ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܝܘܡ ܝܘܡܐ، ܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܝܡܢܘܬܐ ܒܫܡܥܬܐ ܘܫܡܥܬܐ ܒܗܡܙܡܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܨܠܘܬܘܟܘܢ. ܟܠܘܟܘܢ ܒܫܝܢܐ. Proverbs 1. ܡܬܠ̈ܐ 1. ܡܬܠ̈ܐ 1. ܕܘܠܗ ܠscreen. ܠܐ ܡܬܝ، ܗܐ، ܡܬܠ̈ܐ. Proverbs، أمثال. أمثال. ܠܐ، ܡܪܐ، ܡܢܝ ܡܪܐ؟ ܠܐ، ܡܬܠ̈ܐ. ܐܝ، ܡܬܠ̈ܐ، ܐܝ. ܐܝ، ܠܐ. ܡܬܠ̈ܐ. ܠܐ ܝܠܗ ܠܙܡ ܗܡܙܡܚ ܒܣ ܕܫܪܝܬܐ ܕܡܬܠ̈ܐ، ܠܐ ܟܠ ܡܢܕܝ ܝܕܥܚ ܒܣ ܕܡܬܠ̈ܐ، ܗܡܙܡ ܠܢ ܒܣ. ܡܐ ܝܠܗ ܟܬܝܒܐ، ܡܘܕܝ ܝܢܐ ܡܢ 1 ܗܠ 7 ܘܡܢ 8 ܗܠ 19 ܘܡܢ 20 ܗܠ 33. ܟܠܗ ܡܘܦܪܡܐ ܠܢ ܒܨܦܝܘܬܐ، ܠܐ ܝܠܗ؟ ܘܐܢܝ ܕܠܐ ܝܢܐ ܕܝܗ، ܐܙܠܝ ܕܥܪܝ ܠBible studies، ܚܙܝ ܠܗ ܓܘ YouTube ܘܚܙܝܬܘܢ ܡܘܕܝ ܗܡܙܘܡܐ ܝܠܗ. ܣܒܒ ܠܐ ܒܥܝܚ ܡܘܪܚ ܪܒܐ ܥܕܢܐ، ܒܥܝܚ ܦܪܩܚ ܠܗ ܐܝܐ at least ܐܘܐ Proverbs ܦܪܩܚ ܠܗ ܐܘܐ ܩܕܡܝܐ. So، ܐܚܢܢ to build up ܩܕ ܝܕܥܚ ܡܘܕܝ ܝܘܚ ܒܐܡܪܐ، ܐܢ ܩܕܡܝܐ ܝܢܐ ܩܕ ܒܢܝܬܐ ܕܓܢܐ، ܩܕ ܒܢܚ ܠܗ ܓܢܢ ܒܦܪܡܝܬܐ، ܒܚܟܡܬܐ، ܘܒܦܪܡܝܬܐ، ܘܚܪܬܐ، ܒܓܘ ܕܐܢܝ ܫܒܥܐ ܒܬ ܒܢܚ ܠܗ ܓܢܢ ܡܢ ܙܕܘܥܬܐ ܕܐܠܗܐ، ܡܢ ܚܘܒܐ ܕܐܠܗܐ، ܒܢܚ ܠܗ ܓܢܢ ܒܗܝܡܢܘܬܐ، ܡܩܘܝܚ ܠܗ ܓܢܢ، ܣܒܒ ܐܢ ܒܬܪ ܕܐܬܝܢ ܒܬܪ ܗܕܟ ܡܢ 8 ܘܗܠ 19، ܝܢܐ ܡܘܕܝ؟ ܝܢܐ ܐܢܫ̈ܐ ܚܛܝ̈ܐ ܕܐܟܝ ܒܬ ܚܕܪܝ ܠܢ، ܘܐܝܟܐ ܒܬ ܢܒܠܝ ܠܢ، ܘܕܐܟܝ ܒܬ ܕܓܠܝ ܠܢ، ܠܐ؟ ܚܙܝܐ ܠܢ ܐܝܢ ܩܕ ܗܘܚ ܗܫܝܪ ܡܢ ܐܢܫ̈ܐ ܕܚܕܪܝ ܠܢ ܘܫܕܠܝ ܠܢ ܘܢܒܠܝ ܠܢ ܓܘ ܚܛܝܬ̈ܐ ܘܛܠܩܝ ܠܢ. So ܩܡ ܗܕܐ ܓܪܓ ܩܕܡܝܬܐ ܒܢܚ ܠܗ ܓܢܢ ܩܕ ܠܐ ܡܨܝ ܒܝܢ ܚܛܝ̈ܐ، ܐܝܐ ܒܥܝܐ ܐܡܪܐ ܩܐ ܕܝܢ ܡܠܟܐ ܫܠܝܡܘܢ. ܐܡܪܢ ܡܢܝ ܩܡ ܟܬܒ ܠܗ ܐܢܐ؟ ܡܠܟܐ ܫܠܝܡܘܢ، ܠܐ؟ ܡܠܟܐ ܫܠܝܡܘܢ. ܪܒܐ ܨܦܝܝ. So ܓܗ ܒܚܙܝܐ ܝܘܚ ܚܪܬܐ ܡܘܕܝ ܐܡܪܢ؟ ܐܡܪܢ ܡܢ 20 ܘܗܠ ܦܪܩܬܐ ܕܐܘܐ ܩܦܠܐܘܢ ܩܕܡܝܐ ܝܢ first chapter، ܡܘܕܝ ܒܬ ܗܘܐ ܬܡܐ؟ ܐܢ ܠܐ ܓܢܚ ܠܓܒܐ ܕܐܠܗܐ، ܐܢ ܠܐ ܓܢܚ ܠܓܒܐ ܕܐܠܗܐ ܒܬ ܛܠܩܚ. ܝܥܢܝ if we don't lean on God, if we don't believe in Him, if we don't hearken on God، ܡܘܕܝ ܒܬ ܐܬܝܐ ܐܠܢ؟ ܒܬ ܛܠܩܚ. So ܗܕܝܐ ܡܛܝܐ ܝܘܚ ܠ22، 22. ܡܐ ܝܠܗ ܡܚܘܒܐ ܕܩܪܝ ܠܗ؟ ܐܠܢ ܡܢ ܓܠܕܐ ܝܠܗ ܠܐܟܐ، ܐܠܢ ܓܪܓ ܩܪܝ ܩܕ ܡܢ ܣܥܬ 6 ܠܐܟܐ. ܐܘ ܕܝܠܗ ܐܬܝܐ ܕܪܢܓ، ܐܘܢ ܐܚܪܝܐ ܒܩܪܐ. ܐܘ ܕܝܠܗ ܐܬܝܐ ܩܕܡܝܐ، ܐܘ ܩܕܡܝܐ ܒܩܪܐ. ܗܐ. From 20, you want me to? No, 22 only. 22? Okay. How long, you simple ones, will you love childishness and scorning delight in their scorning, and foods hate knowledge? What was that last one? And fools. Fools? Scorning and fools. Fools, okay. Yeah, hate knowledge. You know what? Why don't you read it from 20 so it can connect, please? Wisdom is glorified in the marketplace. She raises her voice in the streets. She preaches in the chief places of concourse, in the openings of gates of the city. She utters her words, saying, "How long, you simple ones, will you love childness, childishness, childishness." That means, yeah. Yeah. And scorners delight in their scorning, and fools hate knowledge. ܪܒܐ ܨܦܝܝ. ܐܡܝܪܢ ܩܪܝܬ ܠܗ ܒܣܘܪܝܬ ܩܐ ܠܢ 22. ܓܪܓܐ ܕܟܡܐ؟ 22. ܗܐ، 22. ܗܠ ܐܝܡܢ؟ ܠܐ، ܗܠ ܐܝܡܢ؟ ܓܘ ܡܬܠ̈ܐ 1، ܐܝܟܐ ܝܘܚ؟ ܩܡܘ ܚܕ ܝܠܗ؟ ܩܕ ܓܘ ܡܬܠ̈ܐ 1 ܝܘܚ. ܗܐ، ܐܘ ܕܠܥܠ، okay، okay، okay. ܡܬܠ̈ܐ 1، ܓܪܓܐ ܕ22. ܗܠ ܐܝܡܢ ܫܝܛ̈ܐ ܡܚܒܝܬܘܢ ܫܝܛܘܬܐ، ܘܡܣܚܪ̈ܢܐ ܒܡܣܚܪܬܐ. ܡܣܚܪܬܐ ܒܣܡܐ ܠܗܘܢ. ܒܡܣܚܪܬܐ ܒܣܡܐ ܠܗܘܢ. ܘܐܚܡܩ̈ܐ ܣܢܝܐ ܣܢܝ. ܐܚܡܩ̈ܐ ܣܢܝܐ ܣܢܝ. ܣܢܝ. ܣܢܝ ܝܕܥܬܐ. ܕܐܢܝ ܝܕܥܬܐ، ܠܐ، ܠܐ ܝܠܗ ܝܕܥܬܐ. ܐܚܡܩ ܣܢܝܐ ܝܕܥܬ. ܠܐ ܝܠܗ ܝܕܥܬܐ ܫܡܫܐ. ܕܐܟܝ ܐܡܪܐ ܐܚܡܩ̈ܐ ܗܠ ܐܝܡܢ ܣܢܝ ܝܕܥܬܐ؟ ܝܕܥܬܐ، ܝܕܥܬܐ، ܠܐ ܒܝܬܐ. ܠܐ ܒܝܬܐ. ܕܪܝܬܘܢ ܠܐ، ܗܠ ܬܡܐ ܒܣ 22، please. ܗܐ، okay. ܪܒܐ ܨܦܝܝ. ܝܕܥܬܐ. ܚܙܝܡܘܢ، ܒܩܘܪܐ ܝܠܗ ܒܘܩܪܐ. ܝܠܗ question. ܟܠ ܚܕ ܡܢܗ ܐܝܬ ܩܕܡܝܬܐ question mark، ܠܐ؟ ܩܡܘܕܝ؟ ܒܐܡܪܐ، How long will you simple ones love your simple ways? Simple ways. ܒܣܘܪܝܬ ܡܘܚ ܒܐܡܪܐ، ܗܠ ܐܝܡܢ ܦܫܝܛ̈ܐ ܒܬ ܡܚܒܝܬܘܢ ܦܫܝܛܘܬܐ؟ ܝܢ ܐܘܪ̈ܚܬܘܟܘܢ ܦܫܝܛ̈ܐ. ܗܠ ܐܝܡܢ ܝܐ ܦܫܝܛ̈ܐ؟ ܒܩܘܪܘܟܘܢ ܝܠܗ، ܒܘܩܪܐ ܝܠܗ. ܒܐܡܪܐ ܝܠܗ ܩܐ ܦܫܝܛ̈ܐ، ܗܠ ܐܝܡܢ ܡܚܒܝܬܘܢ ܐܝܐ ܦܫܝܛܘܬܐ ܕܝܘܟܘܢ؟ ܠܐ ܝܠܗ؟ So، ܡܢܝ ܝܕܥܝܬܘܢ ܦܫܝܛ̈ܐ؟ ܦܫܝܛ̈ܐ ܝܥܢܝ ܡܘ؟ ܠܐ ܝܠܗ ܗܝ ܦܫܝܛܘܬܐ، ܗܝ ܦܫܝܛܘܬܐ ܕܗܝܡܢܘܬܐ، ܠܐ. ܐܝܐ ܝܠܗ ܗܝ ܦܫܝܛܘܬܐ ܕܡܐܟ ܕܐܡܪܚ ܕܠܐ ܬܚܡܢܬܐ، ܝܠܗ ܗܝ ܦܫܝܛܘܬܐ ܕܠܐ ܫܚܝܢܘܬܐ. ܣܒܒ ܡܘ ܐܡܝܪܢ ܡܪܢ؟ ܒܐܡܪܐ ܝܠܗ، ܒܐܡܪܐ ܝܠܗ ܬܟܠܬ ܗܘܬ ܗܘܐ ܝܢ ܫܚܝܢܐ ܝܢ ܩܪܝܪܐ. ܐܝܢܐ ܩܐ ܒܘܬ ܕܝܘܬ ܡܘ؟ ܦܫܘܥܐ. So ܠܐܟܐ ܗܡܙܘܡܐ ܝܠܗ ܒܣ ܐܢܫܐ ܦܫܘܥܐ. ܐܢܫܐ ܠܐ ܩܪܝܪܐ ܠܐ ܫܚܝܢܐ. ܟܐ ܗܕܝܐ ܐܢ ܫܒܩܬ ܠܗ ܒܬܪ ܦܠܓܐ ܣܥܬ ܐܬܬ ܫܬܬ ܠܗ ܒܪܦܬ ܠܗ ܡܓܘ ܦܘܡܘܟ. ܩܡܘ؟ ܣܒܒ ܠܐ ܝܠܗ ܫܚܝܢܐ، ܠܐ؟ ܘܐܢ ܡܝܬ ܚܕ ܓܠܣ ܡܝܐ ܩܪܝ ܠܗ ܓܘ ܩܝܛܐ، ܡܬܬ ܠܗ ܩܕܡܝܬܘܟ ܚܕ ܦܠܓܐ ܣܥܬ، ܫܩܠܬ ܠܗ ܒܫܬܬ ܠܗ، ܠܐ ܡܫܬ ܠܗ ܣܒܒ ܕܗܘܝ ܫܚܝܢܐ، ܪܦܬ ܠܗ ܡܓܘ ܦܘܡܘܟ. So ܡܪܢ ܡܘ ܝܠܗ ܒܐܡܪܐ؟ ܒܐܡܪܐ ܗܠ ܐܝܡܢ ܦܫܝܛ̈ܐ، how long you simple people will be always simple, will stay simple in your ways. So ܐܝܬܢ ܐܢܫ̈ܐ ܗܡܫܐ ܝܢܐ simple، ܩܡܘܕܝ؟ ܣܒܒ ܠܐ ܝܢܐ ܫܚܝܢܐ، ܠܐ ܝܢܐ ܫܚܝܢܐ ܩܐ ܚܘܒܐ ܕܡܪܢ. ܠܝܬ ܠܗܘܢ ܫܚܘܢܬܐ ܕܚܘܒܐ ܕܡܪܢ. ܠܝܬ ܠܗܘܢ ܗܝ ܩܘܪܒܝܘܬܐ، they don't have that personal relationship ܥܡ ܡܪܢ ܝܫܘܥ ܡܫܝܚܐ. ܐܝܡܢ ܕܠܐ ܗܘܐ ܠܢ ܗܘ ܐܣܘܪܐ ܥܡ ܡܪܢ ܝܫܘܥ ܡܫܝܚܐ، ܗܝ ܥܕܢܬܐ ܒܬ ܗܘܚ ܦܫܘܥܐ، ܗܝ ܥܕܢܬܐ ܒܬ ܗܘܚ simple people. So ܐܝܡܢ ܕܐܙܠܚ ܝܬܒܚ ܡܫܡܥܚ ܠܐܢܫ̈ܐ، ܐܢ ܗܘܝ ܗܡܙܘܡܐ، ܐܘܦ ܐܢ ܝܘܚ ܒܝܕܥܝܐ ܗܡܙܘܡܐ ܝܢܐ ܕܪܩܘܒܠ ܕܟܬܒܐ ܩܕܝܫܐ، ܝܢ ܕܪܩܘܒܠ ܕܡܪܢ، ܝܢ ܕܪܩܘܒܠ ܕܗܝܡܢܘܬܐ ܕܡܫܝܚܝܘܬܐ، ܐܝܢܐ ܒܬ ܡܥܒܪܚ ܡܐܟܐ ܘܦܠܛܚ ܡܐܟܐ ܡܢ ܓܒܐ ܕܓܘܘܒܚ ܠܗܘܢ. ܩܡܘ؟ ܣܒܒ ܝܘܚ ܐܢܫ̈ܐ ܦܫܝܛܐ. ܣܒܒ ܠܝܬ ܠܢ ܗܘ ܐܣܘܪܐ ܥܡ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܢ ܚܕ ܐܢܫܐ ܗܡܙܡ ܕܪܩܘܒܠ ܕܒܒܐ ܕܗܘ ܐܢܫܐ، ܝܢ ܐܚܘܢܐ ܕܗܘ ܐܢܫܐ، ܝܢ ܝܡܗ، ܩܐܡ ܨܪܚ ܘܟܪܒ ܘܦܠܫ، ܠܐ؟ ܚܙܝܡܘܢ ܐܝܐ ܝܠܗ ܦܪܩܘܬܐ. ܝܥܢܝ ܩܐ ܡܫܝܚܐ ܠܐ ܒܥܐ ܡܐܟ ܕܒܥܐ ܩܐ ܒܒܗ. ܩܐ ܡܫܝܚܐ ܠܐ ܒܥܐ ܡܐܟ ܕܒܥܐ ܩܐ ܝܡܗ. ܩܐ ܡܫܝܚܐ ܠܐ ܒܥܐ ܡܐܟ ܕܒܥܐ ܩܐ ܒܪܘܢܗ. ܩܐ ܡܫܝܚܐ ܠܐ ܒܥܐ ܡܐܟ ܕܒܥܐ ܩܐ ܓܢܗ. So، ܐܢ ܝܘܬ ܒܟܪܒܐ، ܐܢ ܝܢܐ ܐܢܫ̈ܐ ܗܡܙܘܡܐ ܥܠܘܟ، ܒܩܝܡܐ ܝܘܬ ܘܗܡܙܘܡܐ ܝܘܬ ܘܐܡܪܬ ܠܐ ܗܘ ܠܐ ܝܠܗ ܕܘܙ، ܐܝܢܐ ܐܝܡܢ ܕܝܢܐ ܗܡܙܘܡܐ ܠܡܪܢ ܝܢ ܠܟܬܒܐ ܩܕܝܫܐ ܒܩܒܠܐ ܝܘܬ، ܗܡ ܠܝܬ ܠܘܟ ܗܘ ܐܣܘܪܐ ܥܡ ܡܪܢ، ܘܠܐ ܒܥܝܬ ܠܗ ܒܘܫ ܡܢ ܓܢܘܟ، ܘܠܐ ܒܥܝܬ ܠܗ ܒܘܫ ܡܢ ܒܒܘܟ. ܡܘ ܐܡܝܪܗ؟ ܐܡܝܪܗ، ܡܢܝ ܕܒܥܐ ܩܐ ܒܒܐ، ܩܐ ܝܡܐ، ܩܐ ܓܘܪܐ، ܩܐ ܒܟܬܐ، ܩܐ ܐܚܘܢܐ، ܩܐ ܚܬܐ، ܩܐ ܚܩܠܬ̈ܐ ܒܘܫ ܡܢܝ، ܠܐ ܝܠܗ ܚܫܝܚܐ ܥܠܝ. So، ܩܐ ܒܘܬ ܗܕܟ، ܒܐܡܪܐ ܗܠ ܐܝܡܢ ܝܐ ܦܫܝܛܐ ܦܝܫܬ ܦܫܝܛܐ. How long you simple people will go with your ways and stay simple? So، ܡܘ ܝܠܗ ܒܐܡܪܐ ܡܪܢ؟ ܒܐܡܪܐ ܡܪܢ، you are like lukewarm, you are not hot or cold, so I'm gonna vomit you out of my mouth. ܒܐܡܪܐ ܐܢܐ ܒܬ ܓܣܡ. ܩܡܘ؟ ܣܒܒ ܐܢ ܗܘܝܬ ܗܘܐ ܩܪܝܪܐ، ܪܒܐ ܝܗܘܐ ܣܢܝ ܩܐ ܡܫܝܚܐ ܩܕ ܦܠܚ ܗܘܐ ܒܝܘܟ. ܩܡܘܕܝ؟ ܣܒܒ ܡܝܬܝ ܗܘܐ ܠܗ ܗܘ ܫܚܝܢܐ ܐܚܪܢܐ، ܡܡܛܝ ܗܘܐ ܠܗ ܟܣܠܘܟ، ܩܕ ܡܕܥܝ ܗܘܐ ܠܘܟ ܒܘܬ ܡܫܝܚܐ، ܠܐ؟ So ܗܕܝܐ ܐܚܢܘܟܘܢ ܝܬܘܢ ܫܚܝܢ̈ܐ. ܩܡܘ؟ ܣܒܒ ܐܚܢܘܟܘܢ ܐܝܬܠܘܟܘܢ ܝܣܘܪܐ ܥܡ ܡܪܢ. ܐܝܢܐ ܝܐ ܪܒ، ܒܚܫܐ ܝܬܘܢ ܟܣ ܕܗܘ ܩܪܝܪܐ ܩܕ ܡܫܚܢܝܬܘܢ ܠܗ؟ ܒܚܫܐ ܝܬܘܢ ܟܣ ܕܗܘ ܐܢܫܐ ܕܠܐ ܝܠܗ ܫܡܝܥܐ ܕܡܫܡܥܝܬܘܢ ܠܗ؟ ܒܚܫܐ ܝܬܘܢ ܟܣ ܚܕ ܐܢܫܐ ܕܝܕܥܝܬܘܢ ܐܘܐ ܐܢܫܐ ܠܐ ܝܠܗ ܥܒܕܐ ܗܝܟ ܡܢܕܝ، ܠܐ ܝܠܗ ܒܐܬܝܐ ܩܘܪܒܐ ܕܡܪܢ، ܠܝܬ ܠܗ ܚܘܒܐ ܕܡܪܢ، ܦܪܝܩܐ ܝܠܗ ܡܢ ܐܘܪܚܐ ܕܡܫܝܚܐ، ܠܝܬ ܠܗ ܗܘ ܝܣܘܪܐ ܥܡ ܡܪܢ. So ܠܐܟܐ ܓܪܓ ܟܠ ܐܢܫܐ ܒܩܪ ܠܗ ܓܢܗ، ܐܢܐ ܒܫܩܠܢ ܐܘܐ ܝܘܠܦܢܐ ܡܫܝܚܝܐ ܩܐ ܓܢܝ، ܝܢ ܒܚܫܢ ܡܦܠܘܚܐ ܩܕ ܗܘ ܐܢܫܐ ܩܪܝܪܐ ܡܫܚܢܢ ܠܗ، ܐܢ ܝܠܗ ܐܚܘܢܝ، ܐܢ ܝܠܗ ܚܬܝ، ܐܢ ܝܠܗ ܒܒܝ، ܐܢ ܝܠܗ ܝܡܝ، ܐܢ ܝܠܗ ܓܘܪܐ، ܐܢ ܝܠܗ ܒܟܬܐ. So ܘܓܒܘܬܢ ܠܐ ܝܠܗ ܒܣ ܐܬܚ ܠܐܟܐ ܝܠܦܚ ܘܐܙܠܚ. ܣܒܒ ܩܕܡܬܐ ܒܠܟܐ ܝܘܚ ܗܘܐ ܟܠܢ ܦܫܝܛܐ، ܠܐ ܝܠܗ؟ ܚܪܬܐ ܢܝܚܐ ܢܝܚܐ ܫܘܪܐ ܠܢ ܒܫܚܢܐ، ܫܘܪܐ ܠܢ ܒܐܬܝܐ ܟܣ ܡܪܢ، ܗܘܝܐ ܝܠܗ ܗܝ relationship ܥܡ ܡܪܢ، ܗܘ ܝܣܘܪܐ ܦܪܨܘܦܝܐ. So ܗܝ ܥܕܢܬܐ ܒܚܫܐ ܝܘܚ ܠܕܗܘ ܓܒܐ ܕܫܚܝܢܐ. ܠܐ؟ ܝܢ ܒܐܘܪܚܐ ܝܘܚ ܩܕ ܫܚܢܚ ܘܫܚܢܚ ܘܒܘܫ ܙܘܕܐ ܗܘܐ ܠܢ ܝܣܘܪܐ ܥܡ ܡܪܢ، ܗܝ ܥܕܢܬܐ ܒܘܫ ܡܨܚ ܡܦܠܚܚ ܠܗܘܢ ܗܡܙܡܝܬ̈ܐ ܕܡܪܢ. So ܐܝܢܝ ܝܠܗ ܟܠ ܐܢܫܐ ܓܪܓ ܒܩܪ ܠܗ ܓܢܗ، ܐܢܐ ܡܘܕܝ ܝܘܢ ܥܒܕܐ ܒܕܐܢܝ ܗܡܙܡܢ̈ܐ ܕܡܪܢ. ܘܗܝ ܥܕܢܐ ܕܝܘܢ ܒܝܬܒܐ ܓܘ ܐܢܫ̈ܐ، ܐܢ ܝܠܗ ܬܥܙܝ، ܐܢ ܝܠܗ ܚܕܟܝܬܐ، ܐܢ ܝܠܗ ܚܕ ܕܘܟܬܐ، ܝܬܝܒܐ ܝܘܢ، ܡܫܡܘܥܐ ܝܘܢ، ܐܚܟܝ، ܝܢ ܓܘܘܒܐ ܝܘܢ ܐܝܡܢ ܕܝܠܗ ܚܕ ܡܢܕܝ ܕܪܩܘܒܠ ܕܡܪܢ. ܐܡܪܐ ܝܘܢ ܚܕ ܡܢܕܝ ܝܢ ܠܐ، ܦܝܫܐ ܡܫܬܝܩܐ. ܡܕܘܥܐ ܝܘܢ ܩܐ ܕܗܘ ܐܢܫܐ ܩܕ ܐܢܬ ܓܠܝܛܐ ܝܘܬ ܝܢ ܠܐ. ܐܡܪܐ ܝܘܢ ܩܐܠܗ ܩܕ ܐܢܬ ܐܚܘܢܝ ܠܐ ܝܠܗ ܗܕܟܐ ܒܐܡܪܐ ܟܬܒܐ ܩܕܝܫܐ. ܡܦܪܘܡܐ ܝܘܢ ܩܐܠܗ ܡܫܝܚܐ ܡܢܝ ܝܠܗ، ܝܢ ܒܩܒܠܐ ܝܘܢ ܡܘܕܝ ܝܠܗ ܒܐܡܪܐ. ܐܝܓܗ ܗܡ ܚܫܒܢܬ ܠܗ ܓܢܘܟ ܦܫܘܛ. ܚܫܒܢܬ ܠܗ ܓܢܘܟ simple person. Lukewarm. You cannot accept it. ܠܐ ܡܨܬ. ܠܐ ܡܨܬ. ܒܬܪ ܦܪܡܝܬ ܠܗ ܡܪܢ، ܒܬܪ ܕܗܘܐ ܠܘܟ ܝܣܘܪܐ ܥܡ ܡܪܢ، ܠܐ ܡܨܬ ܩܒܠܬ ܓܠܛܐ ܒܓܠܛܐ. ܒܝܕܥܬ ܩܕ ܐܘܐ ܗܡܙܘܡܐ ܝܠܗ ܝܢ ܐܝܐ ܗܡܙܘܡܐ ܝܠܗ ܕܪܩܘܒܠ ܕܡܫܝܚܐ، ܝܢ ܕܪܩܘܒܠ ܕܗܡܙܡܢ ܕܐܠܗܐ، ܓܪܓ ܠܐ ܒܬ ܟܪܒܐ. ܠܐ، ܒܬ ܚܘܒܐ ܡܨܬ ܡܦܪܡܬ ܠܗ ܩܕ ܓܠܛܐ ܝܢܐ، ܠܐ ܝܠܗ لازم ܟܪܒܐ. ܐܝܢܐ ܩܡܘ؟ ܒܬ ܚܘܒܐ ܡܦܪܡܬ ܠܗ ܩܕ ܡܨܬ ܩܢܬ ܠܗ ܩܐ ܡܪܢ، ܠܐ ܝܠܗ؟ ܐܝܓܗ ܩܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܡܢ ܝܗܘܕܝ̈ܐ ܗܘܐ ܠܝ ܝܗܘܕܝܐ، ܐܝܢܐ ܠܐ ܝܗܘܐ ܡܥܢܝܘܗ ܒܩܒܠܘܢ ܗܘܐ ܐܘܪܚܗ ܘܒܣܪܒܘܢ ܗܘܐ ܡܪܢ. No، العكس هو صحيح. ܒܐܡܪܐ ܝܠܗ ܩܕ ܟܠܗ ܩܢܢ ܠܗ ܩܐ ܡܪܢ. ܡܘܕܝ ܐܘܪܚܐ ܝܗܘܐ ܒܩܢܝܐ ܠܗ ܩܐ ܡܪܢ؟ ܒܬ ܣܘܡܦܬܝܐ ܕܝܗ، ܒܬ ܚܘܒܐ. ܡܚܙܘܝܐ ܝܗܘܐ ܝܣܘܪܐ ܥܡ ܡܪܢ ܟܡܐ ܝܠܗ ܚܝܠܢܐ، ܟܡܐ ܝܠܗ ܫܚܝܢܐ ܦܘܠܘܣ ܫܠܝܚܐ ܩܐ ܡܪܢ. So ܩܐ ܒܘܬ ܗܕܟ، ܐܝܐ ܝܠܗ ܡܥܢܝܐ ܕܐܘܐ ܓܪܓܐ، ܩܕ ܗܠ ܐܝܡܢ ܐܢܫ̈ܐ ܦܫܘܥ̈ܐ ܒܬ ܦܝܫܝ ܦܫܘܥ̈ܐ، ܝܢ ܐܢܫ̈ܐ ܦܫܝܛ̈ܐ ܒܬ ܗܘܝ ܗܪܡܫܐ ܦܫܝܛ̈ܐ. ܐܝܢܐ ܠܐ ܝܠܗ ܗܝ ܦܫܝܛܘܬܐ ܕܐܢܫܐ ܕܐܝܬ ܠܗ ܗܝ، ܡܐܟ ܕܐܡܪܚ، ܗܝ simplicity ܕܗܝܡܢܘܬܐ، ܕܡܟܝܟܘܬܐ، ܕhumbleness. No, no, no. ܐܝܐ ܝܠܗ ܒܘܩܪܐ ܝܠܗ ܒܩܘܪܐ، ܒܐܡܪܐ ܗܠ ܐܝܡܢ، ܣܒܒ ܡܫܝܚܐ ܒܐܡܪܐ ܝܠܗ ܒܬ ܡܕܥܪܢܘܟ ܡܢ ܓܘ ܦܘܡܝ، ܐܝܡܢ ܕܗܘܬ lukewarm. ܝܥܢܝ ܠܝܬ ܫܘܦܐ ܩܐܠܘܟ، ܠܝܬ ܫܘܦܐ ܩܐܠܘܟ ܓܘ ܦܓܪܐ ܕܡܪܢ. ܠܐ ܡܨܬ ܗܘܬ ܚܕ ܥܡ ܡܪܢ. ܠܝܬ ܠܘܟ ܕܘܟܬܐ ܥܡ ܡܪܢ. ܩܪܝܪܐ ܒܘܫ ܐܝܬ ܠܗ ܕܘܟܬܐ ܡܢܘܟ. ܩܡܘ؟ ܣܒܒ ܩܪܝܪܐ ܚܕ ܝܘܡܐ ܒܬ ܐܬܐ ܘܒܬ ܗܘܐ ܫܚܝܢܐ ܘܐܬ ܗܪ ܦܝܫܬ ܗܕܟ. So ܐܝܬܢ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܐܢܫ̈ܐ ܝܐܬܝ ܠܕܐܝܐ ܦܬܐ ܕܐܪܥܐ ܘܝܐܙܠܝ، ܐܝܢܐ ܠܐ ܡܨܝ ܡܕܥܝ ܡܫܝܚܐ ܡܢܝ ܝܠܗ ܩܐ ܐܢܫ̈ܐ. ܘܐܝܡܢ ܕܗܘܝܐ ܓܘ ܒܝܬܘܬܐ، ܝܢ ܓܘ ܚܕ ܐܪܚܘܬܐ، ܝܢ ܓܘ ܚܕ ܕܘܟܬܐ، ܩܕ ܐܠܗܐ ܫܘܕܪܐ ܝܠܗ ܬܡܐ، ܩܕ ܗܡ ܣܚܣܝ ܠܗ ܘܩܕ ܗܡ ܡܚܙܝ ܠܗ ܡܘܕܝ ܝܠܗ ܚܘܒܐ ܕܡܪܢ. So ܒܚܙܝܐ ܝܘܚ ܠܐܟܐ ܩܕ ܗܡܫܐ you cannot go with the flow. ܐܝܡܢ ܕܝܕܥܬ ܚܕ ܐܢܫܐ ܗܡܙܘܡܐ ܝܠܗ ܕܪܩܘܒܠ ܕܡܪܘܟ، ܓܪܓ ܩܝܡܬ ܘܒܝܢ ܨܪܚܬ ܐܢ ܝܘܬ ܡܓܒܘܪ، ܡܐܟ ܕܡܪܢ ܩܡ ܡܩܠܒ ܠܗ ܡܝܙ، you have to. ܐܢ ܝܢܐ ܐܢܫ̈ܐ ܚܢܦ̈ܐ، ܐܢ ܝܢܐ ܐܢܫ̈ܐ ܠܐ ܒܩܒܠܐ، ܐܢ ܝܢܐ ܐܢܫ̈ܐ ܕܪܩܘܒܠ، ܗܝ ܥܕܢܬܐ yes, you have to show who you are and who your Lord is. ܒܐܡܪܐ ܡܪܢ ܐܢ ܐܢܐ ܥܡܘܟܘܢ ܝܘܢ، ܡܢܝ ܝܠܗ ܕܪܩܘܒܠܢ، ܠܐ؟ So ܐܝܓܗ ܩܐ ܒܘܬ ܗܕܟ ܠܐ ܗܘܝܐ ܗܘܚ simple people, please. ܓܪܓ ܗܘܚ ܫܚܝܢ̈ܐ ܐܝܡܢ ܕܗܘܐ ܠܢ ܝܣܘܪܐ ܥܡ ܡܪܢ. We have the relationship with Jesus, we have to be hot with him. ܩܕ ܡܨܐ ܫܕܪ ܠܢ ܟܣ ܕܐܢܝ ܕܝܢܐ ܩܪܝ ܠܗ، ܩܕ ܡܨܚ ܦܠܚܚ. ܗܕܟ ܝܠܗ ܡܥܢܝܐ. ܬܐ ܟܐ ܗܘܬ ܩܪܝ ܠܗ ܐܢ ܫܚܝܢܐ. ܓܘ PayPal ܗܝܟ ܡܢܕܝ ܠܐ ܡܨܐ ܗܘܬ ܡܪܢ ܒܝܗ. You're useless. Useless. You're completely useless. ܠܐ ܡܨܐ ܗܘܬ ܗܝܟ ܡܢܕܝ ܡܪܢ ܒܝܗ. ܘܗܘ ܚܒܪܐ ܐܚܪܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܗܠ ܐܝܡܢ ܡܣܚܪ̈ܢܐ ܒܬ ܗܘܝܬܘܢ ܡܣܚܘܪ̈ܐ، ܠܐ؟ ܒܐܡܪܐ ܡܣܚܪ̈ܢܐ ܒܡܣܚܪܬܐ ܟܐ ܒܣܡܐ ܠܗܘܢ. ܝܥܢܝ ܡܘ ܒܣܡܐ ܠܗܘܢ؟ ܝܥܢܝ ܗܡܫܐ ܗܘܘ ܡܣܚܘܪ̈ܐ. ܐܢ ܗܘܝܬ ܝܬܝܒܐ ܓܘ ܚܕ ܕܝܘܢ ܘܒܚܙܝܐ ܝܘܬ ܚܕ ܐܢܫܐ ܐܚܘܢܘܟ، ܚܒܪܘܟ، ܚܙܡܘܟ، ܡܣܚܘܪܐ ܝܠܗ ܒܘܬ ܚܕ ܐܢܫܐ ܐܚܪܢܐ، ܝܢ ܡܣܚܘܪܐ ܝܠܗ ܒܘܬ ܚܕ ܡܢܕܝ، ܠܐ ܗܘܝܐ ܩܒܠܬ ܠܗ. ܠܐ ܗܘܝܐ ܩܒܠܬ ܠܗ. ܐܢܐ ܪܒܐ nervous ܝܘܢ، ܝܥܢܝ. ܓܪܓ ܡܟܠܝܬ ܠܗ، nervous ܠܐ ܝܠܗ لازم ܗܘܝܐ. ܗܝܟ ܓܪܓ ܠܐ ܗܘܚ nervous. غلط ܐܢܐ ܡܢ ܕܐܗܐ ܡܢܕܝ. ܗܐ، ܐܝܢܐ ܢܪܘܙܘܬܐ ܠܐ ܝܠܗ لازم ܐܚܟܝ ܗܘ ܡܢܕܝ ܕܝܠܗ لازم ܝܠܗ، ܓܪܓ ܡܕܥܚ ܩܐ ܕܗܘ ܐܢܫܐ ܝܠܗ ܡܚܛܝܬܐ. ܐܢ ܚܕ ܐܢܫܐ ܒܚܙܝܐ ܝܘܬ ܥܒܕܐ ܝܠܗ ܚܕ ܚܛܝܬܐ، ܒܥܝܬ ܐܡܪܬ ܩܐܠܗ ܩܕ ܐܝܐ ܓܠܛܐ ܝܠܗ، ܠܐ؟ So if you see someone doing drugs، ܡܘܕܝ، ܒܬ ܗܘܬ nervous؟ ܠܐ، you gotta tell them this is wrong، ܠܐ؟ So what good is it gonna do if you're nervous around them? You're not gonna help the situation. ܠܐ، ܐܚܪ ܐܝܬܢ ܓܚܟܘܬܐ ܡܢ ܓܚܟܘܬܐ، ܐܝܢܐ ܐܢ ܟܠܢ ܓܚܟܚ ܡܘܕܠܗ ܒܣܡܬܐ ܝܠܗ، ܠܐ ܝܠܗ؟ ܐܝܢܐ ܐܢ ܟܠܢ ܡܬܚ ܐܝܕܢ ܠܚܕ ܐܢܫܐ ܚܣ ܡܢܗ ܘܡܣܚܪܚ ܒܝܗ، ܠܐ ܝܠܗ ܓܚܟܘܬܐ، ܠܐ؟ ܗܝ ܡܣܚܪܬܐ. So ܩܐ ܒܘܬ ܗܕܟ، ܡܣܚܪܬܐ ܝܠܗ ܚܕ ܡܢܕܝ ܪܒܐ low class، ܝܠܗ ܚܕ ܡܢܕܝ ܪܒܐ ܐܠܗܐ ܟܐ ܣܩܛ ܡܢܗ. ܠܐ ܝܠܗ؟ ܡܘܕܝ ܝܠܗ ܒܐܡܪܐ؟ ܐܡܝܪܗ ܓܘ ܡܙܡܘܪܐ ܩܕܡܝܐ، ܒܐܡܪܐ ܝܠܗ ܠܐ ܗܘ، ܒܐܡܪܐ ܝܠܗ ܛܘܒܐ ܠܕܐܘܢ ܕܠܐ ܗܘܐ ܥܡ ܚܛܝ̈ܐ، ܕܠܐ ܐܬܐ ܩܐܡ ܥܡ ܚܛܝ̈ܐ، ܘܠܐ ܗܘܐ ܡܢ ܡܢܝ؟ ܡܢ جماعة ܕܡܣܚܪ̈ܢܐ. ܝܥܢܝ ܠܐ ܩܝܡܬ ܘܐܬܬ ܡܢ ܡܣܚܪ̈ܢܐ. ܛܘܒܐ ܐܠܘܟ ܐܢ ܠܐ ܗܘܬ ܠܗ ܗܘ ܡܢܕܝ. So، ܡܘܕܝ ܝܠܗ ܡܥܢܝܘܗ؟ ܡܥܢܝܘܗ ܝܠܗ ܐܢ ܠܐ ܩܒܠܬ ܠܗ ܗܘ ܡܣܚܪܢܐ. ܙܐ؟ ܠܐ ܝܠܗ ܐܢܬ، ܐܢܐ ܗܐ، ܐܢܐ ܝܘܢ ܡܢ ܡܪܢ، ܐܝܢܐ ܐܝܡܢ ܕܝܘܢ ܦܠܛܐ ܡܢ ܕܐܢܝ ܐܪܒܥܐ ܓܢܬ̈ܐ، ܐܘ، ܒܚܡܠܚ ܡܢܗ ܩܡܘ؟ ܣܒܒ ܡܣܚܘܪܐ. ܝܥܢܝ ܚܕ ܓܗܐ ܒܥܝܬ ܫܩܠܬ time out، ܐܡܪܬ، ܡܪܢ ܐܢܐ ܚܕ دقيقة ܒܬ ܐܙܠܢ ܡܢ ܡܣܚܪ̈ܢܐ ܡܢܕܪܫ ܒܕܪܢ ܟܣܠܗ. ܠܐ ܗܘ. You can't do that. You just can't do that. It doesn't work. ܙܐ ܐܝܐ ܝܠܗ ܕܒܪܢܫܐ ܠܐ ܝܠܗ ܦܪܡܘܝܐ. ܠܐ ܡܨܚ ܫܩܠܚ time out ܡܢ ܡܪܢ. You cannot have a time out. ܒܐܡܪܐ ܟܘܡ ܕܐܟܠܬ، ܟܘܡ ܕܫܬܬ، ܟܘܡ ܕܥܒܕܬ، ܥܒܕܬ ܠܗ ܚܩܪܐ ܩܐ ܡܪܢ. ܐܡܝܢ. ܟܘܡ ܕܥܒܕܬ. So wait a minute, I'm taking a time out، ܒܥܝܢ ܐܙܠܢ ܡܢ ܚܒܪ̈ܘܬܝ، ܐܙܠܢ ܛܠܢ ܩܘܡܪ. How is that glory to God? There's no glory in that. ܩܝܡܢ ܐܙܠܢ ܫܬܢ ܘܪܘܢ ܡܢ ܚܒܪ̈ܘܬܝ. No, it doesn't work that way. ܠܐ ܗܘܝܐ ܫܩܠܬ time out، ܐܠܐ ܟܠ ܡܢܕܝ ܓܪܓ ܡܦܠܚܬ ܠܗ ܩܐ ܚܩܪܐ ܕܡܪܢ. So ܐܢ ܝܕܥܬ ܐܝܬ ܚܕ ܐܢܫܐ ܡܣܚܪܢܐ، ܕܥܒܕܬ ܠܗ advice. ܕܐܡܪܬ ܩܐܠܗ، ܒܘܫ ܨܦܝܝ ܝܠܗ ܩܐܠܘܟ، ܠܐ ܗܘܬ ܡܣܚܪܢܐ. ܩܡܘ؟ ܡܚܙܐ ܠܗ ܩܐܠܗ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܒܣ ܡܣܚܪܢܐ، ܘܐܝܬܢ ܪܒܐ ܡܢܕܝܢ̈ܐ ܒܣ ܡܣܚܪܢܐ ܓܘ ܟܬܒܐ ܩܕܝܫܐ. ܩܕ ܐܠܗܐ ܪܒܐ ܟܐ ܟܪܒ ܡܢܗ. ܘܚܕ ܕܘܟܬܐ ܙܐ ܒܐܡܪܐ ܝܠܗ ܐܠܗܐ ܚܪܬܐ ܡܣܚܪ ܒܝܗ. ܚܪܬܐ ܐܠܗܐ ܡܣܚܪ ܒܝܗ. ܠܐ، ܠܐ، ܒܐܡܪܐ ܡܣܚܪ ܒܝܗ. ܒܝܕܥܝܐ؟ So ܠܐܟܐ ܒܚܙܝܐ ܝܘܚ ܩܕ ܠܐ ܝܠܗ ܒܣ ܐܢܬ ܐܡܪܬ ܐܢܐ ܡܗܘܡܢܐ ܝܘܢ، ܐܝܢܐ ܬܡܐ ܝܠܗ ܐܝܡܢ ܕܗܘܬ ܡܘܕܝ؟ ܗܘܝ ܠܘܟ ܛܪ̈ܦܐ، ܐܝܢܐ ܠܝܬ ܠܘܟ ܛܥܘܢܝܬ̈ܐ. ܐܢܐ ܠܒܝܫܐ ܡܫܝܚܐ، ܐܝܢܐ ܛܥܘܢܬܐ ܠܝܬ ܠܝ. ܐܝܠܢܐ ܝܘܢ، ܐܝܬ ܠܝ ܛܪ̈ܦܐ، ܐܝܢܐ ܠܝܬ ܒܝܗ ܬܐܢ̈ܐ، ܠܝܬ ܒܝܗ ܚܒܘܫ̈ܐ، ܠܝܬ ܒܝܗ ܟܠ ܡܢܕܝ ܕܝܠܗ ܛܥܘܢܬܐ، ܠܝܬ ܛܥܘܢܬܐ ܒܝܗ. So، ܡܘܕܝ ܝܠܗ ܐܝ ܠܒܝܫܬܐ ܕܝܬ ܠܒܝܫܘ ܗܡܐ؟ ܩܡܘ ܝܬ ܠܒܝܫܘ؟ ܩܐ ܡܚܙܝܬܐ؟ ܐܡܪܬ ܐܢܐ ܟܠܗ ܟܬܒܐ ܩܪܝܢ ܘܝܠܦܢ ܘܝܕܥܢ ܡܢ ܐܚܘܢܝ ܐܝܓܗ، ܚܕ ܐܢܫܐ ܐܡܝܪܗ ܩܐܠܝ، ܐܡܝܪܗ ܫܡܫܐ ܝܕܥܬ ܟܡܐ ܡܢ ܕܐܢܐ ܟܬܒ̈ܐ ܐܝܬ ܠܝ؟ ܐܡܝܪܝ ܐܚܘܢܝ، ܐܡܝܪܝ ܟܡܐ؟ ܐܡܝܪܗ ܡܠܝܬܐ ܝܠܗ ܓܪܓ. ܐܡܝܪܝ ܓܗ ܐܚܢܢ ܐܝܬ ܡܚܛܘܝܐ ܒܬܪ ܕܐܢܐ ܟܬܒ̈ܐ ܩܕ ܝܗܒܚ ܠܗܘܢ ܩܐ ܓܘܢܩ̈ܐ، ܩܕ ܩܪܝ، ܩܕ ܗܘܝ ܫܡܫ̈ܐ؟ ܐܡܝܪܗ ܠܐ، ܠܐ ܝܗܒܢ ܠܗܘܢ ܩܐ ܗܝܟ. ܐܡܝܪܝ ܐܚܘܢܝ ܐܬ ܝܥܢܝ ܝܘܡܢܘܟ ܡܘܒܝܢܐ ܚܕܟܐ ܝܢܐ، ܠܝܬ ܦܝܫܐ ܝܘܡܢ̈ܐ، ܐܚܪܢܐ ܒܓܘܓܐ. ܗܡ ܒܕ ܠܗܘܢ ܟܬܒ̈ܐ ܒܝܕ ܓܪܓ. So ܡܘܕܝ ܝܠܗ ܡܥܢܝܐ ܕܗܡܙܡܬܐ؟ ܡܥܢܝܘܗ ܝܠܗ، ܠܐ ܝܠܗ ܟܡܐ ܕܩܪܝܐ ܘܟܡܐ ܟܬܒ̈ܐ ܐܝܬ ܠܘܟ، ܡܘ ܐܝܬ ܠܘܟ، ܠܐ. ܟܡܐ ܛܥܘܢܝܬ̈ܐ ܐܝܬ ܠܘܟ، ܡܘܕܝ ܝܢܐ ܛܥܘܢܝܬܘܟ. See? So ܬܡܐ ܝܠܗ ܕܒܪܢܫܐ ܓܪܓ ܝܕܥ ܐܝܡܢ ܡܦܠܚ ܥܩܠܕܪܘܬܐ. ܡܢܕܪܫ ܒܬ ܐܟܠ ܥܩܠܕܪܘܬܐ، ܒܚܙܝܐ ܝܬܘܢ، ܠܐ؟ ܐܝܡܢ ܡܦܠܚܬ ܥܩܠܕܪܘܬܐ ܕܡܪܢ ܕܝܠܗ ܝܗܒܐ ܩܐܠܟ؟ ܦܚ ܚܬܝ. ܫܡܫܐ، ܚܕ ܓܗܐ ܓܗܐ ܕܒܐܬܝܐ ܩܐ ܚܕ ܒܪܢܫܐ ܕܝܠܗ ܒܓܠܛܐ ܩܕ ܡܕܪܣܬ ܠܗ، ܠܐ ܝܠܗ ܒܩܒܠܐ ܗܡܙܡܬܐ. ܠܐ ܝܠܗ ܠܙܡ ܚܒܛܬ ܡܢܗ. ܠܐ ܝܠܗ ܠܙܡ ܕܪܝܬ ܡܪܓܢܝܬܐ ܩܕܡܝܬܐ، ܗܘ ܚܣ ܡܢܟ ܝܠܗ ܡܚܙܘܪܐ. ܐܡܪܐ ܠܐ ܕܪܬ ܡܪܓܢܝܬܘܟ ܩܡ ܚܙܘܪܐ، ܠܐ؟ ܐܡܪܐ ܠܐ ܕܪܬ ܡܪܓܢܝܬܘܟ ܩܡ ܚܙܘܪܐ. ܝܥܢܝ ܡܘܕܝ؟ ܝܥܢܝ don't throw your jewels to the pigs. ܩܡܘ؟ ܣܒܒ pigs ܡܘ ܥܒܕܝ؟ ܓܪܡܠܝ ܠܗ ܟܠ ܡܢܕܝ، ܟܐ ܚܒܛܝ ܠܗ ܓܘ ܐܘܕܠܐ، ܠܐ؟ So ܡܘܕܝ ܝܠܗ ܗܘܝܐ؟ ܚܕ ܓܗܐ ܐܝܬ ܚܕܟܡܐ ܐܢܫ̈ܐ ܐܢ ܝܕܥܝܬܘܢ ܠܐ ܩܒܠܝ ܠܗ ܗܡܙܡܢ ܕܐܠܗܐ، ܐܢܝ ܕܝܢܐ ܛܪܝܪ̈ܐ، ܝܗܒܝ ܡܘܓܕܠܐ. ܝܗܒܝ ܡܘܓܕܠܐ. ܝܗܒܝ ܚܕ piece of ice ܒܝܢܐ ܚܝ̈ܐ. ܡܥܢܝܐ ܩܪܝܪܐ ܝܥܢܝ ܠܐ ܩܪܝܐ ܟܬܒܐ ܩܕܝܫܐ. ܩܪܝܪܐ ܝܥܢܝ atheist، ܝܥܢܝ ܐܢܫ̈ܐ ܕܠܝܬ ܠܗܘܢ ܗܝܡܢܘܬܐ ܕܐܢܬ ܐܝܬ ܠܟ، ܠܝܬ ܠܗܘܢ ܗܘܝܐ ܣܘܪܐ ܥܡ ܡܪܢ. ܠܐ ܝܢܐ ܡܛܝܐ ܠܕܗܝ ܕܘܟܬܐ ܕܐܢܬ ܡܛܝܬܐ. So you have to be ܚܕܟܐ easy ܡܢܗ، ܐܝܢܐ ܐܢ ܝܕܥܬ ܠܐ ܝܢܐ ܒܩܒܠܗ، ܩܡܘܕܝ ܐܡܪܐ ܒܬ ܚܘܒܐ ܓܪܓ ܡܚܙܝܬ ܠܗܘܢ؟ ܣܒܒ ܠܐ ܝܠܗ ܩܐ ܟܠ ܚܕ ܐܢܫܐ ܝܗܒܠܬܐ. ܠܝܬܢ ܙܝܡܘܢ. ܠܐ ܝܠܗ ܡܥܢܝܐ ܚܕ ܐܢܫܐ ܒܩܝܡ ܩܕܡܬܐ ܒܬ ܐܡܪ ܐܗܐ، ܐܢܐ ܩܝܡܢ ܐܙܠܢ ܐܕܝܘܡ Bible study. There is no such thing. ܠܝܬ ܐܘܐ ܡܢܕܝ. ܡܢ ܙܒܢܐ ܐܠܗܐ ܦܪܝܫܘܟ ܝܠܗ ܩܕ ܐܬܘܬ ܠܐܟܐ. ܐܡܝܢ. ܡܢ ܙܒܢܐ. ܗܠܐ ܠܝܬ ܗܘܐ ܥܕܢܐ، ܠܝܬ ܗܘܐ ܣܥܬ، ܠܝܬ ܗܘܐ دقيقة، ܠܝܬ ܗܘܐ ܥܪܦܦܐ، ܠܝܬ ܗܘܐ ܓܘ ܟܣܐ ܕܝܡܘܟ، ܐܠܗܐ ܦܪܝܫܘܟ ܝܠܗ ܩܕ ܐܬܘܬ ܠܐܟܐ. ܒܥܝܬ ܠܐ ܒܥܝܬ. So ܐܢ ܩܐ ܕܐܘܢ ܐܠܗܐ ܗܠܐ ܠܐ ܝܠܗ ܦܪܝܫܐ، ܩܡܘ؟ ܣܒܒ ܐܘܢ ܠܐ ܝܠܗ حاضر، ܣܒܒ ܐܘܢ ܥܕܢܐ ܠܐ ܝܠܗ ܐܬܝܬܐ. ܐܝܬ ܐܢܫ̈ܐ ܚܝܐ 90 ܫܢ̈ܐ، ܠܐ ܦܪܡܝ ܠܗ ܡܪܢ. ܐܝܬ ܐܢܫ̈ܐ ܚܝܐ 10 ܫܢ̈ܐ، ܝܗܘܐ ܟܠܗ ܫܡܝܐ ܦܘܪܡܝܐ، ܝܐܡܪ ܩܐ ܐܠܗܐ ܬܣܘܩ. ܬܣܘܩ. It's open. ܚܕ ܐܢܫܐ ܒܚܝܐ 90 ܫܢ̈ܐ، ܐܝܢܐ he still has to work on his rust. ܙܝܡܘܢ؟ ܐܝܢܐ ܐܝܬ ܚܕ ܐܢܫܐ ܝܗܘܐ 10 ܫܢ̈ܐ، 2 ܫܢ̈ܐ، 3 ܫܢ̈ܐ، ܐܡܪ ܐܠܗܐ ܩܐܠܗ ܬܣܘܩ، ܐܢܬ ܚܛܝܬܘܟ ܝܠܗ ܦܝܫ ܕܝܢܐ. ܩܡܘ؟ ܣܒܒ ܦܘܪܡܝܐ ܫܡܝܐ. So ܐܝܬܢ ܐܘܪ̈ܚܬܐ ܦܨܠܐ ܦܨܠܐ ܐܠܗܐ ܡܦܠܚ ܠܗ ܒܪܢܫܐ، ܐܝܬ ܐܠܗܐ ܡܦܠܚ ܠܗܘܢ ܐܢܫ̈ܐ ܠܕܐܝܐ ܦܬܐ ܕܐܪܥܐ، ܩܕ ܐܙܠܝ ܡܝܬܝ ܩܐ ܕܐܢܝ ܕܝܢܐ ܩܪܝ ܠܗ، ܘܐܝܬ ܐܢܫ̈ܐ ܐܠܗܐ ܫܩܠ ܠܗܘܢ ܓܠܕܐ، ܩܕ ܥܒܕ ܠܗܘܢ ܓܘ ܫܡܝܐ ܗܘܝ ܩܕܝܫ̈ܐ، ܩܕ ܐܝܡܢ ܨܠܝ ܚܕ ܓܗܐ ܐܚܪܬܐ ܡܫܚܕܝ ܠܗ ܟܬܒܐ ܩܕܝܫܐ، ܩܕ ܐܝܓܗ ܗܝ ܥܕܢܐ ܬܡܨܐ ܡܝܬܝ ܐܢܫ̈ܐ ܩܐ ܡܪܢ. So ܐܝܬܢ ܫܘܠܐ ܓܘ ܫܡܝܐ ܘܐܝܬܢ ܫܘܠܐ ܠܐܪܥܐ. ܠܐ ܚܫܒܝܬܘܢ ܗܘ ܕܝܠܗ 10 ܫܢ̈ܐ ܕܝܠܗ ܣܝܩܐ ܬܡܐ ܒܣܦܪܐ ܝܠܗ ܐܝܡܢ ܝܡܗ ܒܬ ܐܬܝܐ، ܗܘ ܐܝܬ ܠܗ ܫܘܠܐ ܪܒܐ ܦܠܚܐ ܝܠܗ. ܘܠܐ؟ So ܐܢܐ ܡܢܕܝܢ̈ܐ ܓܪܓ ܝܕܥܚ ܠܗܘܢ، ܐܠܗܐ ܐܝܬ ܠܗ ܐܘܪܚܐ ܕܓܢܗ، ܐܝܬ ܠܗ ܫܘܠܐ ܕܓܢܗ، ܝܕܥ ܡܢܝ ܝܠܗ ܘܐܝܡܢ ܝܠܗ ܘܩܡܘܕܝ ܝܠܗ. ܩܐ ܒܘܬ ܗܕܟ ܐܡܪܐ ܬܚܡܢܝܬܘܟܘܢ ܡܢ ܬܚܡܢܝܬܝ ܝܢܐ ܪܚܩܐ ܡܐܟ ܫܡܝܐ ܡܢ ܐܪܥܐ، ܐܘܪ̈ܚܬܘܟܘܢ ܡܢ ܐܘܪ̈ܚܬܝ ܝܢܐ ܪܚܩܐ ܡܐܟ ܫܡܝܐ ܡܢ ܐܪܥܐ. So ܠܐ ܡܨܚ ܡܛܚ ܠܒܪܝܢܐ ܣܒܒ ܐܚܢܢ ܝܘܚ ܒܪܝܬܐ، ܐܚܢܢ ܝܘܚ ܓܒܝܠܬܐ، ܐܘܢ ܝܠܗ ܓܘܠܢܐ. So ܠܐ ܡܨܚ ܡܛܚ ܠܕܗܘ ܡܢܕܝ ܕܐܠܗܐ ܕܝܠܗ ܡܘܬܒܐ ܩܐ ܕܝܢ. ܗܝܓܗ ܩܐ ܒܘܬ ܗܕܟ ܓܪܓ ܠܐ ܡܠܝܙܬ ܠܕܗܘ ܐܢܫܐ ܣܒܒ ممكن ܝܠܗ ܗܘ ܐܢܫܐ ܗܝܟ ܠܐ ܩܒܠ ܠܗ ܐܠܗܐ، ممكن ܝܠܗ atheist، ܘممكن ܝܠܗ ܗܝ ܥܕܢܐ ܕܥܕܢܐ ܐܬܝܐ، ܗܘ ܒܘܫ ܦܠܚܐ ܚܝܠܢܐ ܗܘ ܒܬ ܗܘܐ ܩܐ ܐܠܗܐ. ورا بعد ܐܢ ܝܠܗ ܚܕ ܡܢ ܕܐܢܝ ܕܐܡܪ ܐܢܐ ܩܪܢ ܚܕܬܐ ܘܝܕܥܢ ܚܕܬܐ، ܒܣ ܬܪܓܘܡܐ ܝܠܗ ܚܕ ܐܘܪܚܐ ܐܚܪܬܐ. ܝܥܢܝ ܡܐܟ؟ ܡܘܕܝ ܡܐܟ؟ ܥܕܢܐ ܕܐܡܪܐ ܬܪܓܘܡܐ ܝܠܗ ܚܕ ܐܘܪܚܐ ܐܚܪܬܐ. ܝܥܢܝ ܡܐܟ ܡܘܕܝ، ܝܥܢܝ ܡܢ ܡܘܕܝ ܐܘܪܚܐ ܝܠܗ ܦܠܘܛܐ؟ ܦܪܡܝܬܘ ܚܕ ܡܢܕܝ ܐܚܪܬܐ ܝܠܗ. ܦܪܡܝܬܘ، ܐܕܝܐ ܐܢ ܐܡܪܬ ܦܚܠ ܡܪܐ ܩܡܘ ܦܚܠܢ؟ ܐܡܪܬ، ܝܥܢܝ ܩܪܝܘ ܠܐ ܦܘܡܝܐ. ܡܫܝܚܐ ܡܘܕܝ ܝܠܗ ܡܪܐ، ܐܢܐ ܠܐ ܡܫܝܚܐ. ܐܢܐ ܝܕܥ ܠܗ ܟܬܒܐ ܩܕܝܫܐ. So ܕܐܟܝ ܐܬ ܡܢ ܕܐܘܐ ܐܢܫܐ ܡܩܪܡܬ ܠܗ ܩܕ ܝܗܒܬ ܠܗ ܚܕ verse ܡܢ ܓܘ ܟܬܒܐ ܩܕܝܫܐ. ܝܗܒܠܝ ܪܒܐ verse. ܗܝܓܗ ܗܝ ܥܕܢܐ ܐܚܪܢܐ ܫܘܠܐ ܥܒܝܕ ܠܟ، ܗܝ ܥܕܢܐ ܕܝܠܗ ܡܪܢ ܦܪܘܩܐ ܨܠܘܬܐ ܕܒܒܢ ܕܒܫܡܝܐ ܝܗܒܐ ܠܟ ܩܐܠܗ. ܗܐ؟ ܡܘ ܝܠܗ ܡܪܢ ܒܬܪ ܒܒܢ ܕܒܫܡܝܐ ܒܬܪ ܕܝܠܗ ܦܪܘܩܐ؟ ܐܡܪܐ ܘܡܢܝ ܕܠܐ ܦܚܠ ܡܢ ܟܠܗ ܒܒܢ ܕܒܫܡܝܐ. ܝܠܗ ܫܒܥܐ petitions. ܐܝܢܐ ܡܘܕܝ ܝܠܗ ܒܫܩܠܐ ܡܪܢ؟ ܒܚܠܨܐ ܝܠܗ ܐܝܟܐ ܒܘܪܓܝܐ؟ ܐܡܪܐ ܐܝܢܐ ܐܘܦ ܐܚܢܘܟܘܢ ܐܢ ܠܐ ܦܚܠܝܬܘܢ، ܝܥܢܝ ܡܘ ܐܢ ܠܐ ܦܚܠܝܬܘܢ؟ ܝܥܢܝ ܠܐ ܦܚܠܝܬܘܢ، ܐܗܐ ܫܪܪܐ. ܐܘܦ ܒܒܘܟܘܢ ܒܫܡܝܐ ܠܐ ܦܚܠ. ܠܐ ܦܚܠ. ܝܥܢܝ ܡܘܕܝ ܝܠܗ؟ ܝܥܢܝ ܠܐ ܡܣܩܬ ܓܢܘܟ ܨܠܝ ܠܨܠܘܬܐ ܕܒܒܢ ܕܒܫܡܝܐ. ܐܝܐ ܝܠܗ ܡܥܢܝܐ ܕܡܫܝܚܐ. So what ܟܠ ܝܘܡ ܨܠܬ ܠܗ ܒܒܢ ܕܒܫܡܝܐ، ܒܒܢ ܕܒܫܡܝܐ، ܒܒܢ ܕܒܫܡܝܐ. ܐܝܢܐ ܐܘܐ ܐܢܫܐ ܟܠ ܝܘܡ ܐܠܗܐ ܡܘܬܒܐ ܝܠܗ ܩܡ ܥܝܢܘܟ، ܟܠ ܝܘܡ ܡܘܬܒܐ ܝܠܗ ܩܡ ܥܝܢܘܟ، ܝܢ ܓܘ ܫܘܠܘܟ، ܝܢ ܓܘ ܒܝܬܘܟ، ܝܢ ܓܘ ܚܝܘܬܘܟ، ܩܕ ܚܙܬ ܠܗ، ܩܕ ܬܟܪܬ، ܩܕ ܐܢܬ ܗܠܐ ܠܐ ܝܘܬ ܦܘܚܠܐ ܐܘܐ ܐܢܫܐ. So ܐܡܪܐ ܝܠܗ ܐܠܗܐ ܩܐܠܘܟ، ܡܘܕܝ ܝܠܗ ܟܠ 5 دقيقة ܥܒܝܪ ܓܘ ܕܐܝܐ ܐܘܬܚ ܣܘܪܝܐ ܒܒܐ ܕܒܫܡܝܐ؟ ܩܡܘܕܝ ܡܥܒܘܪܐ ܥܕܢܘܟ؟ ܠܐ ܝܘܢ ܡܘܬܒܐ ܐܘܐ ܩܡ ܥܝܢܘܟ ܐܘܐ ܐܢܫܐ ܩܕ ܦܚܠܬ ܠܗ. ܩܡܘ ܠܐ ܝܘܬ ܡܨܝܐ ܦܚܘܠܐ؟ ܟܠ ܡܢܕܝ ܝܠܗ ܥܒܝܕܐ ܥܠܘܟ، ܝܥܢܝ ܡܘ، so what? So what? ܐܢܬ ܒܥܝܬ ܡܒܝܢܬ ܨܦܝܝ ܩܡ ܐܠܗܐ ܝܢ ܩܡ ܒܪܢܫܐ؟ ܐܝܐ ܝܠܗ problem. We're always here to please people, for God's sake. No, we are here to please the Lord. ܣܒܒ He pleased us. And more than that. So, ܐܚܢܢ ܝܘܚ ܠܐܟܐ ܩܡܘܕܝ؟ ܠܐ ܝܠܗ ܩܕ ܐܢܐ ܡܚܙܝܢ ܓܢܝ ܩܡ ܐܢܫ̈ܐ، ܝܢ ܐܢܫ̈ܐ ܡܪܕܝܢܗ. ܚܕ ܐܢܐ، ܐܢ ܚܕ ܐܢܐ ܠܐ ܝܠܗ ܪܙܝ ܒܗܡܙܡܬܝ، ܘܒܥܐ ܦܠܛ ܡܢ ܓܘ ܝܘܠܦܢܐ ܡܫܝܚܝܐ، ܐܢܐ ܠܐ ܟܪܒܢ. ܐܢܐ ܠܐ ܟܪܒܢ. ܐܝܢܐ ܬܐ ܟܣܠܝ ܡܘܪ ܩܐܠܝ ܩܡܘܕܝ ܠܡܘܕܝ ܠܐ ܣܙܓܘܪܐ، ܡܢ ܩܕܡ ܦܠܛܬ، ܠܐ ܦܠܘܛ ܟܪܝܒܐ. ܩܡܘ؟ ܣܒܒ ܒܩܝܢܬܐ ܝܠܗ ܥܠܘܟ ܕܝܢ ܐܡܪܐ ܩܡܘ ܠܐ ܝܘܬ ܦܚܘܠܐ. That's fine. ܬܐ ܐܬܘܚ ܐܢܐ ܘܐܢܬ ܡܘܕܠܗ ܗܡܙܡܚ ܘܡܚܙܝܢܘܟ ܐܝܟܐ ܕܓܠܝܛܐ. ܠܐ ܝܠܗ ܗܕܟ؟ ܝܢ ܐܢܬ ܡܚܙܝ ܠܝ ܐܝܟܐ ܝܠܗ ܓܠܛܝ. ܐܝܢܐ ܒܚܙܝܐ ܝܬܘܢ، ܕܐܟܝ ܒܝܕܥܝܬܘܢ ܗܘ ܐܢܫܐ ܗܙܪ ܝܠܗ، ܝܢ ܠܐ ܝܠܗ ܗܙܪ؟ ܗܙܪ ܝܠܗ ܩܕ ܩܒܠ ܠܗ ܡܪܢ، ܝܢ ܠܐ ܝܠܗ ܗܙܪ؟ ܠܐ ܝܠܗ ܡܥܢܝܘܗ ܟܡܐ ܕܩܪܝܬܐ ܟܬܒܐ ܩܕܝܫܐ، ܗܝܟ ܠܐ ܝܠܗ ܡܥܢܝܘܗ. Doesn't matter how many times you read the book. ܐܝܬܢ ܩܫ̈ܐ ܩܪܝܐ ܗܘܐ ܟܬܒܐ ܩܕܝܫܐ ܘܚܪܬܐ ܚܫ ܠܗܘܢ ܓܠܛ ܠܗܘܢ ܡܢ ܝܠ̈ܐ ܙܥܘܪ̈ܐ. ܟܠܘܟܘܢ ܝܕܥܝܬܘܢ ܠܗܘܢ. ܠܐ ܝܠܗ؟ So come on, come on. ܣܦܪ̈ܐ ܘܦܪ̈ܝܫܐ ܝܕܥܝ ܗܘܘ ܠܗ ܟܬܒܐ ܡܢ ܩܕܡܝܬܐ ܠܩܕܡܝܬܐ، Pharisees and rabbis, they knew the book, they knew the whole thing. ܐܝܢܐ they couldn't recognize Jesus. ܠܐ ܡܨܝ ܠܗܘܢ ܝܕܥܝ ܗܘܘ ܡܫܝܚܐ ܝܠܗ. ܩܡܘ؟ ܣܒܒ ܠܐ ܝܗܘܐ ܩܪܝܐ ܒܘܬ ܪܘܚܐ، ܩܪܝܐ ܝܗܘܐ ܩܐ ܫܘܗܪܐ ܕܓܢܗ، ܩܕ ܐܡܪܝ ܗܘܘ ܐܚܢܢ ܩܪܝܐ ܝܘܚ ܟܬܒܐ. So ܩܪܝܬܐ ܕܟܬܒܐ ܠܐ ܝܠܗ ܩܐ ܓܢܝ. ܝܠܗ ܩܕ ܐܠܗܐ ܝܗܒܠ ܠܝ ܗܝ ܦܪܡܝܬܐ، ܗܝ ܚܟܡܬܐ ܩܕ ܩܢܢ ܡܢ ܓܘܗ ܛܥܘܢܝܬ̈ܐ ܒܣܝܡ̈ܐ، ܘܐܢ ܛܥܘܢܝܬ̈ܐ ܝܗܒܢܗ ܩܐ ܕܐܗܐ ܡܢܕܝ ܕܝܠܗ ܣܢܝܩܐ ܥܠܗ. ܣܒܒ ܐܚܢܢ ܡܘ ܐܡܪܢ، ܚܕ verse ܡܢ ܓܘ ܟܬܒܐ ܩܕܝܫܐ ܝܗܘܐ ܦܨܠܐ ܦܨܠܐ ܕܗܒܐ ܘܕܪܡܢܐ ܩܐ ܟܠ ܚܕ ܒܪܢܫܐ، ܒܕܗܘ ܐܘܪܚܐ ܕܝܠܗ، ܡܘ ܐܡܪܢ، ܗܝ emptiness ܓܘܗ. ܡܘܕܝ ܝܠܗ ܟܠ ܚܕ ܡܢܢ ܐܝܬ ܠܗ ܚܕ ܒܨܝܪܘܬܐ ܓܘܗ، ܠܐ؟ ܚܕ ܐܢܐ ܒܥܝܐ ܐܘܐ ܡܢܕܝ، ܚܕ ܒܥܝܐ ܐܘܐ ܡܢܕܝ، ܚܕ ܒܥܝܐ ܐܘܐ، ܟܠ ܚܕ ܒܥܝܐ ܚܕ ܡܢܕܝ. ܐܝܢܐ ܗܪ ܗܝ verse ܡܠܝܐ ܠܗ ܗܝ ܒܨܝܪܘܬܐ، believe it or not. ܐܝܢܐ you need that many different doctors ܩܕ ܐܙܠܬ ܟܣܠܗ ܩܕ ܟܠ ܚܕ ܝܗܒܠ ܠܘܟ ܚܕ ܕܪܡܢܐ، ܗܪ ܩܐ ܕܗܝ ܒܨܝܪܘܬܐ، ܗܪ ܩܐ ܕܗܘ ܡܪܥܐ. ܐܝܢܐ ܗܝ verse ܒܣܡܐ ܠܗ ܟܠܗ. So ܡܘܕܝ ܝܠܗ؟ ܐܘܐ ܝܠܗ ܫܘܠܐ ܕܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘ ܒܪܢܫܐ. ܗܝܓܗ ܩܐ ܒܘܬ ܗܕܟ ܚܬܝ، ܐܢ ܚܕ ܐܢܫܐ ܠܐ ܩܒܠ ܠܗ ܗܡܙܡܢ، ܐܢ ܐܢܐ ܐܡܪܢ ܩܐܠܗ ܒܬܪ ܕܝܠܗ ܡܫܝܚܐ ܡܪܐ ܒܒܢ ܕܒܫܡܝܐ ܐܡܪܐ ܝܠܗ ܦܚܠ ܘܐܢܬ ܠܐ ܒܥܝܬ ܦܚܠܬ، ܩܡܘܕܝ ܡܣܩܘܕܐ ܓܢܘܟ ܨܠܘܝܐ ܨܠܘܬܐ، ܠܐ؟ So ܡܘܕܝ ܒܬ ܐܡܪ ܗܘ؟ ܒܬ ܐܡܪ، ܐܢܐ ܠܐ ܝܘܢ ܡܫܝܚܐ؟ Exactly, that is the point right there. ܠܐ ܡܨܬ ܗܘܬ ܡܫܝܚܐ ܐܢ ܠܐ ܚܙܝܬ ܠܗ ܡܫܝܚܐ ܓܘ ܐܢܫ̈ܐ. ܙܐ؟ ܐܢ ܠܐ ܚܙܝܬܘܢ ܡܫܝܚܐ ܓܘ ܐܘܕܠܐ، مستحيل ܡܨܝܬܘܢ ܗܘܝܬܘܢ ܡܐܟ ܡܫܝܚܐ. ܓܪܓ ܡܫܝܚܐ ܚܙܝܬܘܢ ܠܗ ܓܘ ܒܪܢܫܐ. ܗܘܩܝܘܢ ܩܐܠܘܟܘܢ ܩܨܬ ܕܡܪܝ ܒܝܫܘ، ܠܐ؟ ܫܡܝܥܐ ܝܘܬܘܢ ܩܨܬ ܕܡܪܝ ܒܝܫܘ؟ ܡܪܝ ܒܝܫܘ، ܡܪܝ ܒܝܫܘ ܟܐ ܚܝܐ ܗܘܐ ܓܘ ܚܕ ܓܦܝܬܐ، ܝܥܢܝ ܓܘ ܚܕ cave. ܟܘܣܗ ܩܕܡܬܐ ܡܪܝܚܐ ܗܘܐ. ܝܐܣܪ ܗܘܐ ܠܗ ܒܬܚܘܠܐ ܠܪܫܐ ܕcave. ܩܡܘܕܝ؟ ܩܕ ܗܡܫܐ ܓܪܓ ܗܘܐ ܟܠܝܐ ܒܐܩܠܗ ܘܒܩܪܝܐ ܟܬܒܐ ܩܕܝܫܐ. ܠܐ ܗܘܝܐ ܗܘܐ ܝܬܝܒܐ ܘܡܘܬܟܝ ܩܕܡܝܬܐ. ܒܣ ܚܠܨ. So ܗܡܫܐ ܓܪܓ ܗܘܐ ܟܠܝܐ ܩܕܝܫܐ ܘܒܩܪܝܐ ܟܬܒܐ ܩܕܝܫܐ. ܐܢܐ ܝܕܥܢ ܗܝܫܐ ܒܬܚܝܬܐ ܐܝܢܐ ܗܝܟ ܚܠܝܬ. ܝܢ ܓܗܐ ܬܪܓܝܬܘܢ ܠܐ ܐܬܝܬܘܢ ܚܕ ܡܢ ܬܪܝ. Anyway. So ܝܐ ܗܘܐ ܟܠܝܐ ܒܐܩܠܗ ܒܩܪܝܐ ܟܬܒܐ ܩܕܝܫܐ ܩܕ ܐܢ ܛܠܝ ܗܘܐ ܗܘ ܚܘܠܐ ܒܓܪܫ ܗܘܐ ܠܗ ܟܘܣܗ، ܠܐ ܡܨܐ ܪܫܐ ܡܨܠܝ ܗܘܐ ܠܗ. So ܡܐܟܐ ܝܥܒܕ ܗܘܐ ܠܗ ܣܘܣܝܬܐ ܝܐܣܪ ܗܘܐ ܠܗ ܩܕ ܐܢ ܛܠܝ ܠܗ ܓܪܫ ܗܘܐ ܟܘܣܗ. So ܗܡܫܐ ܡܪܢ ܝܬܝ ܗܘܐ ܝܬܒ ܗܘܐ ܠܕܦܢܐ. ܘܗܡܙܡܐ ܗܘܐ ܡܘܕܠܗ، ܗܩܐ ܗܘܐ ܘܝܐ ܗܘܐ ܟܠܝܐ ܗܡܙܘܡܐ ܡܢ ܡܪܢ. So ܐܝܬ ܗܘܐ ܠܗ students ܩܕ ܗܘܐ ܗܘܐ ܪܒܢ̈ܐ. ܠܐ؟ ܩܕ ܗܘܐ ܗܘܐ ܪܒܢ̈ܐ. So ܐܢܝ ܝܗܘܐ ܓܘ ܕܗܘ cave ܐܚܪܢܐ. ܐܝܬ ܗܘܐ ܠܗܘܢ cave ܕܓܢܗ. So ܟܡܐ ܕܐܙܠ ܗܘܐ ܗܩܝ ܗܘܐ ܠܗܘܢ، ܟܡܐ ܕܡܩܪܝ ܗܘܐ ܠܗܘܢ، ܐܡܪ ܗܘܐ ܬܡܠ ܡܪܝ ܗܕܟܐ ܐܡܝܪܗ ܩܐܠܝ، ܬܡܠ ܡܪܝ ܗܕܟܐ. ܩܡܬܐ ܢܟܦܐ ܗܘܐ، ܠܐ ܝܗܘܐ ܡܚܕܝܐ، ܢܟܦܐ ܗܘܐ ܒܩܪܐ ܗܘܐ. So ܐܝܬ ܗܘܐ ܚܕ ܐܢܫܐ ܪܒܐ ܡܪܐ جرأة، ܐܡܝܪܗ ܡܪܝ، ܐܝܢܐ ܡܪܝ ܗܡܫܐ ܒܐܬܝܐ ܝܠܗ ܟܣܠܘܟ ܡܪܢ، ܐܝܢܐ ܠܝܬ ܡܪܐ ܐܘܦ ܐܚܢܢ ܒܥܝܚ ܚܙܚ ܠܗ، ܐܘܦ ܐܚܢܢ ܟܐ ܚܕ ܩܐ ܕܗܘ، ܝܥܢܝ ܩܐ ܕܗܘ ܗܝܒܝ، ܩܐ ܕܗܘ ܡܢܕܝ ܕܚܙܚ ܠܗ ܡܪܢ. ܐܡܝܪܗ ܗܘܐ ܒܩܪܢ ܠܗ ܩܐ ܕܝܘܟܘܢ، ܒܩܪܢ ܡܢ ܡܪܢ. ܐܝܓܗ ܡܪܐ ܚܕ ܝܘܡܐ ܒܩܪܝܐ ܝܗܘܐ ܐܬܐ ܠܗ ܡܪܢ. ܐܡܝܪܗ ܡܪܢ ܐܝܬ ܠܝ ܚܕ ܒܘܩܪܐ، ܚܕ مطلب ܡܢܘܟ. ܐܡܝܪܗ ܝܕܥܢ ܡܘܕܝ ܝܠܗ، ܝܠܗ ܒܥܝܐ ܚܙܐ ܠܝ، ܠܐ ܝܠܗ. ܡܫܝܚܐ ܝܠܗ. You don't have to tell him, do you? You don't have to tell him what color is your eyes. He's the creator. So ܡܪܢ ܐܡܝܪܗ ܩܐܠܗ ܡܘܪ ܩܐܠܗ ܩܘܕܡܐ ܣܥܬ 2 ܒܬܪ ܟܘܬܪܐ ܒܬ ܗܘܢ ܒܪܫ ܕܐܝܘ ܪܘܡܬܐ، ܝܥܢܝ on that hill. ܠܐ hill، hill. ܠܐ ܛܘܪܐ، ܛܘܪܐ ܪܡܐ ܝܠܗ، ܐܝܢܐ hill ܝܥܢܝ ܪܘܡܬܐ، ܝܥܢܝ ܓܪܓܬܐ. ܓܪܓܬܐ، ܠܐ؟ ܪܒܐ ܨܦܝܝ. Hill، hill ܝܠܗ ܚܕܟܡܐ ܒܘܫ ܪܒܐ ܨܦܝܝ. ܐܡܪܐ ܒܬܪ ܕܚܫ ܠܗ ܡܪܢ، ܚܫ ܠܗ ܡܪܝ ܒܝܫܘܥ ܓܠܕܐ، ܗܠܐ ܫܡܫܐ ܠܐ ܙܪܩܬܐ، ܐܡܝܪܗ ܩܐ ܓܘܢܩ̈ܐ ܗܘܝܬܘܢ ܗܙܪ، ܡܪܢ ܐܡܝܪܗ ܣܥܬ 2 ܒܬܪ ܟܘܬܪܐ ܒܬ ܚܙܢܘܟܘܢ ܠܕܐܝܐ hill. ܐܡܪܐ ܐܢܐ ܩܝܡ ܠܗܘܢ ܟܠ ܚܕ ܩܪܩܘܙܐ، ܡܣܟܢܐ ܚܕ ܕܣܬܐ ܓܘܠܐ ܐܝܬ ܗܘܐ ܠܗܘܢ، ܟܠ ܚܕ ܡܘܬܒܐ ܚܘܫܒܝܬܐ ܩܘܪܩܙܗ، ܡܚܝܘ ܚܕܟܡܐ ܡܕܪܘܙܐ ܩܕ ܡܒܝܢܝ ܫܦܝܪܐ ܩܐ ܡܪܢ. ܟܠ ܚܕ ܒܠܒܫܐ ܘܦܠܐ ܘܬܪܩܘܠܐ ܚܕ ܒܕܗܘ ܐܚܪܢܐ. ܒܪܚܛܐ ܝܢܐ، ܟܠ ܚܕ ܒܥܐ ܡܛܐ ܚܕ ܩܡ ܕܗܘ ܐܚܪܢܐ ܩܕ ܚܙܝ ܠܗ، ܡܢܝ ܒܚܙܝ ܠܗ ܩܕܡܝܐ ܩܐ ܡܪܢ. ܐܡܪܐ ܚܕ ܐܢܫܐ ܣܒܐ ܝܬܝܒܐ ܝܗܘܐ ܚܘܬ ܕܗܘ ܛܘܪܐ، ܚܘܬ ܕܗܝ ܪܘܡܬܐ، ܐܡܝܪܗ ܓܘܢܩ̈ܐ ܡܐ ܠܘܟܘܢ ܐܕܝܘܡ ܕܝܬܘܢ ܗܕܟܐ ܡܠܝܘܙܐ ܘܒܪܚܛܐ؟ ܡܘܕܝ ܒܬ ܥܒܕܝܬܘܢ؟ ܩܐ ܡܘܕܝ ܝܬܘܢ ܗܕܟܐ ܒܪܚܛܐ ܐܕܝܘܡ ܕܝܬܘܢ ܡܠܝܘܙܐ؟ ܐܡܝܪܗ ܡܪܝ، ܐܕܝܐ ܒܬ ܐܬܐ ܡܪܢ ܘܒܥܝܚ ܡܛܚ ܠܓܪܓܬܐ ܒܚܙܝ ܠܢ ܣܥܬ 2. ܐܝ ܐܡܝܪܗ ܚܠܦܘܟܘܢ ܡܢܝ ܕܝܘ ܐܢܐ ܡܣܩܘܢܝ ܡܢܘܟܘܢ. ܐܝ ܐܡܝܪܗ ܡܪܝ، ܐܢܬ ܐܢܫܐ ܓܘܪܐ ܕܗܠ ܕܡܛܬ ܬܡܐ ܒܬ ܗܘܝܐ ܦܪܩܬܐ ܥܕܢܐ. ܘܚܪܬܐ ܒܟܪܒ ܡܢܢ ܡܪܢ. ܪܚܛ ܠܗܘܢ ܐܢܝ ܚܫ ܠܗܘܢ، ܐܬܐ ܠܗ ܡܪܝ ܒܝܫܘܥ، ܡܪܝ ܒܝܫܘܥ ܙܐ ܓܘܪܐ ܒܫܢ̈ܐ ܗܘܐ ܒܓܘܓܐ ܢܝܚܐ ܢܝܚܐ. ܐܡܝܪܗ ܗܘ ܣܒܐ ܡܪܝ، ܐܡܝܪܗ ܐܢܐ ܓܘܢܩ̈ܐ ܠܐ ܩܡ ܡܣܩܝ ܠܝ ܡܢܗ ܝܕܥܬ. ܐܡܝܪܗ ܐܘܦ ܐܢܐ ܒܥܝܢ ܚܙܢ ܠܗ ܡܪܢ. ܐܡܝܪܗ ܕܩܘ ܕܣ ܚܦܝܕܐ ܒܐܝܕܐ ܡܘܕܠܗ. ܐܡܝܪܗ ܐܚܪܢܐ ܐܢܐ ܠܐ ܡܨܢ ܓܘܓܢ. ܐܡܝܪܗ ܓܘ ܡܘ ܥܒܕܢܘܟ؟ ܐܡܝܪܗ ܡܬܒ ܠܝ ܪܚܨܘܟ. ܡܪܝ ܒܝܫܘܥ ܫܟܝܦ ܠܗ ܗܕܟܐ، ܩܡ ܡܣܩ ܠܗ ܪܚܨܐ. ܩܡ ܡܬܝ ܠܗ ܪܚܨܐ. ܐܢܫܐ ܣܒܐ ܒܣܒܐ. ܫܘܪܐ ܠܗ ܡܣܘܩܐ، ܡܣܘܩܐ. ܡܬܝ ܗܘܐ ܒܣܩܐ ܫܘܪܐ ܗܘܐ ܩܠܘܠܐ. ܗܘܐ ܠܗ ܒܘܫ ܩܠܘܠܐ، ܐܡܝܪܗ ܡܪܝ ܐܢܬ ܝܠܗ. ܐܡܝܪܗ ܗܐ ܚܘܫ ܕܘܪ ܘܡܘܪ ܩܐ ܕܐܢܐ. ܐܢ ܠܐ ܚܙܐ ܠܝ ܓܘ ܗܕܟܐ ܐܢܫܐ ܗܝܟ ܠܐ ܚܙܐ ܠܝ. So ܩܐ ܒܘܬ ܗܕܟ ܐܢ ܠܐ ܚܙܚ ܓܘ ܐܢܫ̈ܐ ܩܐ ܡܪܢ ܠܐ ܡܨܚ ܚܙܚ ܠܗ ܡܪܢ. ܫܡܫܐ ܐܢܐ ܐܝܬ ܠܝ ܐܘܐ ܟܠ ܒܬ ܥܒܕܢ copy ܩܐ ܟܠ ܒܢܬ̈ܐ ܕܝܗ. ܡܘܕܝ ܝܠܗ؟ ܐܝܬ ܠܝ ܐܝܐ ܩܐ ܚܙܚ. ܗܝܓܗ ܗܠܒܬ ܒܕܪܐ ܝܠܗ ܚܪܬܐ ܐܡܪܐ ܝܠܗ ܩܐܠܗ، ܐܡܪܐ ܝܢܐ ܩܡܘ ܗܕܟܐ ܥܒܝܕ ܠܘܟ ܒܝܢ ܡܪܝ، ܟܠ ܬܡܐ ܩܡ ܢܒܠܬ ܠܢ؟ ܐܡܝܪܗ ܣܒܒ ܡܪܢ ܝܗܘܐ ܓܘ ܕܗܘ ܐܢܫܐ ܘܗܘ ܐܢܫܐ ܝܗܘܐ ܡܪܢ ܘܐܚܢܘܟܘܢ ܠܐ ܥܒܝܕ ܠܘܟܘܢ ܗܘ ܡܢܕܝ ܕܩܡ ܒܣܡܐ ܠܗ ܡܪܢ، so ܡܪܢ ܠܐ ܩܡ ܒܣܡܐ ܠܗ ܩܕ ܐܚܢܘܟܘܢ ܙܐ ܚܙܝܬܘܢ. ܦܚ ܚܝ. ܫܡܫܐ، is it true, like, ܗܘ ܡܪܝ ܒܝܫܘܥ ܗܘܐ ܠܗ ܓܘ Egypt? ܓܘ Egypt ܝܗܘܐ. Egypt ܝܗܘܐ. ܡܨܪܝܐ، قبطي. Oh, yeah, he was Egyptian man. قبطي ܝܗܘܐ. What's the relation? ܩܡܘ ܐܚܢܢ، ܝܥܢܝ، ܠܐ ܦܘܪܡܝ ܠܝ. ܡܥܢܐ، what's the relation, like، ܐܚܢܢ ܐܬܘܪ̈ܝܐ، ܐܚܢܢ ܐܝܬܠܢ ܚܕܟܡܐ ܡܢܢ، ܝܥܢܝ، ܐܚܢܢ ܝܡܪܚ ܡܪܒܫܢܝܐ. So، Egypt ܐܝܟܐ ܘܐܚܢܢ ܐܝܟܐ، ܠܐ ܡܘܕܥܝܐ. ܐܚܪ ܠܐ ܝܠܗ ܥܕܢܐ ܕܝܠܗ ܒܫܩܠܐ ܫܡܐ ܝܠܗ ܡܪܝ ܒܝܫܘܥ ܠܐ؟ ܚܕ ܫܩܠ ܗܘܐ ܫܡܐ ܕܗܘ ܩܕܝܫܐ ܚܕ ܒܬܪ ܕܗܘ ܐܚܪܢܐ. ܫܡܢ̈ܐ ܕܩܕܝܫ̈ܐ ܚܕ ܫܩܠ ܗܘܐ ܠܗ ܒܬܪ ܕܗܘ ܐܚܪܢܐ، ܗܕܝܐ ܡܪܝ ܓܝܘܪܓܝܣ، ܡܪܝ ܓܝܘܪܓܝܣ، ܡܪܝ ܓܝܘܪܓܝܣ، ܗܪ ܡܪܝ ܓܝܘܪܓܝܣ. ܗܕܝܐ ܐܝܬܠܟܝ ܡܪܝ ܐܘܐ، ܡܢܝ ܝܗܘܐ ܡܪܝ ܐܘܐ؟ ܝܥܢܝ ܐܝܬܠܟܝ، ܟܠ ܕܝܬ ܡܪܝ ܫܡܥܘܢ، ܡܢܝ ܝܗܘܐ ܡܪܝ ܫܡܥܘܢ؟ ܠܐ ܗܕܟܐ ܝܗܘܐ. ܡܢ ܕܗܘ ܫܡܥܘܢ ܩܕܡܝܐ، ܩܕܡܬܐ ܟܠܢ ܝܘܚ ܗܘܐ ܡܪܝ ܫܡܥܘܢܐ، ܒܬܚܪܝܬܘܢ؟ ܡܪܝ ܫܡܥܘܢܐ، ܗܡܫܐ ܝܗܘܐ ܡܪܝ ܫܡܥܘܢ، ܡܪܝ ܫܡܥܘܢ، ܡܢ ܡܢܝ؟ ܡܢ ܣܝܡܘܢ ܦܝܬܪ. ܠܐ؟ So ܗܡܫܐ ܝܗܘܐ ܓܘ ܡܪܝ ܫܡܥܘܢ ܓܘ ܥܕܬܐ. ܠܐ ܒܩܪ، like، ܡܪܝ ܫܡܥܘܢ ܒܣ. ܡܪܢ ܝܢ ܐܚܢܢ ܥܫܝܪܐ ܕܝܢ ܝܡܪܚ ܡܪܒܫܢܝܐ. I don't know that ܡܪܒܫܢܝܐ. ܐܝܢܐ ܐܚܪ̈ܢܐ ܓܘ ܡܕܝܢܬܐ ܫܡܗ ܡܪܝ ܒܝܫܘܥ. ܐܝܢܐ ܐܚܪ̈ܢܐ ܓܘ ܡܪܝ ܒܝܫܘܥ. ܠܐ ܝܠܗ ܗܕܟ ܓܘܢܩܐ. ܪܒܐ ܨܦܝܝ. So ܠܐ ܒܥܝܚ ܗܘܚ mockers ܘܠܐ ܒܥܝܚ ܗܘܚ simple people. ܘܡܘܕܝ ܝܠܗ ܡܢܕܝ ܐܚܪܝܐ؟ Fools. Hate knowledge. Fools، ܐܚܡܩ̈ܐ، ܣܟܠ̈ܐ. ܗܘ ܡܢܕܝ ܕܣܩܛ ܐܠܗܐ ܡܢܗ ܐܝܡܢ ܕܐܢܫܐ ܗܘܐ ܣܟܠܐ. ܝܥܢܝ ܡܘܕܝ ܐܢܫܐ fool؟ ܡܘܕܝ ܝܠܗ ܐܢܫܐ fool؟ ܡܘܕܝ ܝܗܘܐ ܒܐܡܪܐ؟ ܒܐܡܪܐ ܐܚܡܩ̈ܐ ܟܐ ܣܢܝ ܡܘܕܝ؟ ܝܕܥܬܐ. ܝܥܢܝ ܡܘܕܝ ܝܕܥܬܐ؟ ܝܥܢܝ ܝܕܥܬܐ ܕܐܠܗܐ. ܠܐ، ܐܚܡܩ̈ܐ ܟܐ ܣܢܝ ܠܗ ܝܕܥܬܐ ܕܐܠܗܐ. ܠܐ ܒܥܝ ܠܗ ܟܬܒܐ ܩܕܝܫܐ ܐܚܡܩ̈ܐ. ܩܡܘ؟ ܡܘܕܝ ܝܠܗ ܒܐܡܪܐ ܓܘ ܐܠܦ ܩܘܪ̈ܢܬܝܐ 1:18؟ ܚܕ ܐܢܐ ܩܪܝ ܠܗ ܓܠܕܐ ܩܐ First Corinthians 1:18، ܡܘ ܝܠܗ ܒܐܡܪܐ؟ First Corinthians 1:18. ܚܕ ܐܢܐ ܦܠܛ ܠܗ ܓܠܕܐ. ܒܣ ܡܘ ܝܠܗ ܒܐܡܪܐ ܒܣ ܕ foolish people؟ You have a good daddy. ܐܠܦ ܩܘܪ̈ܢܬܝܐ 1:18. ܓܪܓܐ 18، ܒܣ ܒܥܝܢ ܫܡܥܢ ܚܕ ܓܗܐ ܚܕ ܐܢܐ ܩܪܝ. ܡܐ ܒܘ ܡܘ ܝܠܗ ܩܪܝ؟ لأن البشارة ܡܘ ܝܠܗ ܒܐܡܪܐ ܓܘ 1:18؟ ܫܡܥ ܚܕ ܝܡܘܟ. ܠܐ، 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 ܩܪܝ ܠܗ، ܠܐ ܦܬܚ ܠܝ ܩܪܝ. لأن البشارة بالصليب جهالة عند الهالكين، وأما عندنا نحن المخلصين فهي قدرة الله. ܚܕ ܓܗܐ ܐܚܪܬܐ ܩܪܝ ܠܗ. ܚܕ ܓܗܐ ܐܚܪܬܐ ܩܪܝ ܠܗ. لأن البشارة بالصليب جهالة عند الهالكين، وأما عندنا نحن المخلصين فهي قدرة الله. ܩܪܝ ܠܗ ܒ English. For the message of the cross is foolishness for those who are perishing, but to us who are being saved is the power of God. So ܡܘܕܝ ܝܠܗ ܗܡܙܡܢ ܒܣ ܕܙܩܝܦܐ؟ ܝܥܢܝ ܙܩܝܦܐ ܕܡܪܢ، ܩܐ ܕܝܢ ܐܚܢܢ ܕܝܘܚ ܦܪܝܩܐ ܡܘܕܝ ܝܠܗ؟ ܩܐ ܕܝܢ ܚܝܠܐ ܕܐܠܗܐ. ܐܝܢܐ ܩܐ ܕܐܢܐ ܐܚܡܩ̈ܐ، ܩܐ ܕܐܢܐ ܣܟܠ̈ܐ، ܐܢܐ ܕܠܐ ܒܥܝ ܝܕܥܬܐ، ܩܐܠܗ ܝܠܗ ܡܘܕܝ؟ ܡܘܕܝ ܝܠܗ؟ ܝܠܗ ܣܟܠܘܬܐ، ܠܐ؟ ܝܠܗ ܣܟܠܘܬܐ. So، ܩܐ ܒܘܬ ܗܕܟ ܗܡܫܐ ܣܟܠܐ ܠܐ ܒܥܐ ܝܕܥܬܐ ܕܐܠܗܐ. ܠܐ ܒܥܐ ܦܪܡܝܬܐ ܕܟܬܒܐ. ܠܐ ܒܥܐ ܗܡܙܡܢ ܕܐܠܗܐ. ܒܥܐ ܗܘ ܡܢܕܝ ܕܝܠܗ ܐܘܢ ܦܘܪܡܝܐ ܠܕܐܘܢ ܟܠܐ، ܠܕܐܘܢ ܦܐܫ. ܘܚܙܝܬܘܢ ܚܕܟܡܐ ܐܢܫ̈ܐ ܕܗܡܫܐ ܠܐ ܩܒܠܝ ܠܗ ܗܡܙܡܢ ܕܐܠܗܐ، ܟܠ ܡܢܕܝ ܕܐܡܪܬ ܠܗܘܢ، ܠܐ ܡܨܬ، ܒܥܝ ܡܙܒܛܬܐ، ܒܥܝ physical thing، ܒܥܝ ܚܕ ܡܢܕܝ to put your finger on and to prove to them. ܐܢ ܠܐ، ܠܐ ܩܒܠܝ ܠܗ ܗܡܙܡܢ ܕܐܠܗܐ. ܩܐ ܒܘܬ ܗܕܟ ܗܡܫܐ ܝܕܥܬܐ ܝܢܐ ܪܚܩܐ ܡܢܗ ܪܒܐ ܐܢ ܐܢܫ̈ܐ ܕܝܢܐ ܕܐܡܪܚ ܠܗܘܢ foolish، ܝܥܢܝ ܐܡܪܚ ܠܗܘܢ ܣܟܠ̈ܐ، ܝܢ ܐܚܡܩ̈ܐ. So، ܐܙܠܚ ܩܕ ܡܟܡܠܚ ܠܗ، ܐܙܠܚ ܠ Genesis 19. Genesis 19. Genesis ܝܠܗ ܒܪܝܬܐ، ܒܪܝܬܐ ܝܠܗ ܗܝ ܩܕܡܝܬܐ، ܗܝ ܩܕܡܝܬܐ ܝܠܗ تكوين. شاعر البداهة والارتجال. 19:12 through 14. ܫܡܥܚ ܠܗ ܩܠܐ ܕTiffany. 12 through 14. ܗܐ؟ ܗܐ؟ ܝܘܡ ܛܝܬ. 19، 19، 19. 19، 12 through 14، ܗܘܐ ܠܗ screen. Okay. The two men said to Lot, "Do you have anyone else here, sons-in-law, sons or daughters, or anyone else in the city who belongs to you? Get them out of here, because we are going to destroy this place. The outcry to the Lord against his people is so great that he has sent us to destroy it." So Lot went out and spoke to his sons and sons-in-laws who were pledged to marry his daughters. He said, "Hurry and get out of this place, because the Lord is about to destroy the city." But his sons-in-law thought he was joking. ܥܪܒܝ ܡܐ ܒܩܪܝ ܠܗ؟ ܡܐ ܝܠܗ ܡܚܘܒܐ ܒܥܪܒܝ؟ ܦܩ. وقال الرجلان للوط: من لك أيضا هاهنا؟ أصهارك وبنيك وبناتك وكل من لك في المدينة أخرج من المكان، لأننا مهلكان هذا المكان، إذ قد عظم صراخهم أمام الرب، فأرسلنا الرب لنهلكه. فخرج لوط وكلم أصهاره الآخذين بناته وقال: قوموا واخرجوا من هذا المكان، لأن الرب مهلك المدينة. فكان كمازح في أعين أصهاره. ܒܣ ܕܠܘܛ ܝܠܗ. هل 15؟ ܗܠ 14. Okay. So we done. ܦܘܪܡܝܐ ܠܘܟܘܢ؟ ܝܘ ܩܪܢ ܩܐܠܘܟܘܢ ܣܘܪܬ. ܐܡܝ ܫܡܫܐ. ܣܪܝ. ܘܡܪܐ ܐܡܝܪܗܘܢ ܐܢܝ ܐܢܫ̈ܐ ܩܐ ܠܘܛ، ܐܚܪܢܐ ܡܢܝ ܐܝܬܠܘܟ ܠܐܟܐ؟ ܡܪܐ ܚܬܢܐ ܘܒܢܘܢܘܟ ܘܒܢܬܘܟ. ܐܚܢܢ ܒܝܕܥܝܐ ܝܘܚ ܐܢܐ ܐܢܫ̈ܐ ܡܢܝ ܝܗܘܘ؟ ܡܠܐܟ̈ܐ. ܐܢܐ ܬܪܝ ܝܗܘܘ ܡܠܐܟ̈ܐ ܕܐܠܗܐ. ܐܝܟܐ ܝܗܘܘ ܐܬܝܐ؟ ܠܣܕܘܡ ܘܥܡܘܪܐ. Sodom and Gomorrah. ܣܕܘܡ ܘܥܡܘܪܐ. ܡܢܝ ܚܝܝ ܗܘܘ ܓܘܗ؟ Sodom and Gomorrah. ܠܘܛ. ܠܘܛ. ܠܘܛ، ܒܟܬܗ ܘܒܢܬܗ ܘܐܝܬ ܗܘܐ ܠܗ ܚܬܢܘ̈ܬܐ، ܠܐ؟ ܐܝܢܐ ܚܙܝܡܘܢ ܠܘܛ ܒܚܫܐ ܝܠܗ ܡܪܐ ܝܠܗ ܩܐܠܗ. ܡܟܡܠܢ ܩܐܠܘܟܘܢ. ܡܪܐ ܘܟܠ ܕܐܝܬܠܘܟ ܓܘ ܡܕܝܢܬܐ ܦܠܛ ܡܐܟܐ. ܩܡܘܕܝ؟ ܣܒܒ ܒܬ ܡܚܪܒܝ ܠܗ، ܠܐ؟ ܡܪܐ ܦܠܛ ܠܗܘܢ ܡܐܟܐ. ܡܪܐ ܟܠ ܡܢ ܕܐܝܬܠܘܟ ܚܘܫ ܡܘܪܗ، ܡܪܐ ܝܢܐ ܩܐ ܠܘܛ ܝܥܢܝ ܚܘܫ ܡܘܪ ܩܐ ܕܐܢ ܐܢܫ̈ܐ ܕܝܬ ܒܚܫܒܐ ܩܕ ܦܠܛܝ ܡܐܟܐ ܡܢ ܕܐܗܐ ܕܘܟܐ، ܩܕ ܦܠܛܝ ܝܥܢܝ ܡܢ ܕܗܝ ܐܪܥܐ. ܣܒܒ ܕܡܚܪܘܒܐ ܝܘܚ ܐܚܢܢ ܠܐܗܐ ܕܘܟܐ، ܡܚܪܘܒܐ ܝܘܚ ܐܚܢܢ ܠܕܐܗܐ ܕܘܟܐ. ܣܒܒ ܕܡܘܕܝ؟ ܕܓܘܪܘܣ ܠܗ ܡܘܕܝ؟ ܡܩܘܚܬܐ ܩܡ ܡܪܝܐ. ܘܩܡ ܫܕܪܢ ܡܪܝܐ ܠܡܚܪܘܒܗ. ܘܡܪܐ ܦܠܝܛ ܠܗ ܠܘܛ ܘܗܘܡܙܡ ܠܗ ܥܡ ܚܬܢܘ̈ܬܗ ܫܩܠܢ̈ܐ ܕܒܢܬ̈ܗ ܘܐܡܝܪܗ: ܩܘܡܘܢ ܦܠܘܛܘܢ ܡܢ ܕܐܗܐ ܕܘܟܐ، ܣܒܒ ܕܡܚܪܘܒܐ ܝܠܗ ܐܠܗܐ ܡܪܝܐ ܠܡܕܝܢܬܐ. ܘܗܘܐ ܠܗ ܐܝܟ ܡܣܚܪܢܐ. ܝܥܢܝ ܗܘܐ ܠܗ ܡܐܟ ܡܣܚܪܬܐ ܩܐܠܗ، ܠܐ؟ ܒܥܝܢܐ ܕܚܬܢܘ̈ܬܗ. ܝܥܢܝ ܗܘܐ ܠܗ ܡܐܟ ܡܣܚܪܬܐ ܩܡܗ. ܩܡܘܕܝ؟ ܣܒܒ ܝܢܐ ܐܚܡܩ̈ܐ، ܝܢܐ ܣܟܠ̈ܐ، ܝܢܐ foolish. ܠܐ ܡܨܝ ܩܒܠܝ ܠܗ ܗܡܙܡܢ. ܡܪܐ، ܐܠܗܐ ܗܘܐ ܠܗ ܡܪܐ، ܗܕܝܐ ܡܚܪܒܢ ܠܗ ܐܝܐ ܐܪܥܐ. ܦܠܘܛܘܢ. ܟܡܐ ܓܢܬ̈ܐ ܦܠܝܛ ܠܗܘܢ ܗܘ ܝܘܡܐ ܡܢ ܬܡܐ؟ ܐܪܒܥܐ، ܠܐ؟ ܐܪܒܥܐ. ܠܐ، ܐܝܢܐ ܟܡܐ ܦܠܝܛ ܠܗܘܢ؟ ܐܟ 4 ܡܠܝܘܢ. ܕܘܠܡܐ ܫܩܠܐ ܥܕܢܐ ܠܦܫܬܐ. So ܡܘ ܗܘܐ ܠܗ؟ ܠܘܛ ܘܒܟܬܗ ܘܬܪܝ ܒܢܬ̈ܗ ܦܠܝܛ ܠܗܘܢ. ܐܪܒܥܐ ܦܠܝܛ ܠܗܘܢ. ܐܪܒܥܐ ܦܠܝܛ ܠܗܘܢ ܐܚܟܝ. ܒܟܬܗ ܐܡܝܪܗ ܩܐܠܗ ܡܠܐܟܐ ܠܐ ܓܫܩܬ ܒܬܪ ܚܨܟ. ܡܘܕܝ ܗܘܐ ܠܗ؟ ܩܡܘ ܗܘܐ ܠܗ ܩܝܡܬܐ ܕܡܠܚܐ؟ ܐܝܢܐ ܩܡܘ ܩܝܡܬܐ ܕܡܠܚܐ؟ ܡܪܝܐ ܐܠܗܐ ܠܐ ܡܚܐ. ܣܒܒ ܡܘ ܐܡܪܘܟܘܢ ܝܐ؟ ܣܒܒ ܡܪܝܐ ܐܡܝܪܐ ܝܠܗ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܐܢ ܐܢ ܚܙܝܬܘܢ ܒܬܪ ܚܨܐ ܒܬ ܐܬܘܢ ܡܠܚܐ. ܠܐ، ܣܒܒ ܐܢ ܩܝܡܬܐ، ܩܝܡܬܐ ܝܠܗ ܐܝܩܪܐ. ܐܝܢܐ ܩܝܡܬܐ ܕܡܠܚܐ ܠܝܬ ܠܗ ܕܘܟܬܐ، ܒܬ ܗܘܝܐ ܡܠܚܐ ܒܬܠܩܐ. ܠܐ، ܗܪ ܒܫܘܦܗ ܒܬܠܩܐ، ܩܝܡܬܐ ܕܡܠܚܐ، ܠܐ؟ ܢܦܠܐ ܒܓܢܗ ܒܬܠܩܐ، ܒܬ ܗܘܝܐ ܥܦܪܐ. So ܩܝܡܬܐ ܝܠܗ ܐܝܩܪܐ، ܐܝܡܢ ܕܡܩܡܬ ܚܕ ܩܝܡܬܐ ܩܐ ܚܕ ܐܡܪܬ ܐܘܐ ܝܠܗ ܦܠܢ ܡܠܟܐ، ܐܝܡܢ ܩܝܡܐ ܝܠܗ ܩܝܡܬܐ، ܠܐ؟ So ܩܝܡܬܐ ܝܠܗ ܚܕ ܡܢܕܝ ܩܐ ܐܝܩܪܐ ܕܗܘ ܐܢܫܐ، ܐܝܡܢ ܒܥܝܬ ܠܗ، ܡܬܬ ܠܗ ܩܝܡܬܐ ܟܣܠܘܟ، ܝܥܢܝ ܐܢ ܝܠܗ ܒܒܐ، ܐܢ ܝܠܗ ܐܚܘܢܐ، ܐܢ ܝܠܗ Michael Jordan، ܡܢܝ ܒܥܝܬ ܠܗ، ܡܩܡܬ ܚܕ ܩܝܡܬܐ ܩܐܠܗ، ܠܐ؟ So ܩܝܡܬܐ ܝܗܘܐ ܐܝܩܪܐ، ܐܝܢܐ ܐܠܗܐ ܠܐ ܡܘܬܝ ܠܗ ܐܝܩܪܐ ܐܠܗ، ܩܡܘܕܝ؟ ܩܡ ܫܩܠ ܠܗ ܐܝܩܪܗ. ܩܡ ܥܒܕ ܠܗ ܩܝܡܬܐ ܕܡܠܚܐ، ܣܒܒ ܩܝܡܬܐ ܕܡܠܚܐ ܒܬ ܬܠܩܐ، ܒܬ ܐܙܠܐ، ܠܐ ܦܐܫ، ܠܝܬ ܠܗ ܫܘܦܐ، ܠܝܬ ܠܗ ܐܝܩܪܐ، ܠܝܬ ܠܗ ܕܘܟܬܐ ܠܐܪܥܐ. ܩܡܘ؟ ܣܒܒ ܠܐ ܥܒܕ ܠܗ ܒܚܒܪܐ ܕܐܠܗܐ، ܐܡܝܪܗ ܠܐ ܚܙܝܬ ܒܬܪ ܚܨܟ. ܡܠܐܟܐ ܐܡܝܪܗ ܠܐ ܚܙܝܬ ܒܬܪ ܚܨܟ. ܒܘܩܪܐ ܝܠܗ ܐܘܐ، ܚܙܚ ܒܬܪ ܚܨܢ ܝܢ ܠܐ؟ ܝܟ ܠܐ ܚܙܚ ܒܬܪ ܚܨܢ. ܩܡܘ؟ ܣܒܒ ܝܘܚ ܫܚܝܢ̈ܐ. ܫܚܝܢ̈ܐ ܠܐ ܚܙܝ ܒܬܪ ܚܨܗ. ܫܚܝܢ̈ܐ ܗܡܢܝ ܒܣ ܩܐ ܐܕܝܘܡ. ܠܝܬ ܠܗܘܢ ܫܘܠܐ ܒܬ ܬܡܠ ܕܝܠܗ ܥܒܝܪܐ. ܘܠܝܬ ܠܗܘܢ ܫܘܠܐ ܒܬ ܕܗܘ ܡܢܕܝ ܕܐܬܐ. ܟܪܣܛܝܢܘܬܐ ܝܠܗ only for today. ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ. ܠܐ ܝܠܗ ܠܙܡ ܛܒܐ ܕܒܪ ܪܒܐ. ܐܠܗܐ ܒܬ ܝܗܒܠ ܠܗ ܩܐ ܕܝܗ. ܠܐ ܝܠܗ لازم ܬܟܪܬ ܡܘܕܝ ܝܠܗ ܗܘܝܐ ܓܘ past ܕܝܘܟ. ܡܢܫܝ ܒܣ past. Start a new page. Start page with big title. ܫܡܗ ܝܠܗ love. Love. ܐܚܟܝ ܚܒܪܐ ܕlove. ܠܐ ܡܢܫܝܬܘܢ. ܗܡܫܐ ܓܪܓ ܫܪܝܬܘܢ ܟܬܒܐ ܒܘܬ ܚܘܒܐ، ܒܘܬ love. ܐܢ ܠܝܬܢ love، ܠܐ ܝܬܘܢ ܦܘܪܡܝܐ ܡܪܢ. ܐܢ ܠܝܬܢ love، ܠܐ ܡܨܬ ܦܚܠܬ. ܟܠ ܡܢܕܝ ܐܬܐ ܡܢ ܚܘܒܐ. ܡܘܕܝ ܐܡܝܪܗ؟ ܐܡܝܪܗ ܗܝܡܢܘܬܐ، ܗܝܒܝ، ܘܡܘ؟ ܘܚܘܒܐ. ܐܝܢܐ ܚܘܒܐ ܝܠܗ ܦܝܫܢܐ. ܚܘܒܐ ܒܬ ܦܐܫ. ܚܘܒܐ ܒܬ ܦܐܫ ܗܠ ܚܪܬܐ. ܪܒܐ ܨܦܝܝ. So ܡܘܕܝ ܝܘܚ ܒܚܙܝܐ ܠܐܟܐ؟ ܠܘܛ ܦܠܝܛ ܠܗ ܘܒܟܬܗ ܘܬܪܝ ܒܢܬ̈ܐ. ܐܝܢܐ ܡܘܕܝ ܗܘܐ ܠܗ ܚܪܬܐ ܣܕܘܡ ܘܥܡܘܪܐ؟ ܐܠܗܐ ܡܘ ܩܡ ܥܒܕ ܠܗ؟ ܩܡ ܡܩܕ ܠܗ. ܩܬܠܐ ܒܬܢܘܪܐ ܝܠܗ. ܗܠ ܐܕܝܘܡ ܝܘܡܐ ܐܢ ܐܙܠܝܬܘܢ، ܚܙܝܬܘܢ ܥܦܪܐ ܕܝܗ ܟܘܡܐ، ܟܐܦܐ ܟܘܡܐ. ܝܠܗ ܟܘܡܐ. ܘܩܡܘܕܝ ܨܠܐ ܠܗ ܓܘ ܕܗܝ ܝܡܐ، ܩܡ ܗܕܐ ܦܝܫܠܗ ܫܡܗ ܡܘܕܝ؟ ܦܝܫܠܗ ܡܘ؟ بحر الميت. ܠܐ؟ بحر الميت، Dead Sea. Dead Sea ܠܐ ܡܨܬ ܫܩܠܬ ܡܝ̈ܐ ܡܢ ܓܘܗ، ܠܐ ܡܨܬ ܚܝܬ ܒܝܗ، ܠܐ ܡܨܬ ܥܒܕܬ ܗܝܟ ܡܢܕܝ. So ܟܠܗ ܥܦܪܐ ܕܣܕܘܡ ܘܥܡܘܪܐ ܨܠܐ ܠܗ ܬܡܐ. ܟܠܗ ܗܘ ܩܝܘܕܗ. ܟܠܗ ܗܘ ܡܢܕܝ ܩܡ ܗܕܐ ܝܠܗ Dead Sea. ܗܠܐ ܕܝܢ ܬܡܐ ܛܥܝܢܐ ܟܘܡܐ. ܟܐܦܐ ܟܘܡܐ، ܗܐ، ܛܥܝܢܐ ܟܘܡܐ. ܠܐ، ܒܣ ܐܘܦ ܐܝܐ ܟܪܦܝܟܐ ܓܘܪܐ ܒܚܙܬ. ܗܐ. Exactly. ܐܚܪܢܐ ܗܝܡܢܘܬܐ. ܐܝܬ ܠܢ ܦܘܪܬܐ ܡܢ ܗܢܐ ܩܐ ܐܘܪܕܘܢ. ܗܝܡܢܘܬܐ. ܚܙܬ ܠܢ. ܣܒܒ ܐܪܥܐ ܟܠܗ ܕܐܠܗܐ ܝܠܗ، ܠܐ؟ ܘܠܐ ܡܢܫܝܬ ܝܗܘܐ ܡܘܕܝ؟ ܝܗܘܐ ܕܟܝܬܐ ܕܚܛܝܬܐ. ܣܒܒ ܕܘܟܝܐ ܠܗ ܚܛܝܬܐ ܒܬܢܘܪܐ. So ܗܠܐ ܢܘܪܐ ܕܐܠܗܐ ܬܡܐ ܝܠܗ. ܪܒܐ ܨܦܝܝ. 1 Samuel 2. ܐܠܦ ܫܡܘܐܝܠ 2. ܙܝܡܘܢ، ܗܠ ܩܕܡܬܐ ܠܐܟܐ ܚܕܝܘ، ܗܐ. ܚܕ ܓܗܐ ܐܚܪܬܐ ܠܐ ܫܬܝܬܘܢ ܫܝ. ܐܠܦ ܫܡܘܐܝܠ 2، 27 ܗܠ 36. ܐܠܦ ܫܡܘܐܝܠ، 1 Samuel 2، 27 ܗܠ 36. ܒܬ ܩܪܝ ܣܘܪܬܐ؟ ܗܐ، ܩܪܝ ܠܟ، ܩܪܝ ܠܟ. ܐܢܐ ܒܫܐܠܢ ܒܪܚܨܐ. ܒܬ ܐܪܓܠ ܠܟ ܒܬ 27 ܗܠ 36 ܩܪܝܬܐ ܒܬ. ܐܬܐ ܠܗ ܐܢܫܐ ܕܐܠܗܐ ܠܟܣ ܥܠܝ، ܘܐܡܝܪܗ ܐܠܗ: ܗܕܟܐ ܒܐܡܪܐ ܝܠܗ ܡܪܝܐ، ܓܠܝܐ ܦܝܫ ܠܝ ܓܠܝܐ ܒܝܬ ܒܒܘܟ ܗܘܝܬܝ ܓܘ ܡܨܪܝܢ، ܒܝܬܐ ܕܦܪܥܘܢ. ܘܩܡ ܓܒܢܗ ܡܢ ܟܠܗ ܫܒܛܐ ܕܝܣܪܝܠ ܩܬܝ ܟܗܢܐ ܠܣܩܐ ܥܠ ܡܕܒܚܝ، ܠܡܩܘܕܐ ܒܣܡܐ، ܠܛܢܢܐ ܐܦܘܕܐ. ܐܦܘܕܐ ܩܡܝ. ܝܗܒܠܝ ܠܒܝܬ ܒܒܘܟ ܟܠ ܠܛܥܢܐ، ܠܛܥܢܐ ܐܦܘܕܐ. ܠܛܥܢܐ ܐܦܘܕܐ. ܪܘܦܝ ܠܒܫ ܠܗ ܟܗܢܐ. ܟܪܘ؟ ܐܝܐ، ܐܝܡܢ ܕܐܡܪܐ ܡܝܢܐ ܗܘܝ ܠܝ ܟܗܢܘܬܐ ܓܘ ܒܝܬ ܒܒܘܟ. ܟܥܝܢܝ، ܠܐ؟ ܩܡܘܕܝ؟ ܣܒܒ ܒܐܬܝܐ ܝܠܗ ܙܝܡܘܢ، ܟܗܢܘܬܐ ܝܗܘܐ ܐܚܟܝ ܕܡܢܝ؟ ܕܠܘܝ̈ܐ، ܠܐ؟ ܐܝܢܐ ܠܐ ܝܗܘܐ ܩܐ ܟܠܗ ܠܘܝ̈ܐ. ܓܪܓ ܐܬܐ ܗܘܐ ܡܢ ܒܝܬܐ ܕܝܘܐܒ. ܓܪܓ ܐܬܐ ܗܘܐ ܡܢ ܚܛܪ ܕAaron. ܣܒܒ Aaron was the very first priest. So ܠܐ ܝܗܘܐ ܩܐ ܟܠܗ ܫܒܛܐ ܕܠܘܝ. No. ܝܗܘܐ ܡܢ ܒܝܬܐ ܕ، ܡܘ ܝܠܗ ܫܡܗ؟ ܐܗܪܘܢ. So ܐܡܪܐ ܝܠܗ ܡܢ ܕܐ، ܝܥܢܝ ܡܢ ܒܝܬܐ ܕܒܒܘܟ، ܡܘܬܒܐ ܝܘܢ ܐܘܐ ܡܢܕܝ، ܩܕ ܡܨܬ ܠܒܫܬ ܠܗ ܐܦܘܕܐ ܘܐܣܩܬ ܥܒܕܬ ܚܠܡܬ ܩܐ ܐܠܗܐ. ܝܥܢܝ ܓܘܒܐ؟ ܗܐ، ܓܘܒܐ ܕܠܒܫ ܠܗ. ܒܝܢܐ؟ ܗܐ، ܗܐ. ܝܗܒܠܝ ܠܒܝܬ ܒܒܘܟ ܟܠܗ ܕܒܚ̈ܐ ܕܢܘܪܐ ܕܒܢܝ̈ ܝܣܪܝܠ. ܩܡܘܕܝ ܒܛܪܘܢܐ ܝܬܘܢ ܒܕܒܚܝ ܘܒܩܘܪܒܢܝ؟ ܚܝܠܐ ܦܩܕ ܠܝ ܒܝܬ ܡܥܡܪܝ. ܡܝܩܘܪܐ ܝܘܬ ܠܒܢܘܢܘܟ ܙܘܕܐ ܡܢܝ، ܡܛܪܘܣܐ ܓܢܘܟܘܢ ܡܢ ܪܫܬܐ ܕܟܠܗ ܩܘܪܒܢܐ ܕܐܟܠܐ ܕܝܣܪܝܠ ܛܝܦܝ. ܒܘܬ ܕܐܗܐ ܒܐܡܪܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ، ܡܪܐ ܐܡܝܪܝ، ܒܝܬܘܟ ܘܒܝܬܐ ܕܒܒܘܟ ܒܬ ܚܕܪܝ ܩܡܝ ܗܠ ܥܠܡ. ܘܐܕܝܐ ܒܐܡܪܐ ܝܠܗ ܡܪܝܐ، ܚܣ ܠܝ، ܣܒܒ ܡܝܩܪ̈ܢܝ ܒܬ ܡܝܩܪܢ، ܘܡܣܠܝܢ̈ܝ ܒܬ ܦܝܫܝ ܩܘܠܩܠܐ. ܗܐ ܝܘܡܢ̈ܐ ܒܐܬܝܐ ܝܢܐ ܘܒܬ ܩܛܥܢ ܕܪܥܢܘܟ ܘܕܪܥܢܐ ܕܒܝܬ ܒܒܘܟ ܡܢ ܠܘܝܐ ܣܒܐ ܓܘ ܒܝܬܘܟ، ܘܒܬ ܚܙܝܬ ܥܩܘܝ ܕܒܝܬ ܡܥܡܪܝ ܟܠܗ ܕܗܘܝܐ ܨܦܝܝ ܠܝܣܪܝܠ، ܘܠܐ ܗܘܐ ܣܒܐ ܓܘ ܒܝܬܘܟ ܟܠܗ ܝܘܡܢ̈ܐ. ܘܐܢܫܐ ܕܠܐ ܩܛܥܢ ܐܠܘܟ ܡܢ ܠܟܣ ܡܕܒܚܐ، ܒܬ ܗܘܐ ܠܬܝܡܐ ܠܥܝܢܘܟ ܘܠܡܢܘܠܐ ܠܓܢܘܟ، ܘܟܠܗ ܙܝܕܬܐ ܕܒܝܬܘܟ ܒܬ ܡܝܬܝ ܐܢܫ̈ܐ. ܘܐܗܐ ܐܠܘܟ ܢܝܫܢܩܐ ܒܬ ܐܬܐ ܥܠ ܬܪܘܝ ܒܢܘܢܘܟ، ܥܠ ܚܦܢܝ ܫܡܢ̈ܐ ܝܢܐ ܚܦܢܝ ܘܦܢܚܣ. ܘܦܢܚܣ. ܫܡܢ̈ܐ ܒܢܘܢ̈ܐ ܕܥܝܠܝ ܝܢܐ. ܚܢܦܝ ܘܦܢܚܣ. ܗܐ ܒܬ. ܚܕ ܝܘܡܐ ܒܬ ܡܝܬܝ ܬܪܘܝ، ܘܒܬ ܡܩܝܡܢ ܩܬܝܗܝ ܟܗܢܐ، ܩܬܝ، ܦܚܠܬܐ، ܟܗܢܐ ܡܗܘܡܢܐ ܐܝܟ ܠܒܝ ܘܒܓܢܝ ܒܬ ܥܒܕ، ܘܒܬ ܒܢܢ ܩܬܗ ܒܝܬܐ ܡܗܘܡܢܐ، ܘܒܬ ܚܕܪ ܩܡ ܡܫܝܚܝ ܟܠܗ ܝܘܡܢ̈ܝ. ܘܒܬ ܗܘܝܐ ܟܠ ܦܐܫ ܓܘ ܒܝܬܘܟ ܒܬ ܐܬܐ ܠܟܝܦܐ ܐܠܗ ܒܘܬ ܚܕܐ ܐܓܪܬܐ ܕܣܐܡܐ ܘܓܪܕܝܐ ܕܠܚܡܐ، ܘܒܬ ܐܡܪ ܡܩܝܡ ܠܝ، ܦܪܦܘܠܐ ܝܘܢ ܕܚܕܐ ܡܢ ܟܗܢܘܝܬ̈ܐ ܒܐܟܠܐ ܬܝܟܐ ܕܠܚܡܐ. ܒܣ ܚܝܐ ܪܒܐ ܨܦܝܝ. ܝܕܥܝܬܘܢ ܥܝܠܝ ܠܐ؟ ܗܡܙܡ ܗܘܐ ܠܢ ܒܣ ܕܥܝܠܝ، Eli، Eli. ܗܐ. ܨܦܝܝ ܒܝܕܥܝܐ. So Eli ܡܘܕܝ ܐܡܝܪܗ ܩܐ ܐܠܗܐ؟ ܐܡܝܪܗ ܐܢ ܠܐ ܥܒܕܬ ܒܚܒܪܝ، ܣܒܒ ܠܐ ܥܒܕ ܠܘܟ ܒܚܒܪܝ، ܣܒܒ ܟܠ ܡܢܕܝ ܗܘܐ ܠܗ ܡܣܚܪܐ، ܣܒܒ ܟܠܗ ܡܢܕܝ ܩܡ ܫܩܠܝܬܘܢ ܠܗ ܐܢܬ ܘܝܠܘܟ ܘܩܡ ܐܟܠܝܬܘܢ ܠܗ ܘܡܘܬܪܨܐ ܠܘܟܘܢ ܓܢܘܟܘܢ ܒܝܗ، ܘܟܠ ܡܢܕܝ ܥܒܕ ܠܘܟܘܢ ܡܣܚܪܐ ܘܠܐ ܡܘܬܝ ܠܘܟܘܢ ܐܝܩܪܐ ܠܒܝܬ ܐܠܗܐ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܬ ܩܛܥܢܘܟ ܡܢ ܟܘܪܣܝ. ܐܚܪܢܐ ܠܐ ܗܘܝ ܠܘܟ ܐܢܫܐ ܣܒܐ ܓܘ ܒܝܬܘܬܘܟ ܠܐ ܗܘܐ. ܝܥܢܝ، ܘܒܬ ܫܪܢ ܡܐܝܟܐ؟ ܡܢ ܬܪܝ ܒܢܘܢܘܟ. ܣܒܒ ܐܢ ܬܪܝ ܒܢܘܢ̈ܐ ܫܩܠ ܗܘܐ ܠܗܘܢ، ܐܚܪܢܐ ܒܣ ܬܪܝ ܒܢܘܢ̈ܐ ܐܝܬ ܗܘܐ ܠܗ. ܐܚܪܢܐ ܠܐ ܗܘܐ ܗܘܐ ܠܗ next generation ܠܐ. So ܐܡܝܪܗ ܐܘܐ ܒܬ ܗܘܐ ܡܐܟ ܚܕ ܛܘܦܣܐ ܩܐܠܘܟ ܩܕ ܒܬ ܡܚܙܝܢܘܟ، ܩܕ ܒܬ ܫܩܠܢܘܟ ܬܪܘܢܬܘ ܒܢܘܢܘܟ. So ܬܪܘܢܬܘ ܒܢܘܢ̈ܐ، ܬܪܘܢܬܘ ܒܢܘܢ̈ܐ ܩܡ ܫܩܠ ܠܗܘܢ ܒܚܕ ܓܗܐ، ܩܡ ܡܬܝ ܠܗܘܢ ܓܘ ܦܠܫܐ ܕܪܩܘܒܠ ܕܡܢܝ؟ ܕܪܩܘܒܠ ܕܡܢܝ؟ ܕܪܩܘܒܠ ܦܠܣܛܝܢܝ̈ܐ. ܦܠܝܫ ܠܗܘܢ ܡܢ ܦܠܣܛܝܢܝ̈ܐ. ܡܘ ܥܒܕ ܠܗܘܢ ܦܠܣܛܝܢܝ̈ܐ ܗܘ ܝܘܡܐ ܠܝܣܪܝܠ، ܒܢܝ̈ ܝܣܪܝܠ؟ ܩܡ ܫܩܠܝ ܠܗ ܡܢܗ ܩܒܘܬܐ ܕܩܘܠܐ. ܩܡ ܫܩܠܝ ܠܗ Ark of Covenant. ܩܡ ܫܩܠܝ ܠܗ Ark of Covenant ܡܢ ܒܢܝ̈ ܝܣܪܝܠ. ܗܝܟ ܚܕ ܠܐ ܝܗܘܐ ܫܩܝܠܗ ܗܠ ܕܗܘ ܝܘܡܐ. So ܩܡ ܫܩܠܝ ܠܗ Ark of Covenant ܘܩܡ ܩܛܠܝ ܠܗܘܢ ܬܪܘ ܒܢܘܢ̈ܐ ܕܥܝܠܝ. So ܥܝܠܝ ܐܝܡܢ ܕܝܗܘܐ ܝܬܝܒܐ ܠܟܘܪܣܝ ܫܡܥ ܠܗ ܒܝܗ، ܢܦܠ ܠܗ ܡܢ ܟܘܪܣܝ، ܐܡܝܪܗ ܫܒܝܛ ܠܗ ܚܕܐ ܘܡܝܬ ܠܗ. ܪܒܝ ܡܪܢ ܡܢܗ. ܬܚܪܬ ܠܢ ܓܘ ܨܠܘܬܘܟ ܪܒܝ. ܐܠܗܐ ܒܪܟ. ܪܒܐ ܨܦܝܝ. So ܡܘܕܝ ܝܘܚ ܒܚܙܝܐ ܠܐܟܐ؟ ܒܚܙܝܐ ܝܘܚ ܩܕ ܡܘܕܝ ܝܠܗ ܐܝܐ ܕܠܐ ܝܢܐ ܡܫܡܘܥܐ ܠܐܠܗܐ، ܡܘܕܝ ܝܠܗ ܡܥܢܝܘܗ؟ ܝܥܢܝ ܥܝܠܝ ܐܢ ܗܘܝ ܗܘܐ ܡܘܫܡܥܐ ܠܐܠܗܐ، ܘܗܘܝ ܗܘܐ ܟܠܝܐ ܡܢ ܕܗܘ ܫܘܠܐ ܕܝܗܘܐ ܥܒܕܐ ܒܢܘܢ̈ܐ ܓܘ ܥܕܬܐ، ܐܠܗܐ ܒܬ ܦܚܠ ܗܘܐ ܠܗ، ܠܐ ܝܠܗ؟ ܐܝܢܐ ܚܙܝܡܘܢ، ܠܐ ܝܠܗ ܗܕܟ، ܠܐ ܝܠܗ ܫܪܛ ܐܘܦ ܐܢ ܗܘܝܬ ܟܗܢܐ. ܠܐ ܝܠܗ ܫܪܛ، no. It doesn't mean that. ܐܠܗܐ ܡܚܙܘܝܐ ܝܠܗ ܠܐܟܐ ܚܕ ܛܘܦܣܐ ܪܒܐ ܓܘܪܐ. ܩܕ ܐܘܦ ܐܘܢ ܠܐ ܥܒܕ ܗܘܐ ܒܚܒܪܐ ܕܐܠܗܐ، ܐܢ ܟܠ ܡܢܕܝ ܕܥܒܕܬ. ܐܢܬ ܡܘܕܝ ܝܬ ܗܘܐ ܒܐܡܪܐ؟ ܝܬ ܗܘܐ ܒܐܡܪܐ ܩܪܝܐ ܝܠܗ ܟܠܗ ܟܬܒܐ، ܠܐ؟ ܐܝܢܐ ܠܐ ܝܠܗ ܒܩܒܠܗ ܗܡܙܡܢ. ܗܡܙܡܢ ܕܐܠܗܐ ܠܐ ܝܠܗ ܒܩܒܠܗ. ܐܘܐ ܐܢܫܐ ܕܐܠܗܐ ܗܘܐ ܠܗ ܟܠܝܐ ܩܕܡܝܬܐ، ܗܘܐ ܠܗ ܒܐܡܪܐ ܩܐܠܗ ܐܚܘܢܝ، ܐܢܐ ܕܘܢ ܐܬܝܐ ܡܢ ܟܣ ܐܠܗܐ ܕܘܢ ܐܡܪܐ ܩܐܠܘܟ ܐܘܐ ܡܢܕܝ، ܗܕܟܐ ܒܬ ܗܘܝܐ، ܐܠܗܐ ܝܠܗ ܫܘܕܪܝ. ܐܡܐ ܕܐܟܝ ܒܝܕܥܝܐ ܩܨܬ ܡܘܕܝ ܝܠܗ؟ ܐܝܢܐ ܠܐ ܥܒܕ ܠܗ ܥܠܝ ܗܘ ܡܢܕܝ ܕܓܪܓ ܥܒܕ ܗܘܐ ܠܗ. So ܬܘܪܘܢ ܬܘ ܒܢܘܢ̈ܐ ܦܝܫ ܠܗܘܢ ܩܛܝܠܐ ܘܗܘ ܢܦܠ ܠܗ ܘܡܝܬ ܠܗ، ܠܐ؟ So ܡܘܕܝ ܝܠܗ ܡܥܢܝܘܗ؟ ܡܥܢܝܘܗ ܝܠܗ ܗܡܫܐ ܒܪܢܫܐ ܓܪܓ ܠܐ ܗܘܐ lukewarm، ܠܐ ܗܘܐ ܡܣܚܪܢܐ، ܘܠܐ ܗܘܐ أحمق ܒܗܡܙܡܬܐ ܕܐܠܗܐ، ܫܩܠ ܠܗ ܗܡܙܡܬܐ ܕܐܠܗܐ، ܫܩܠ ܠܗ ܡܐܟ ܕܝܠܗ. ܠܐ ܗܘܝܐ ܫܩܠܬ ܚܕ ܓܪܓܐ ܡܢ ܓܘ ܟܬܒܐ ܩܕܝܫܐ، ܐܝܢܐ ܐܡܪܬ okay, I want a time out، ܐܙܠܢ ܩܐ ܓܢܝ ܥܒܕܢ ܗܘ ܡܢܕܝ ܕܒܥܝܢ، ܚܪܬܐ ܡܢܕܪܫ ܕܥܪܢ ܥܒܕܢ ܡܐܟ ܕܝܠܗ ܒܐܡܪܐ ܟܬܒܐ ܩܕܝܫܐ. You can't do that. There is no such thing، ܐܚܘܢܝ. There is no such thing. ܒܐܡܪܐ ܐܚܪܝܘܬܘܟ ܒܬ ܗܘܝܐ ܒܘܫ ܚܪܒܐ ܡܢ ܩܕܡܝܘܬܘܟ. ܝܥܢܝ ܗܝܓܗ ܕܝܬ ܗܘܐ ܩܪܝܪܐ ܒܘܫ ܝܗܘܐ ܨܦܝܝ ܩܐܠܘܟ. So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܥܠܝ ܝܗܘܐ ܚܕ ܡܢ ܟܗܢ̈ܐ، ܐܝܢܐ ܠܐ ܥܒܕ ܠܗ ܒܚܒܪܐ ܕܐܠܗܐ. ܗܪ ܦܝܫܚ ܓܘ 1 Samuel 4:11، ܩܪܚ ܠܗ ܓܠܕܐ. ܗܪ ܐܝܢ ܬܡܐ ܝܠܗ ܐܚܪܢܐ ܕܝܢܐ ܒܫܩܠܘܗ ܡܢܗ. ܒܣ 4:11، ܓܪܓܐ ܕ11 ܩܪܚ ܠܗ ܓܠܕܐ. ܚܕ ܐܢܐ ܩܪܝ ܠܗ ܩܐܠܢ ܓܠܕܐ، ܦܩܕ ܩܪܝ ܠܗ. وأخذ تابوت الله ومات ابنا عالي حفني وفينحاس. ܐܚܟܝ ܚܕ؟ ܠܐ ܩܪܝܐ، ܚܕ ܡܘܢ ܒܩܪܝܐ، 11. 11، ܗܐ. ܗܝ ܐܚܪܬܐ ܩܪܝ ܠܗ. وأخذ تابوت الله ومات ابنا عالي حفني وفينحاس. ܠܐ، ܕܘܠܗ ܚܕܟܐ ܪܒܐ ܒܨܘܪܐ ܝܠܗ ܐܘܐ ܕܝܗ. ܩܪܝܢ 12. واستولى الفلسطينيون على تابوت الله ومات ابن عالي حفني وفينحاس. ܒܣ ܒإنجليزي ܒܣܪܐ. This is 10. ܚܝܐ ܩܪܢ ܩܐܠܘܟܘܢ ܒܣܘܪܬ ܚܕ ܓܗܐ، please. 11 ܟܣܠܢ. Okay. No, I think you guys got it right. No, you guys got it. Yeah. ܠܐ، ܕܘܣܝ، ܕܘܣܝ. ܕܘܣܝ، ܕܘܣܝ. ܠܐ، ܠܐ، ܕܘܣܝ، ܕܘܣܝ. ܪܒܐ ܕܘܣܝ. ܪܒܐ ܕܘܣܝ. ܐܚܟܝ ܡܘ ܒܥܝܢ ܐܡܪܢ ܗܘܐ ܠܘܟܘܢ؟ ܐܝܐ ܗܘܐ، ܐܢܝ ܐܡܝܪܐ ܠܝ ܩܐܠܘܟܘܢ ܩܕܡ ܥܕܢܐ، ܦܠܣܛܝܢܝ̈ܐ ܩܡ ܫܩܠܝ ܠܗ، ܡܘܕܝ ܩܡ ܫܩܠܝ ܠܗ؟ ܩܒܘܬܐ ܕܐܠܗܐ. ܚܕ ܕܩܝܩܐ ܫܡܝܪܐ، please. ܩܒܘܬܐ ܕܐܠܗܐ ܩܡ ܫܩܠܝ ܠܗ، ܠܐ؟ ܩܒܘܬܐ ܕܐܠܗܐ ܗܝܟ ܚܕ ܠܐ ܡܨܐ ܫܩܠ ܗܘܐ ܠܗ ܡܢ ܝܗܘܕܝ̈ܐ. ܐܝܢܐ ܟܡܐ ܝܗܘܐ ܟܪܝܒܐ ܐܠܗܐ ܡܢ ܥܠܝ؟ ܣܒܒ ܥܠܝ ܝܗܘܐ ܒܥܕܢܗ ܟܗܢܐ. So ܝܗܘܐ responsibility ܕܟܝܢܝ، ܕܥܠܝ ܗܝ ܩܒܘܬܐ. ܗܝ ܩܒܘܬܐ ܝܗܘܐ ܕܥܠܝ، ܠܐ؟ ܟܡܐ ܝܗܘܐ ܡܦܫܡܢܬܐ ܩܐܠܗ ܩܒܘܬܐ ܕܐܠܗܐ ܕܝܠܗ ܝܗܒܐ gift ܩܐ ܕܝܗ، ܩܕ ܚܡܝ ܗܘܐ ܠܗ، ܬܙܐ ܡܫܩܘܠܐ ܝܢܐ ܒܢܝ̈ ܝܣܪܝܠ ܡܢ ܙܒܢܗ. ܩܡ ܫܩܠܝ ܠܗ ܦܠܣܛܝܢܝ̈ܐ ܡܢܗ. ܚܙܝ؟ So ܥܠܝ ܒܘܫ ܙܘܕܐ ܩܐ ܒܘܬ ܕܐܝܢ ܢܦܠ ܠܗ ܘܡܝܬ ܠܗ. ܪܒܐ ܨܦܝܝ. ܐܙܠܚ ܠ Proverbs 1:23. ܘܕܝ ܠܗ ܫܢܬܐ ܦܐܫܐ ܣܒܒ ܠܝܬ ܚܫܬܐ ܒܝܬ. ܓܪܓܐ ܕ23. ܢܗܪܝܢ ܐܬܝ ܦܘܠܐ ܗܪ ܛܠܐ ܩܐܠܗ. ܓܪܓܐ ܕ23. ܡܘܕܝ ܝܠܗ ܒܣܘܪܝܬ؟ ܓܘ أمثال، ܓܘ أمثال. 23. Okay، إن رجعتم عند توبيخي وتبتم، أسكب عليكم روحي وأعلمكم كلماتي. ܐܝܐ؟ ܗܐ، ܪܒܐ ܨܦܝܝ. ܐܝ ܢܚܢ ܒܬ ܩܪܝܐ ܠܟ ܦܪܩ. ܩܪܝ ܠܗ ܩܐܠܢ ܒإنجليزي. Turn at my rebuke. Surely I will pour out my spirit on you. I will make my words known to you. ܪܒܐ ܨܦܝܝ. ܩܪܝ ܠܗ ܒܣܘܪܬ ܫܡܝܪܐ. ܐܢܐ ܗܪ ܠܐ ܒܝܕܥܝܐ. ܩܪܝ ܠܗ ܩܐܠܢ ܒܣܘܪܬ. ܕܥܪܝܬܘܢ ܠܡܟܣܬܝ، ܗܐ ܒܬ ܕܝܪܚ ܠܡܬܠܐ. ܡܬܠܐ، ܗܐ، ܐܝܢܐ ܒܬ ܡܢܘܢ. ܗܐ ܒܬ ܡܢܘܢ. ܐܠܘܟܘܢ ܪܘܚܝ. ܒܬ ܡܕܥܢ ܗܡܙܡܢܝ ܐܠܘܟܘܢ. ܪܒܐ ܨܦܝܝ. So ܡܘܕܝ ܝܠܗ ܒܐܡܪܐ؟ ܐܢܐ ܬܠܬܐ ܡܢܕܝܢ̈ܐ ܡܘܕܝ ܝܢܐ ܩܐ ܕܝܢ؟ ܝܥܢܝ ܡܘ ܕܥܪܝܬܘܢ ܠܡܢܟܣܬܝ؟ If you had responded to my ܡܘܕܝ؟ Rebuke، ܝܥܢܝ ܐܠܗܐ ܐܝܡܢ ܕܡܢܟܣ ܠܢ. ܐܝܡܢ ܕܡܢܟܣ ܠܢ ܐܠܗܐ؟ Lukewarm. ܐܝܡܢ ܕܓܠܛܚ ܡܢ ܐܘܪܚܐ ܦܠܛܚ ܠܗ. ܐܝܡܢ ܕܗܘܚ ܓܠܛܐ ܐܠܗܐ ܟܐ ܡܢܚܣ ܠܢ، ܟܐ ܡܕܥ ܠܢ. ܚܙܝܡܘܢ، ܒܘܫ ܙܚܡܬ ܝܠܗ ܐܝܡܢ ܕܦܠܚܚ ܓܘ ܚܩܠܐ ܕܐܠܗܐ ܘܓܠܛܚ، ܡܢ ܕܠܐ ܝܕܥܚ ܠܗ ܐܘܪܚܐ ܕܐܠܗܐ ܘܓܠܛܚ. ܐܠܗܐ ܒܘܫ ܝܗܒܠ ܠܢ، ܒܘܫ ܒܝܢܢܐ ܝܗܒܠ ܠܢ. ܐܝܢܐ ܐܝܡܢ ܕܐܬܚ ܟܣܠܗ ܘܦܠܚܚ ܩܐܠܗ، ܘܗܘܚ ܚܐܨܪ، ܘܗܘܚ ܓܘ ܚܩܠܐ ܕܡܪܢ، ܠܐ ܗܘܝܐ ܕܥܪܚ ܡܢ ܐܘܪܚܐ. ܠܐ ܗܘܝܐ ܕܥܪܚ ܡܢ ܐܘܪܚܐ. ܩܐ ܒܘܬ ܗܕܟ ܒܐܡܪܐ ܝܠܗ، ܐܢ ܥܒܕܝܬܘܢ ܗܘܐ respond ܘܐܬܝܬܘܢ ܗܘܐ، ܩܕ ܡܢܚܣܢ ܗܘܐ ܠܘܟܘܢ، ܩܕ ܩܒܠܝܬܘܢ ܗܘܐ ܠܗ ܡܢܚܣܬܝ. ܩܐ ܡܘܕܝ ܐܢܫ̈ܐ ܠܐ ܝܢܐ ܒܩܒܠܐ ܡܢܚܣܬܐ ܕܐܠܗܐ؟ ܩܐ ܡܘܕܝ ܥܝܠܝ ܠܐ ܩܒܝܠܐ ܠܗ ܡܢܚܣܬܐ ܕܐܠܗܐ؟ ܙܐ؟ ܩܡܘ؟ ܠܐ ܟܗܢܐ ܝܗܘܐ. ܐܝܢܐ ܡܘܬܝ ܠܗ ܐܠܗ. ܚܙܐ ܠܘܟܘܢ؟ ܣܒܒ ܠܐ ܩܘܒܠܐ ܠܗ ܡܢܚܣܬܐ ܕܐܠܗܐ. So ܪܒܐ ܓܗ̈ܐ ܐܠܗܐ ܒܬ ܫܕܪ ܚܕ ܐܢܫܐ ܟܣܠܢ ܐܕܝܘܡ ܝܘܡܐ، ܘܗܘ ܐܢܫܐ ܒܬ ܝܗܒܠ ܠܢ ܚܕ نصيحة ܪܒܐ ܨܦܝܝ. ܒܬ ܐܡܪ ܩܐ ܕܝܢ ܩܕ ܐܘܐ ܡܢܕܝ ܕܝܘܬ ܥܒܕܐ ܓܠܛܐ ܝܠܗ. ܘܒܫܕܪ ܚܕ ܐܢܫܐ ܪܒܐ ܥܩܠܕܪ ܘܪܒܐ ܦܪܡܝܢܐ ܘܪܒܐ ܙܕܥܢܐ ܕܐܠܗܐ. ܘܒܬ ܐܬܐ ܒܬ ܐܡܪ ܩܐ ܕܝܢ، ܐܝܢܐ ܗܡܫܐ ܒܪܢܫܐ ܝܐܙܠ ܒܬܪ ܕܗܘ ܡܓܠܛܢܐ. ܗܡܫܐ ܒܫܡܥܚ ܚܕ ܐܚܪܢܐ ܕܝܠܗ ܡܓܠܘܛܐ. ܩܡܘ؟ ܣܒܒ ܠܝܬܢ ܙܕܘܥܬܐ ܕܐܠܗܐ. ܒܪܢܫܐ ܠܐ ܝܠܗ ܒܙܕܥܝܐ ܡܢ ܐܠܗܐ. ܒܪܢܫܐ ܒܚܫܒܐ ܝܠܗ ܗܘ ܝܕܥ ܟܠ ܡܢܕܝ. ܐܝܡܢ ܒܪܢܫܐ، ܐܝܡܢ ܕܥܒܕ ܠܗ ܚܕ ܡܢܕܝ ܚܪܬܐ ܟܐ ܦܫܡ ܥܠܗ، ܚܪܬܐ ܟܐ ܐܡܪ ܬܟܠܬ، ܟܡܐ ܡܢܕܝܢ̈ܐ ܐܢ ܐܠܗܐ ܡܕܥܪ ܠܘܟܘܢ ܕܐܡܪܝܬܘܢ ܐܝ ܬܟܠܬ ܗܘܢ ܥܒܝܕܘ ܗܕܟܐ. ܟܡܐ ܡܢܕܝܢ̈ܐ؟ ܟܡܐ ܡܢܕܝܢ̈ܐ ܓܘ ܝܘܡܐ؟ ܟܡܐ ܡܢܕܝܢ̈ܐ ܓܘ ܫܢ̈ܐ ܕܚܝܢ ܟܐ ܐܡܪܚ ܬܟܠܬ ܐܟ ܗܘܐ ܥܒܝܕܘ ܗܕܟܐ؟ ܝܢ ܗܡܫܐ ܐܢܫ̈ܐ ܟܐ ܐܡܪܝ، ܟܐ ܐܡܪ ܬܟܠܬ ܩܕܡ 20 ܫܢ̈ܐ ܝܕܥܢ ܗܘܐ ܠܗ ܗܘ ܡܢܕܝ ܕܗܕܝܐ ܝܘܢ ܒܝܕܥܝܐ، ܠܐ ܝܠܗ؟ ܬܟܠܬ ܩܕܡ 10 ܫܢ̈ܐ ܝܕܥܢ ܗܘܐ ܠܗ ܗܘ ܡܢܕܝ ܕܗܕܝܐ ܝܘܢ ܒܝܕܥܝܐ. ܩܡܘ؟ ܣܒܒ ܠܐ ܝܘܬ ܡܘܫܡܥܐ ܠܡܢܚܣܬܐ ܕܐܠܗܐ. ܣܒܒ ܐܠܗܐ ܫܘܕܪܐ ܝܠܗ ܐܢܫܐ ܟܣܠܘܟ ܘܝܘܟ ܝܠܗ ܚܕ ܐܘܪܚܐ ܐܚܪܬܐ. ܐܝܢܐ ܐܢܬ ܠܐ ܝܘܬ ܚܝܫܐ ܒܝܗ. ܠܐ ܚܫܒܬ ܐܠܗܐ ܠܐ ܝܗܘܐ ܒܝܕܥܝܐ ܐܢܬ ܡܘ ܒܬ ܥܒܕܬ ܗܘܐ. ܐܝܢܐ ܚܐܪܐ ܝܘܬ، ܓܪܓ ܐܢܬ ܦܪܫܬ ܡܘ ܒܥܝܬ. ܦܪܩܘܬܐ ܒܝܠܢ ܘܒܝܠ ܕܗܘ ܐܢܫܐ ܕܝܠܗ ܩܘܠܐ ܕܣܛܢܐ ܪܒܐ ܦܪܩܘܬܐ ܝܠܗ. ܐܚܢܢ ܝܘܚ ܚܐܪ̈ܐ. ܐܚܢܢ ܝܘܚ ܚܐܪ̈ܐ، ܓܪܓ ܦܪܫܚ. We are free people. We have to choose. We have freedom of choice. ܐܠܗܐ ܠܐ ܥܒܕ ܚܝܠܐ ܥܠܢ ܩܕ ܦܪܫܬ ܠܗ ܐܘܪܚܐ. ܣܒܒ that is not the will of God. The will of God is the freedom of choice. ܓܪܓ ܐܢܬ ܦܪܫܬ ܠܗ ܐܘܪܚܐ ܕܐܠܗܐ. So ܒܐܡܪܐ ܐܢ ܕܥܪܬ ܟܣܠܝ ܘܡܢܚܣܢܘܟ، ܝܥܢܝ ܡܘ؟ ܝܥܢܝ ܡܚܙܝܢ ܩܐܠܘܟ ܐܘܪܚܐ، ܡܚܙܝܢܘܟ ܡܘܕܝ ܝܠܗ ܕܘܙ، ܡܚܙܝܢܘܟ ܡܘܕܝ ܝܠܗ ܨܦܝܝ. ܐܝܢܐ ܒܪܢܫܐ ܠܐ ܝܠܗ ܒܕܝܪܐ ܟܣ ܐܠܗܐ ܘܡܫܡܘܥܐ. ܚܕ ܒܪܢܫܐ ܕܝܠܗ ܥܒܕܐ ܗܪ ܗܘ ܓܠܛܐ ܬܪܝ ܓܗ̈ܐ، ܟܡܐ ܝܠܗ ܒܫܡܐ؟ ܢܦܠܐ ܝܠܗ، ܐܚܪܢܐ ܠܐ ܡܨܝܐ ܩܐܡ، ܠܐ ܝܠܗ؟ ܚܕ ܒܪܢܫܐ ܕܝܠܗ ܥܒܕܐ ܗܪ ܗܘ ܓܠܛܐ ܬܪܝ ܓܗ̈ܐ، ܪܒܐ ܝܠܗ ܙܚܡܬ ܩܐܠܗ ܩܝܡܬܐ. ܪܒܐ ܝܠܗ ܙܚܡܬ ܩܝܡܬܐ ܡܢ ܒܪ̈ܟܟܐ. ܣܒܒ ܩܐ ܒܘܬ ܗܕܟ، ܓܗܐ ܩܕܡܝܬܐ ܕܝܘܚ ܒܓܠܛܐ، ܓܗܐ ܕܬܪܝ ܓܪܓ ܡܫܡܥܚ، ܠܐ ܗܘܝܐ ܗܪ ܐܙܠܚ ܒܬܪ ܕܗܘ ܓܠܛܐ. So ܠܐ ܗܘܝܐ ܗܘܬ ܓܠܝܛܐ ܘܕܝܪܐ ܟܣ ܐܠܗܐ ܘܚܪܬܐ ܕܥܪܬ ܡܢܕܪܫ ܓܠܛܬ ܗܘ ܓܠܛܐ. ܠܐ ܝܠܗ ܗܕܟ ܫܡܝܪܐ؟ ܡܘ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܒܐܡܪܐ ܠܐ ܥܒܕ ܠܟ ܕܗܘ ܟܠܒܐ ܕܐܟܠ، ܚܪܬܐ ܡܕܥܪ ܘܚܪܬܐ ܕܥܪ ܐܟܠ ܠܗ ܡܕܥܪܬܗ. ܠܐ ܝܠܗ؟ ܘܡܐܟ ܕܗܘ ܙܥܘܪܐ ܓܪܡ ܓܘ ܛܝܢܐ، ܚܠܝ ܠܗ ܡܢܕܪܫ ܐܙܠ ܓܪܡ ܓܘ ܛܝܢܐ. ܪܒܐ ܨܦܝܝ. So ܠܐ ܗܘܝܐ ܕܥܪܚ ܠܚܛܝܬܐ، ܠܐ؟ ܪܒܐ ܨܦܝܝ. ܗܐ. ܐܙܠܚ ܐܝܐ، ܐܙܠܚ ܩܐ ܚܕ دقيقة، ܗܠܒܬ ܗܘ ܚܒܪܐ ܐܚܪܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ، ܐܝܢܐ ܐܢ ܕܥܪܝܬܘܢ ܘܡܢܚܣܢܘܟܘܢ ܘܩܒܠܝܬܘܢ ܡܢܚܣܬܝ. That's what he's trying to say، ܗܐ؟ ܐܢ ܕܥܪܝܬܘܢ ܘܩܒܠܝܬܘܢ ܡܢܚܣܬܝ، ܡܘܕܝ ܒܬ ܥܒܕܢ؟ ܒܬ ܡܢܘܢ ܥܠܘܟܘܢ ܪܘܚܝ. ܝܥܢܝ ܪܘܚܐ ܕܐܠܗܐ ܒܬ ܨܠܝܐ ܠܕܗܘ ܒܪܢܫܐ ܕܕܥܪ ܠܡܢܚܣܬܐ ܕܐܠܗܐ ܩܒܠ ܠܗ. So ܐܠܗܐ ܒܬ ܡܨܠܝ ܠܗ ܪܘܚܐ ܥܠܗ، ܒܬ ܡܝܬܝ ܠܗ ܐܠܗܐ ܩܕ ܡܘܕܝ؟ ܩܕ ܡܕܥܪ ܠܗ ܠܐܘܪܚܐ. ܘܒܬ ܡܘܕܝ؟ ܘܒܬ ܡܕܥܢ ܗܡܙܡܢܝ ܥܠܘܟܘܢ. ܕܐܟܝ ܡܕܥ ܠܗ ܐܠܗܐ ܗܡܙܡܢ̈ܐ ܩܐܠܢ؟ ܥܩܠܕܪܘܬܐ. ܥܩܠܕܪܘܬܐ. ܪܒܐ ܨܦܝܝ. ܐܙܠܚ ܩܐ ܚܕ دقيقة ܠ Isaiah 44:3. Isaiah 44:3. ܝܠܗ ܐܫܥܝܐ، ܐܢ ܐܬ ܠܐ ܩܪܝܬ ܡܢܝ ܒܩܪܐ؟ Isaiah 44:3، ܐܚܟܝ ܣܦܘܪ ܟܠܗ ܦܠܛܐ ܠܗ. ܐܫܥܝܐ، 44 ܝܠܗ ܡܝܡ ܘܕܠܬ. 44:3. ܕܠܝܐ ܩܪܝ ܠܗ ܩܐ ܕܝܢ. ܣܒܒ ܒܬ ܫܦܟܢ ܡܝ̈ܐ ܥܠ ܨܝܘܢ ܘܓܪ̈ܝܢܐ ܥܠ ܕܘܟܬܐ ܒܪܘܙܬܐ. ܒܬ ܫܦܟܢ ܪܘܚܝ ܥܠ ܙܪܥܘܟ ܘܒܘܪܟܬܝ ܥܠ ܣܢܣܝܠܘܟ. ܩܐ ܡܢܝ ܝܠܗ ܒܐܡܪܐ ܐܠܗܐ؟ ܩܐ ܝܥܩܘܒ. ܝܥܩܘܒ، Jacob, boy, my servant. ܝܥܩܘܒ ܝܕܥܚ ܡܢܝ ܝܗܘܐ؟ ܚܙܝ ܡܢܝ ܕܐܬ ܦܣܩܬ. ܡܢܝ ܝܠܗ ܝܥܩܘܒ؟ ܠܐ ܒܛܠܢ. ܡܢܝ ܝܠܗ ܝܥܩܘܒ؟ ܒܒܐ ܕܝܘܣܦ ܡܨܪܝܐ؟ ܒܒܐ ܕܝܘܣܦ، ܒܣܡܐ ܓܢܟܝ. ܒܒܐ ܕܝܘܣܦ. ܗܐ. ܐܡܘܪܘܢ ܒܒܐ ܕ12 ܫܒܛ̈ܐ. ܒܒܐ ܕ12 ܫܒܛ̈ܐ. ܒܒܐ ܕ12 ܫܒܛ̈ܐ. Jacob. Jacob، ܝܣܪܝܠ. Jacob ܝܠܗ ܝܣܪܝܠ، ܝܠܗ ܝܣܪܝܠ، ܝܣܪܝܠ. ܒܒܐ ܕ12 ܫܒܛ̈ܐ ܝܐ ܫܡܫܐ؟ ܗܐ. ܝܥܩܘܒ. ܒܢܘܢ̈ܐ ܕܝܬ ܝܘܣܦ ܝܗܘܐ ܓܘ ܡܨܪܝܢ، ܗܐ. ܐܦ ܚܫ ܠܗ ܬܡܐ. ܩܪܝ ܒܬ. ܡܘ ܒܥܝܬ ܗܘܐ؟ ܩܪܝܬ ܗܘܐ ܡܘ ܒܥܝܬ ܗܘܐ ܒܘܩܪܐ؟ ܩܪܝ. They shall spring, no, I'm sorry. For I will pour water on thirsty land and streams on the dry ground. I will pour my spirit upon your servants and my blessings on your offspring. ܪܒܐ ܨܦܝܝ. ܒܣܡܐ ܓܢܟܝ. ܒܐܡܪܐ ܒܣܒܒ ܒܬ ܫܦܟܢ ܡܝ̈ܐ ܥܠ ܨܗܝܐ، ܠܐ؟ ܘܓܪ̈ܝܢܐ ܥܠ ܕܘܟܬܐ ܒܪܘܙܬܐ. ܝܥܢܝ ܡܝ̈ܐ ܒܬ ܗܘܝ ܓܪܝܐ ܕܗܝ ܕܘܟܬܐ ܕܝܠܗ ܒܪܝܙܬܐ. ܘܒܬ ܫܦܟܢ ܪܘܚܝ ܥܠ ܙܪܥܘܟ، ܘܒܘܪܟܬܝ ܥܠ ܣܢܣܝܠܘܟ. ܝܥܢܝ ܐܢ ܕܐܬܝ ܡܢ ܝܠ̈ܐ، ܝܠ̈ܐ ܕܝܠܘܟ، ܟܠܗ ܣܢܣܝܠܘܟ ܒܬ ܝܗܒܢ ܒܘܪܟܬܐ. ܐܠܗܐ ܩܐ ܡܢܝ ܝܠܗ ܒܐܡܪܐ؟ ܩܐ ܝܥܩܘܒ، ܠܐ؟ ܪܒܐ ܨܦܝܝ. ܡܘܕܝ ܦܪܡܝܚ ܒܣ ܕܝܥܩܘܒ؟ ܩܐ ܡܘܕܝ ܝܠܗ ܐܠܗܐ ܟܠܗ ܐܢܐ ܝܗܒܠܗ ܩܐ ܝܥܩܘܒ؟ ܡܘܕܝ ܗܘܐ ܥܒܝܕܐ ܝܥܩܘܒ؟ ܝܥܩܘܒ ܡܘܕܝ ܗܘܐ؟ ܡܢܝ ܗܘܐ ܝܥܩܘܒ؟ ܐܒܬܝ؟ ܩܠܟ ܡܪܡ ܠܗ؟ ܠܐ، ܠܐ، go ahead. He was Yeah, he was the grandson of Abraham. ܠܐ؟ So ܐܝܬ ܗܘܐ ܠܢ Abraham, Isaac, ܚܪܬܐ Jacob. So Jacob ܝܗܘܐ ܒܪܘܢܐ ܕIsaac. Isaac ܝܗܘܐ ܒܪܘܢܐ ܕAbraham. So ܩܐ ܡܕܝ ܐܡܪܚ ܐܠܗܐ ܕܐܒܪܗܡ ܘܐܝܣܚܩ؟ ܩܐ ܡܘ ܐܡܪܚ ܝܣܪܝܠ؟ ܝܠܗ ܝܥܩܘܒ، ܝܠܗ ܫܡܗ ܫܘܚܠܦ ܠܗ because he wrestled with God. So he said, "From now on, I'm gonna call you Israel." It means صارع مع الله. ܝܥܢܝ ܓܕܠ ܠܗ ܥܡ ܐܠܗܐ. ܠܐ؟ ܝܣܪܝܠ، ܠܐ ܥܙܪܐܝܠ، ܝܣܪܝܠ. ܝܣܪܝܠ. ܣܒܒ ܥܙܪܐܝܠ ܚܕ ܡܢܕܝ ܐܚܪܢܐ ܝܠܗ ܘܝܣܪܝܠ ܚܕ ܡܢܕܝ ܐܚܪܢܐ. So، ܒܒܐ ܝܥܩܘܒ ܝܗܘܐ ܐܚܘܢܐ ܕܡܢܝ؟ ܥܝܣܘ. ܬܘܪܘܢܬܘ ܝܗܘܐ ܡܘܕܝ؟ ܓܡܐ. ܚܙܡܢ ܕܘܕ ܦܣܬܣ. So ܬܘܪܘܢܬܘ ܝܗܘܐ ܓܡܐ. ܡܢܝ ܗܘܐ ܠܗ ܩܕܡܝܐ؟ ܝܥܩܘܒ. ܠܐ. ܗܝ ܐܢ ܐܢܐ ܒܘܩܪܝ ܗܘܐ ܡܢܝ ܗܘܐ ܠܗ ܩܕܡܝܐ، ܠܐ ܚܫܐ ܠܗ ܙܒܢܬܐ ܘܙܒܢܬܐ. ܥܝܣܘ ܝܡܗ ܩܡ ܠܗ ܫܩܠ ܠܗ، ܒܒܗ ܡܪܝܥܐ ܗܘܐ، ܩܡ ܫܩܠܐ ܠܗ، ܩܡ ܡܝܬܝܐ ܠܗ، ܒܒܗ ܠܐ ܝܗܘܐ ܚܙܝܐ ܨܦܝܝ، ܩܡ ܡܘܬܒ ܠܗ ܥܠ ܥܪܒܐ ܠܢ. ܝܥܢܝ ܐܢܐ ܬܙܐ ܦܠܛ ܡܓܣ ܝܡܗ ܩܡ ܓܪܘܣܬ. ܐܢܐ ܪܒܐ ܓܠܕܐ ܓܪܘܣ. ܪܒܐ ܨܦܝܝ. Anyway، ܪܒܐ ܒܣܡܐ ܓܢܟ. ܐܝܐ ܚܕܟܐ ܩܡ ܡܡܛܝܐ ܠܗ ܥܕܢܐ ܕܝܗܘܐ ܗܝܟܐ. ܕܝܗܘܐ، yeah. ܪܒܐ ܨܦܝܝ. So، ܐܝܢܐ ܡܥܢܝܐ ܠܐܟܐ ܡܘܕܝ ܝܠܗ؟ ܐܠܗܐ ܗܘܐ ܠܗ ܝܗܒܠܗ ܩܘܠܐ ܩܐ ܒܒܐ ܝܥܩܘܒ، ܘܐܠܗܐ ܠܐ ܕܥܪ ܡܢ ܗܡܙܡܬܗ. ܐܠܗܐ ܐܝܡܢ ܕܝܗܒܠ ܩܘܠܐ ܟܐ ܡܟܡܠ. ܡܘ ܐܡܪܢ ܡܠܟܐ ܫܠܝܡܘܢ ܩܡ ܡܬܝ ܠܗ ܠܟܘܪܣܝܐ ܕܒܒܗ، ܐܝܢܐ ܐܡܝܪܗ ܐܙܠ ܐܘܪܚܝ ܡܐܟ ܕܒܒܘܟ ܚܫ ܠܗ. ܐܝܢܐ ܠܐ ܡܨܝ ܠܗ. ܠܐ ܡܨܝ ܠܗ. ܐܝܢܐ ܡܘ ܐܡܝܪܗ ܩܐ ܠܗ ܐܠܗܐ ܐܝܡܢ ܕܐܬܐ ܠܗ ܠܡܠܟܐ ܫܠܝܡܘܢ؟ ܐܡܝܪܗ ܠܐ ܝܘܢ ܒܫܒܩܘܟ ܠܕܐܘܐ ܟܘܪܣܝ ܣܒܒ ܡܚܘܒܐ ܝܘܢ ܗܘ ܡܢܕܝ ܕܝܘܬ ܥܒܕܐ. ܐܝܢܐ ܕܝܘܢ ܝܗܒܐ ܩܘܠܐ ܩܐ ܒܒܘܟ. So ܚܙܝܡܘܢ ܒܪܢܫܐ ܕܥܪ ܡܢ ܩܘܠܐ. ܐܠܗܐ ܗܝܟ ܠܐ ܕܥܪ ܡܢ ܩܘܠܐ. ܐܝܡܢ ܕܐܠܗܐ ܝܗܒܠ ܩܘܠܐ، ܠܐ ܕܥܪ ܡܢ ܩܘܠܐ. ܗܡ ܐܢ ܐܠܗܐ ܠܐ ܕܥܪ ܡܢ ܩܘܠܐ، ܗܡ ܩܡܘܕܝ ܝܠܗ ܡܩܒܠܐ ܡܢܚܣܬܐ، ܩܕ ܗܝ ܥܕܢܬܐ ܪܘܚܐ ܫܒܚܐ ܓܘܢ، ܘܗܝ ܥܕܢܬܐ ܝܕܥܬܐ ܝܗܒܠ ܠܢ ܟܠܗ ܕܪܘܚܐ ܕܩܘܕܫܐ، ܩܕ ܡܨܚ ܦܪܡܝܚ ܠܗ ܗܡܙܡܢ. See? ܐܚܟܝ ܗܝܟ ܡܢܕܝ ܠܐ ܒܥܝܐ. ܒܣ ܬܐ ܟܣ ܐܠܗܐ، ܘܐܠܗܐ ܒܝܗܒܠ ܠܗ ܐܢܐ ܩܠܐ. So what ܚܛܝܬ، so what ܓܠܝܛܬ، so what؟ ܠܐ ܗܘܝܐ ܚܙܬ ܒܪܚܣܐ. ܚܕܟܡܐ ܐܢܫ̈ܐ، ܐܢܫܐ ܐܢܐ ܗܕܟ ܚܛܝܐ، ܗܪ ܠܐ ܦܚܠ ܠܝ ܐܠܗܐ. ܠܝܬ ܐܘܐ ܡܢܕܝ. ܫܪܛ ܒܬܪ ܩܒܠܬ ܠܗ ܗܡܙܡܢ ܕܐܠܗܐ، ܒܬܪ ܕܐܬܬ ܟܣ ܐܠܗܐ، ܒܬܪ ܕܐܠܗܐ ܫܒܚ ܠܘܟ ܟܠ ܐܢܐ ܡܢܕܝܢ̈ܐ ܝܗܒܠ ܠܘܟ ܩܠܘܟ، ܐܚܪܢܐ ܬܡܐ ܠܐ ܗܘܝܐ ܚܛܝܐ. ܐܝܓܗ ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܕܐܟܝ ܝܠܗ ܩܐ ܒܒܐ ܝܥܩܘܒ ܝܗܒܠܗ ܟܠ ܡܢܕܝ، ܩܡܘ ܐܘܦ ܒܒܐ ܝܥܩܘܒ ܥܒܝܕܐ ܗܘܐ ܡܢܕܝܢ̈ܐ ܓܠܛܐ ܒܬ ܚܪܚ ܠܗ. ܐܝܢܐ ܚܪܬܐ ܕܚܪܬܐ ܕܥܪܗ ܠܐܘܪܚܐ ܕܐܠܗܐ ܘܟܠ ܡܢܕܝ ܩܡ ܥܒܕ ܠܗ ܡܚܕܝܬ ܝܗܘܐ، ܐܠܗܐ ܪܙܝ ܒܝܗ. ܘܗܠܐ ܐܝܡܢ ܒܪܘܢܗ ܝܘܣܦ ܩܡ ܕܪܐ ܠܗ ܓܘ ܒܝܪܐ ܕܡܝ̈ܐ، ܘܐܝܡܢ ܛܠܩ ܠܗ ܘܐܝܡܢ ܕܚܫ ܠܗ، ܒܚܫܒܐ ܝܬܘܢ ܟܪܝܒܐ ܝܗܘܐ ܡܢ ܐܠܗܐ ܒܒܐ ܝܥܩܘܒ؟ ܠܐ، ܠܐ ܝܗܘܐ ܟܪܝܒܐ ܡܢ ܒܒܐ. ܠܐ ܝܗܘܐ ܟܪܝܒܐ. ܩܡܘ؟ ܗܠܐ ܐܝܬ ܗܘܐ ܠܗ ܗܝܒܝ ܚܕ ܝܘܡܐ ܒܬ ܚܙܐ ܠܗ ܒܪܘܢܗ. ܩܡܘ؟ ܣܒܒ ܐܠܗܐ ܫܘܒܚܐ ܗܘܐ ܪܘܚܗ ܓܘ ܒܒܐ ܝܥܩܘܒ. ܒܝܕܥܝܐ ܝܗܘܐ ܐܝܬ ܗܘܐ ܚܕ ܡܢܕܝ ܘܒܬ ܡܟܡܠ ܚܕ ܝܘܡܐ. ܓܪܓ ܟܠ ܚܕ ܡܢܢ ܪܓܫ ܩܕ ܚܕ ܝܘܡܐ ܒܬ ܐܬܐ ܒܬ ܦܪܡܝܚ ܕܘܢܝܐ ܡܘܕܝ ܝܠܗ. ܒܬ ܝܕܥܚ ܡܘܕܝ ܝܠܗ ܫܡܝܐ. ܒܬ ܝܕܥܚ ܐܠܗܐ ܡܘ ܐܝܬ ܠܗ ܩܐܠܢ. ܠܐ ܗܘܝܐ ܣܩܕܚ، ܠܐ ܗܘܝܐ ܟܪܒܚ ܡܢ ܐܠܗܐ، ܠܐ ܗܘܝܐ ܡܚܕܪܚ ܠܗ ܒܠܢ ܡܢ ܐܠܗܐ، ܠܐ ܗܘܝܐ ܚܕ ܡܢܕܝ ܙܥܘܪܐ ܗܘܐ ܩܘܡ ܘܐܡܪܚ ܐܗܐ ܐܠܗܐ ܠܐ ܒܥܝ ܠܝ ܕܘܠܗ ܡܢܫܝܐ ܒܣ. ܐܗܐ، ܩܡܘ ܐܬܐ ܠܗ ܐܝܐ ܩܘܡܬܐ؟ ܣܒܒ ܠܐ ܝܘܢ ܗܘܐ ܐܢܫܐ ܨܦܝܝ. ܠܐ، العكس هو الصحيح. ܣܒܒ ܐܠܗܐ ܝܕܥ ܐܟܡܐ ܒܬ ܩܘܡܬ. ܐܠܗܐ ܝܕܥ ܐܘܐ ܓܘܪܒܐ ܩܡܘ ܝܠܗ ܒܐܬܝܐ ܥܠܘܟ. So ܩܐ ܒܘܬ ܗܕܟ ܟܡܐ ܕܕܒܩܚ ܠܗ ܓܢܢ، ܟܡܐ ܕܩܒܠܚ، ܟܡܐ ܕܐܬܝ ܥܠܢ، ܗܠܐ ܒܘܫ ܕܐܬܝ. ܩܡܘ؟ ܣܒܒ ܗܕܟܐ ܝܠܗ ܗܘ ܒܪܢܫܐ ܕܩܒܠ ܠܗ ܐܠܗܐ، ܩܒܠ ܠܗ ܡܢܚܣܬܐ، ܩܒܠ ܠܗ ܝܕܥܬܐ، ܩܒܠ ܠܗ ܦܪܡܝܬܐ، ܩܒܠ ܠܗ ܗܡܙܡܢ ܕܐܠܗܐ، ܦܪܡܝ ܠܗ ܫܡܝܐ. ܐܝܡܢ ܕܝܕܥܝܬܘܢ ܡܘ ܐܝܬ ܠܘܟܘܢ ܓܘ ܫܡܝܐ، ܡܘܕܝ ܡܟܠܝ ܠܘܟܘܢ ܐܚܪܢܐ ܓܘ ܕܘܢܝܐ؟ ܡܘܕܝ ܝܠܗ ܗܘ ܡܢܕܝ ܕܡܣܩܕ ܠܘܟܘܢ؟ ܗܝܟ ܡܢܕܝ. ܣܒܒ ܡܢ ܐܢܬ ܦܘܪܡܝܐ ܫܡܝܐ، ܦܘܪܡܝܐ ܡܘܕܝ ܐܝܬ ܠܘܟ ܬܡܐ ܥܠܘܠ ܓܘ ܫܡܝܐ، ܡܘ ܐܝܬ ܠܗ ܐܠܗܐ ܩܐܠܘܟ. ܣܒܒ ܡܢ ܐܢ ܐܠܗܐ ܡܚܙܐ ܠܗ ܩܐܠܘܟ، ܡܘ ܒܬ ܥܒܕܬ؟ ܚܙܝܬ ܐܢܫ̈ܐ ܒܟܝܐ ܒܝܚܟܝ ܕܐܟܝ ܩܡܘܕܝ ܒܟܝܐ ܐܚܘܢܝ، ܚܙܝ ܐܠܗܐ ܡܘ ܐܝܬ، ܐܢܬ ܠܐ ܦܪܡܘܝܐ ܡܘ ܐܝܬ ܠܗ ܐܠܗܐ ܩܐܠܘܟ. ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܡܘ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܒܐܡܪܐ ܒܘܫ ܨܦܝܝ ܝܠܗ ܩܐܠܝ ܗܘܢ ܥܡ ܡܪܢ ܝܫܘܥ ܡܫܝܚܐ، ܐܝܢܐ ܩܐܠܘܟܘܢ ܒܘܫ ܨܦܝܝ ܝܠܗ ܩܕ ܦܝܫܢ ܩܕ ܝܗܒܢܘܟܘܢ ܝܘܬܪܢܐ. ܠܐ ܝܠܗ ܗܕܟ؟ ܚܕ ܐܢܐ ܩܪܝ ܠܗ ܩܐܠܢ ܓܘ Philippians، ܓܘ ܦܝܠܝܦܣܝ̈ܐ 1:23. ܦܝܠܝܦܣܝ̈ܐ 1:23 ܒܚܫܒܢ. ܦܝܠܝܦܣܝ̈ܐ 1:23. ܝܠܗ Philippians 1:23 ܡܘܕܝ ܝܠܗ ܒܐܡܪܐ؟ For I am torn between the two desires, the one to depart that I may be with Christ, which is far better. And 24? Nevertheless, for me to remain in flesh is more needful for you. ܪܒܐ ܨܦܝܝ. ܩܪܝ ܩܐܠܢ ܣܘܪܬ ܚܬܝ. ܐܘܦ 24. ܦܝܫܢ ܗܘܐ ܡܘܠܝܨܐ ܡܢ ܬܪܘܝ ܓܒܢ̈ܐ. ܫܗܘܬܢ ܗܘܐ ܕܫܢܘܝܐ ܠܗܘܝܐ ܥܡ ܡܫܝܚܐ. ܠܗܘܝܐ. ܠܗܘܝܐ ܥܡ ܡܫܝܚܐ. ܐܗܐ ܒܘܫ ܪܒܐ ܨܦܝܝ ܝܠܗ. ܐܝܢܐ ܒܘܫ ܐܢܢܩܝܬܐ ܝܠܗ ܐܠܘܟܘܢ ܦܝܫܢ ܒܦܓܪܐ. ܪܒܐ ܨܦܝܝ. So ܡܘ ܝܠܗ ܒܐܡܪܐ؟ ܒܐܡܪܐ ܪܒܢ ܫܗܘܬܐ، ܕܐܟܝ ܐܢܫܐ ܫܗܘܬ، ܡܪܢ ܗܡܢܘܟܘܢ. ܕܐܟܝ ܐܢܫܐ ܫܗܘܬ ܩܕ ܡܐܬ. ܐܝܡܢ ܐܢܫܐ ܫܒܬ ܩܕ ܡܐܬ، ܐܝܡܢ؟ ܐܚܢܢ ܚܕ ܕܢܐ ܐܡܝܪܗ ܐܢܐ ܒܥܝܢ، you know، ܡܝܬ، ܝܐܡܪ ܐܝ ܠܐ ܚܣ ܠܝ. ܝܐܡܪܝ ܚܣ ܠܝ. ܚܕ ܕܢܐ ܒܥܝ ܐܡܪ ܒܥܝܢ ܡܝܬܢ، ܒܥܝܢ ܐܙܠܢ. ܠܐ ܚܣ ܡܢܘܟ، ܠܐ. ܩܡܘ ܚܣ؟ ܐܝܐ ܚܣ ܡܦܠܘܚܐ ܝܠܗ ܪܒܐ ܓܙܠܬܐ. ܐܝܢܐ ܐܢܐ ܠܐ ܦܪܡܘܝܐ، ܝܥܢܝ ܩܡܘܕܝ ܝܠܗ ܒܪܢܫܐ ܗܕܟܐ ܒܙܕܥܝܐ ܡܢ ܡܘܬܐ، ܩܡܘ ܠܐ ܚܫܝܒܐ ܗܕܟܐ ܓܘܪܐ؟ ܦܘܠܘܣ ܫܠܝܚܐ ܗܘܐ ܠܗ ܓܘܘܒܐ ܩܐܠܢ، ܩܡܘܕܝ؟ ܣܒܒ ܚܙܝܐ ܠܗ ܫܡܝܐ، ܠܐ؟ ܚܙܝܐ ܠܗ ܫܡܝܐ ܕܬܪܝ. ܚܙܝܐ ܠܗ. ܡܫܡܥ ܡܢܢ. ܠܐ، ܣܒܒ ܡܪܢ ܩܡܘܕܝ ܐܡܪ ܠܝ ܐܠܗܐ ܫܩܘܠ ܠܝ ܬܢܝ ܠܐ ܬܢܝ ܚܕ. ܠܐ، ܫܩܘܠ ܠܝ ܓܠܛܐ ܝܠܗ. ܫܩܘܠ ܠܝ ܓܠܛܐ ܝܠܗ، ܝܥܢܝ ܠܐ ܒܥܝܢ ܦܠܚܢ ܩܐܠܘܟ. ܝܥܢܝ ܐܢܐ ܫܘܠܝ ܡܘܟܡܠܢ، ܐܢܐ ܒܘܫ ܝܕܥܢ ܡܢܘܟ. ܫܩܘܠ ܠܝ، ܦܪܩ ܠܝ. ܠܐ ܡܨܢ ܐܡܪܢ ܩܐܠܗ ܫܩܘܠ ܠܝ، no. ܟܦܪܐ ܝܠܗ ܒܪܢܫܐ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܘܫ ܨܦܝܝ ܝܠܗ ܐܢܐ ܗܘܢ ܥܡ ܡܪܢ. ܝܥܢܝ ܒܝܕܥܝܐ ܝܠܗ ܒܬ ܗܘܐ ܥܡ ܡܪܢ، ܠܐ؟ ܣܒܒ ܡܚܙܘܝܐ ܝܠܗ ܩܐܠܢ ܗܪ ܓܘ ܟܬܒܐ ܕܝܠܗ ܒܚܙܝܐ ܚܙܘܐ، ܠܐ ܒܬܟܪܘ. ܚܙܘܐ ܕܦܘܠܘܣ ܫܠܝܚܐ ܩܪܝܐ. So ܕܐܟܝ ܝܠܗ ܒܚܙܝܐ ܫܡܝܐ ܕܬܪܝ؟ ܐܝܢܐ ܒܐܡܪܐ ܩܐܠܘܟܘܢ ܒܘܫ ܨܦܝܝ ܝܠܗ ܩܕ ܦܝܫܢ، ܩܕ ܝܗܒܢܘܟܘܢ ܝܘܬܪܢܐ، ܝܘܠܦܢܐ، ܠܐ؟ ܐܝܓܗ ܒܚܙܝܐ ܝܘܚ ܩܕ ܩܡܘܕܝ ܝܠܗ ܗܙܪ ܐܝܡܢ ܡܨܬ ܦܪܡܝܬ ܠܗ ܐܝܐ ܗܡܙܡܬܐ، ܐܝܡܢ ܡܨܬ ܩܒܠܬ ܠܗ ܐܘܐ ܪܘܚܐ، ܐܝܡܢ ܕܗܘܝ ܠܘܟ ܐܘܐ ܪܘܚܐ ܕܐܠܗܐ ܘܐܝܐ ܝܕܥܬܐ، ܐܚܪܢܐ ܠܐ ܒܥܝܬ ܗܝܟ ܡܢܕܝ ܡܢ ܐܪܥܐ. ܐܚܪܢܐ ܒܬ ܗܘܬ ܗܙܪ ܩܕ ܐܙܠ. ܠܝܬ ܠܗ ܛܥܡܐ ܐܚܪܢܐ ܐܪܥܐ ܩܐܠܘܟ. ܐܚܪܢܐ ܡܒܝܢܐ ܡܐܟ ܚܕ ܕܘܟܬܐ ܫܚܬܢܬܐ، ܚܕ ܕܘܟܬܐ ܒܛܝܠܬܐ، ܚܕ ܕܘܟܬܐ ܕܠܝܬ ܠܗ ܫܘܦܐ ܓܘ ܫܡܝܐ، ܠܐ ܡܨܬ ܫܩܠܬ ܠܗ ܟܠܗ ܡܬܬ ܠܗ ܓܘ ܚܕ ܡܢ ܡܢܙܝܠ̈ܐ. ܗܕܟ ܠܝܬ ܠܗ ܛܥܡܐ، ܠܝܬ ܠܗ ܫܘܦܐ، ܠܝܬ ܠܗ ܕܘܟܬܐ. ܟܠܗ ܐܘܐ ܚܪܒܐ ܘܐܝܐ ܩܛܠܐ ܘܐܘܐ ܕܡܐ ܘܐܘܐ ܡܢܕܝ ܕܝܘܬ ܒܚܙܝܐ، ܟܠܗ. ܐܝܢܐ ܙܝܡ ܒܪܢܫܐ ܟܡܐ ܕܝܠܗ ܒܚܙܝܐ، ܐܝܢܐ ܗܪ ܒܥܐ ܩܕ ܦܐܫ ܠܐܪܥܐ. ܗܠ ܚܠܝܨܐ ܠܗ ܓܢܗ ܒܐܪܥܐ، ܠܐ؟ ܩܐ ܒܘܬ ܗܕܟ ܐܡܝܪܢ ܡܪܢ ܐܡܝܪܗ ܛܝܪ̈ܐ ܐܝܬ ܠܗܘܢ ܩܢܬ̈ܐ، ܗܡܙܡ ܠܢ ܒܣܘ. ܘܛܠܐ ܐܝܬ ܠܗܘܢ ܒܙܙ̈ܐ، ܐܝܢܐ ܒܪܘܢܐ ܕܐܢܫܐ ܠܝܬ ܠܗ ܫܘܦܐ ܕܕܡܟ. ܝܥܢܝ ܠܐ ܗܘ، ܠܐ ܝܬܘܢ ܐܬܝܐ ܠܐܟܐ ܩܕ ܕܡܟܝܬܘܢ ܡܢܝܚܝܬܘܢ، ܠܐ ܡܢܝܚܚ. ܟܐ ܦܠܚܐ ܩܐ ܡܪܢ. ܟܡܐ ܕܐܬܝܐ ܦܠܚܚ، ܟܡܐ ܕܡܨܚ ܦܠܚܚ. ܠܐ ܟܠܚ، ܠܐ ܗܘܝܐ ܟܠܚ. ܠܐ ܗܘܝܐ ܫܩܠܚ time out. ܚܕ ܝܘܡܐ ܦܠܛܚ ܡܢ ܐܘܪܚܐ ܕܡܪܢ، ܚܪܬܐ ܡܢܕܪܫ ܕܥܪܚ، ܠܝܬ ܐܘܐ ܡܢܕܝ. ܝܥܢܝ ܟܐ ܗܘܚ ܦܠܚܐ 24 ܣܥܬ̈ܐ ܟܡܐ ܕܡܨܚ، ܟܡܐ ܕܢܦܠܐ ܒܐܝܕܢ، ܦܠܚܚ ܩܐ ܡܪܢ. ܒܘܫ ܨܦܝܝ ܝܠܗ ܡܢ ܦܠܚܚ ܩܐ ܚܕ ܐܚܪܢܐ ܠܕܐܝܐ ܐܪܥܐ، ܝܢ ܦܠܚܚ ܩܐ ܓܢܢ. ܗܝܟ ܡܥܢܝܐ ܠܝܬ ܠܗ ܦܠܚܚ ܩܐ ܓܢܢ. ܪܒܐ ܨܦܝܝ. So ܩܕ ܐܘܐ ܪܘܚܐ ܕܐܠܗܐ ܫܦܚ ܓܘܢ، ܐܡܪܢ ܐܘܐ ܡܢܕܝ ܠܙܡ ܝܠܗ. ܐܙܠܚ، ܛܘܪܚ ܠܗ ܙܟܪܝܐ، ܐܙܠܚ ܠܐܠܦ ܩܘܪ̈ܢܬܝܐ 2. 1 Corinthians 2. ܬܪܝܣܐ ܩܠܚ ܠܐ ܫܡܥ ܠܢ. ܐܠܦ ܩܘܪ̈ܢܬܝܐ 2، 12 ܗܠ 14. 2، 12 ܗܠ 14. ܦܩܕ. We have not received the spirit of the world, but the Spirit who is from God, that we may understand what God has freely given us. This is what we speak, not in the words taught us by human wisdom, but in the words taught us by the Spirit, expressing spiritual truth in spiritual words. Wow. The man without the Spirit does not accept the things that come from the Spirit of God, for they are foolishness to him, and he cannot understand them, because they are spiritually discerned. Wow. ܩܪܝ ܗܘ 15. The spiritual man makes judgments about all things, but he himself is not subject to any man's judgment. Woo! ܕܐܟܝ ܗܘܝܐ؟ ܩܪܝ ܠܗ ܒܣܘܪܝܬ، ܩܪܝ ܠܗ. ܐܚܢܢ ܩܘܒܠ ܠܢ ܪܘܚܐ ܕܐܗܐ ܥܠܡܐ. ܐܚܢܢ ܠܐ ܩܘܒܠ ܠܢ. ܠܐ ܩܘܒܠ ܠܢ، ܦܚܠܬܐ. ܐܠܐ ܪܘܚܐ ܡܢ ܐܠܗܐ ܕܝܕܥܚ ܡܘܗܒܬܐ ܕܐܠܗܐ ܝܗܒܠܗ ܐܠܢ. ܟܡܐ ܟܐ ܗܡܙܡܚ ܠܐ ܠܐ ܒܗܡܙܡܢ̈ܐ. ܠܐ ܒܗܡܙܡܢ ܡܘܠܦܐ ܐܠܢ ܒܝܕ ܚܟܡܬܐ ܕܒܪܢܫܐ، ܐܠܐ ܗܡܙܡܢ ܡܠܘܦܐ ܒܝܕ ܪܘܚܐ. ܗܕܟܐ ܦܫܩܚ ܫܪܪܐ ܪܘܚܢܝܐ ܒܝܕ ܚܒܪ̈ܐ ܪ̈ܘܚܢܝܐ. ܐܢܫܐ ܕܠܐ ܦܪܡܝܬܐ ܪܘܚܢܝܬܐ ܠܐ ܡܨܐ ܩܒܠ ܡܢܕܝܢ̈ܐ ܕܟܐ ܐܬܝ ܡܢ ܪܘܚܐ ܕܐܠܗܐ، ܣܒܒ ܣܟܠܘܬܐ ܝܢܐ ܠܟܣܠܗ، ܘܠܐ ܡܨܐ ܦܪܡܝ ܠܗܘܢ، ܣܒܒ ܒܪܘܚܐ ܟܐ ܦܝܫܝ ܕܝܢܐ. ܐܢܫܐ ܪܘܚܢܝܐ ܟܐ ܕܐܢ ܟܠܗ ܡܢܕܝܢ̈ܐ، ܐܝܢܐ ܒܓܢܗ ܠܐ ܝܠܗ ܬܚܘܬ ܕܝܢܬܐ ܐܘܦ ܚܕܐ. ܕܐܘܦ ܚܕ. ܐܘܦ ܚܕ. ܒܣܡܐ، ܗܠ ܬܡܐ ܒܣ. ܐܝܢܐ ܚܪܬܐ ܒܐܡܪܐ ܝܠܗ ܐܚܢܢ ܐܝܬܠܢ ܪܥܝܢܐ ܕܡܫܝܚܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܠܐ؟ ܡܘܕܝ ܝܘܚ ܦܪܡܘܝܐ ܡܢ ܐܢܐ ܓܪ̈ܓܐ؟ ܚܙܝܡܘܢ ܦܪܩܘܬܐ ܒܝܠ ܚܕ ܐܢܫܐ ܕܗܘܝ ܠܗ ܦܪܡܝܬܐ ܕܪܘܚܐ ܕܐܠܗܐ، ܘܚܙܝܡܘܢ ܦܪܩܘܬܐ ܒܝܠ ܐܢܫܐ ܕܐܝܬ ܠܗ ܦܪܡܝܬܐ ܕܒܪܢܫܐ ܕܥܠܡܐ. ܚܙܝܡܘܢ ܐܝܐ ܝܠܗ wisdom ܘܐܝܐ ܝܠܗ knowledge. ܐܝܐ ܝܠܗ ܚܟܡܬܐ ܕܐܠܗܐ ܘܐܝܐ ܝܠܗ ܦܪܡܝܬܐ ܕܒܪܢܫܐ. ܦܪܩܘܬܐ ܡܘܕܝ ܝܠܗ ܡܚܙܘܝܐ ܩܐܠܢ ܐܠܗܐ؟ ܚܙܝܡܘܢ، ܝܥܢܝ ܐܘܐ ܚܒܪܐ ܕܝܠܗ ܒܐܡܪܐ ܩܐ ܕܝܢ ܠܐܟܐ ܒܨܦܝܘܬܐ ܝܠܗ ܒܐܡܪܐ، ܝܥܢܝ ܠܝܬ ܓܘܗ ܚܕ ܡܢܕܝ ܛܘܫܝܐ. ܒܐܡܪܐ ܐܢܫܐ ܕܠܐ ܦܪܡܝܬܐ ܪܘܚܢܝܬܐ ܠܐ ܡܨܐ ܕܩܒܠ ܡܢܕܝܢ̈ܐ ܕܟܐ ܐܬܝ ܡܢ ܪܘܚܐ ܕܐܠܗܐ. So ܡܘܕܝ ܐܡܪܢ؟ ܐܝܡܢ ܒܬ ܩܒܠܬ ܠܗܘܢ ܡܢܕܝܢ̈ܐ ܐܝܡܢ ܕܐܬܝ ܥܠܘܟ؟ ܩܡܘܕܝ؟ ܣܒܒ ܝܕܥܬ ܐܢܐ ܡܢܕܝܢ̈ܐ ܝܢܐ ܡܢ ܪܘܚܐ ܕܐܠܗܐ. ܐܢܬ ܥܕܢܐ ܗܘܝ ܠܘܟ ܪܘܚܐ ܕܐܠܗܐ، ܟܠ ܡܢܕܝ ܕܚܙܝܬ ܠܗ ܠܐܪܥܐ ܒܬ ܦܪܡܝܬ ܠܗ ܘܡܨܬ ܕܝܢܬ ܕܘܙ. ܩܡܘ ܒܕܝܢܬ ܕܘܙ؟ ܣܒܒ ܐܝܬ ܠܘܟ ܪܘܚܐ ܕܐܠܗܐ. ܩܡܘܕܝ ܕܐܢ ܗܘܐ ܡܠܟܐ ܫܠܝܡܘܢ ܕܘܙ؟ ܣܒܒ ܐܝܬ ܗܘܐ ܠܗ wisdom، ܐܝܬ ܗܘܐ ܠܗ ܚܟܡܬܐ، ܐܝܬ ܗܘܐ ܠܗ ܪܘܚܐ ܕܐܠܗܐ ܕܝܗܘܐ ܝܗܒܐ ܩܐܠܗ. So ܩܐ ܒܘܬ ܗܕܟ ܦܪܩܘܬܐ ܝܠܗ ܪܒܐ ܐܝܡܢ ܕܝܘܬ ܓܘ ܥܠܡܐ ܘܐܝܡܢ ܕܝܘܬ ܥܡ ܐܠܗܐ. ܦܪܩܘܬܐ ܝܠܗ ܪܒܐ ܡܢ ܚܕ ܐܢܫܐ ܕܡܨܐ ܚܙܐ ܠܗ ܐܠܗܐ ܒܬ ܥܝܢܐ ܕܝܘܟ، ܪܒܐ ܙܚܡܬ ܝܠܗ. ܩܐ ܒܘܬ ܗܕܟ ܒܐܡܪܐ ܐܘܢ ܕܝܠܗ ܓܘܘܟܘܢ ܒܘܫ ܓܢܒܪܐ ܝܠܗ ܡܢ ܕܐܘܢ ܕܝܠܗ ܓܘ ܥܠܡܐ. ܡܘܕܝ ܝܠܗ ܓܘܘܟܘܢ؟ ܪܘܚܐ ܕܩܘܕܫܐ، ܠܐ؟ ܐܝܢܐ ܐܢܝ ܐܝܬ ܠܗܘܢ ܪܘܚܐ ܕܒܝܫܐ. So، ܩܐ ܒܘܬ ܗܕܟ، ܕܐܟܝ ܡܨܚ ܐܚܢܢ، ܐܝܡܢ ܕܐܝܬܠܢ ܪܘܚܐ ܕܐܠܗܐ، ܕܐܟܝ ܡܨܚ ܚܒܛܚ ܓܘ ܥܠܡܐ؟ ܕܐܟܝ ܡܨܚ ܝܗܒܚ ܫܩܠܚ ܘܚܝܚ ܡܢ ܥܠܡܐ؟ ܪܒܐ ܝܠܗ ܙܚܡܬ. ܠܐ ܝܠܗ ܣܢܝ. It's very hard. ܙܐ؟ ܐܝܐ ܒܥܝ ܡܦܪܡ ܠܗ ܩܐܠܝ. ܠܐ ܡܨܬ ܡܬܒܬ ܛܒܬܐ ܘܒܝܫܬܐ ܠܚܡܝܣ. ܠܐ ܝܬܒܝ ܡܘܬܐ، ܠܐ، ܪܒܐ ܙܚܡܬ ܝܠܗ. ܐܢܬ ܗܡܙܘܡܐ ܝܘܬ ܡܢ ܪܘܚܐ ܕܐܠܗܐ، ܐܢܬ ܗܡܙܘܡܐ ܝܘܬ ܡܢ ܦܪܡܝܬܐ ܕܐܠܗܐ، ܡܢ ܥܩܠܕܪܘܬܐ ܕܐܠܗܐ، ܘܗܘ ܗܡܙܘܡܐ ܝܠܗ ܡܢ ܦܪܡܝܬܐ ܕܒܪܢܫܐ. ܘܦܪܡܝܬܐ ܕܒܪܢܫܐ ܟܠܗ ܟܐ ܦܠܛܐ ܒܨܘܪܘܬܐ ܓܘܗ. ܐܝܢܐ ܟܣ ܐܠܗܐ ܟܠܗ ܝܠܗ ܟܡܝܠܘܬܐ ܒܟܡܝܠܘܬܐ. ܠܐ ܡܨܬ ܡܫܟܚܬ ܚܕ ܡܢܕܝ ܓܘ ܟܬܒܐ ܩܕܝܫܐ ܕܡܨܬ ܡܬܒܬ ܨܒܥܘܟ ܥܠܗ ܐܡܪܬ ܐܘܐ ܓܠܛܐ ܝܠܗ، ܝܢ ܐܘܐ ܒܪܢܫܐ ܝܠܗ ܟܬܝܒܐ. ܣܒܒ ܡܢܕܝ ܕܒܪܢܫܐ ܟܬܒ ܠܗ ܝܢ ܒܢܝ ܠܗ، ܝܠܗ ܒܨܘܪܐ. ܡܘܕܝ ܝܠܗ ܒܐܡܪܐ ܓܘ ܡܙܡܘܪܐ 127؟ ܚܕ ܐܢܐ ܩܪܝ ܠܗ ܩܐܠܢ. Psalms 127، ܗܘ ܓܪܓܐ ܩܕܡܝܐ. Psalms 127 is my favorite. 127, verse 1. ܨܠܝܒܐ ܐܝܬ ܗܘܐ ܠܘܟ ܒܘܩܪܐ ܐܚܘܢܝ؟ ܚܫ ܠܗ؟ راح. أصبح في خبر كان. ܠܐ، ܡܨ ܒܩܪܬ ܗܪ ܓܘ ܕܐܟܐ ܐܙܚ. 127 verse 1, and you read it. Except the Lord built the house, they labor in vain who built it. What was the very first word in yours? Except. Okay. Except the Lord Unless, yeah. built the house. It means unless, unless. The meaning of that exception, it means unless, yeah. They labor in vain who built it. Watchmen stay awake in vain. ܠܐ. ܠܐ ܝܢܐ ܟܬܝܒܐ ܟܠܗ ܟܣܠܘܟ ܨܦܝܝ، ܩܡܘ؟ You know what? I think I missed one. Yeah, you did. Read it again. Except the Lord built the house, they labor in vain who built it. Except the Lord keep the city, the watchmen stay awake in vain. ܪܒܐ ܨܦܝܝ. ܩܪܝ ܠܗ ܒܣܘܪܝܬ ܩܐܠܢ، please. ܐܢ ܡܪܝܐ ܠܐ ܒܢܐ ܒܝܬܐ، ܗܒܣ ܟܐ ܐܟܠܝ ܓܦܐ ܒܢܝܢ̈ܐ ܒܝܗ. ܐܢ ܡܪܝܐ ܠܐ ܢܛܪ ܡܕܝܢܬܐ، ܗܒܣ ܟܐ ܥܒܕ ܫܗܪܬܐ ܢܛܘܪܐ. ܠܐ ܝܠܗ. ܐܢ ܐܠܗܐ ܠܐ ܒܢܝ ܠܗ ܒܝܬܐ، ܒܢܝܐ ܐܢ ܐܟܠ ܓܦܐ، ܒܬ ܬܠܚ ܗܘ ܒܝܬܐ. ܠܐ ܐܡܪܬ ܗܝ ܒܪܘܢܝ ܙܐ ܟܡܐ ܪܡܐ، ܙܐ ܟܡܐ ܩܡ ܓܪܘܣܢ ܠܗ، ܩܡ ܡܐܟܠܢ ܠܗ، ܩܡ ܡܫܬܝܢ ܠܗ، ܩܡ ܠܒܠܢ ܠܗ health club. ܙܐ ܟܡܐ ܝܠܗ ܗܘܝܐ ܓܢܒܪܐ. ܗܒܣ ܝܠܗ ܟܣ ܐܠܗܐ. ܣܒܒ ܠܐ ܝܠܗ ܐܠܗܐ ܒܢܝܐ. ܘܐܢ ܒܥܝܬ ܢܛܪܬ ܠܗ ܒܝܬܘܟ، ܒܥܝܬ ܢܛܪܬ ܠܗ ܓܢܘܟ، ܗܒܣ ܝܠܗ ܐܢ ܠܐ ܐܠܗܐ ܢܛܪܘܟ. ܒܬ ܟܠ ܡܢܕܝ، ܒܬ ܡܘܕܝ ܢܛܪ ܠܗ ܐܢܫܐ ܓܢܗ؟ ܐܢ ܢܛܪ ܠܗ ܓܢܗ ܒܬ ܡܘܕܝ؟ ܐܝܢ ܡܢ ܐܠܗܐ، ܐܝܢܐ ܒܪܢܫܐ ܥܕܝ ܒܬ ܡܘܕܝ ܢܛܪ ܠܗ ܓܢܗ، ܙܕܥ ܠܓܢܗ؟ ܙܒܢ ܩܘܪܡܐ، ܡܬܝ ܠܗ alarm ܓܘ ܒܝܬܗ، ܐܬܢܒܝ ܠܗ ܕܥܒܕ ܠܗ ܟܠܗ bulletproof. ܠܐ؟ So ܡܘܕܝ ܝܠܗ؟ ܐܘ ܒܣ ܕܐܘ ܒܝܬܐ ܝܠܗ ܗܡܙܘܡܐ، ܫܪܒܝܬܘܢ. ܘܒܣ ܕܐܝܐ ܡܕܝܢܬܐ ܝܠܗ ܗܡܙܘܡܐ. ܐܘܐ ܝܠܗ ܒܝܬܢ ܘܐܘܐ ܝܠܗ ܡܕܝܢܬܢ. So ܩܐ ܒܘܬ ܗܕܟ، ܓܪܘܣܬ ܠܗ ܒܪܘܢܘܟ، ܓܪܘܣܬ ܠܗ ܝܠܘܟ. ܐܝܢܐ ܐܢ ܠܝܬ ܝܗܒܐ ܚܘܒܐ ܕܐܠܗܐ ܩܐܠܗ، ܟܠܗ ܗܒܣ ܝܠܗ. So what ܩܡ ܡܐܟܠܬ ܠܗ، ܩܡ ܡܫܬܝܬ ܠܗ؟ So what ܗܘܐ ܠܗ ܓܘܪܐ؟ ܐܘܦ ܐܢ ܐܠܗܐ ܝܠܗ ܝܗܒܐ ܐܟܠܬܐ، ܠܐ؟ ܩܐ ܒܘܬ ܗܕܟ ܒܐܡܪܐ ܝܠܗ ܓܘ 1 Timothy 4:8. ܬܪܝܣܐ، ܩܪܝ ܠܗ ܩܐܠܢ 1 Timothy 4:8. 1 Timothy 4:8، ܚܠܨ ܒܕܐܝܐ ܚܕܟܐ ܙܐ ܒܘܫ ܙܘܕܐ. 1 Timothy 4:8. 1 Timothy 4:8. For physical training is for some value, but godliness has value of all things, holding promise for both the present life and the life to come. ܘܩܐ ܚܝ̈ܐ ܕܐܬܝ. ܠܐ ܒܣ ܩܐ ܕܐܢܝ ܚܝ̈ܐ. ܒܐܡܪܐ ܡܩܘܝܬܐ ܕܦܓܪܐ، ܡܩܘܝܬܐ ܕܦܓܪܐ، ܐܝܬ ܠܗ ܝܘܬܪܢܐ ܩܐ ܚܕ ܙܒܢܐ. ܙܒܢܐ ܝܥܢܝ ܡܘ؟ ܝܥܢܝ time limited. ܝܥܢܝ time ܦܪܩܐ. ܟܣ ܐܠܗܐ ܠܝܬ time. ܙܐ ܡܘ ܟܣ ܐܠܗܐ ܠܝܬܢ time. ܟܣ ܒܪܢܫܐ ܐܝܬ time. So ܐܢ ܡܩܘܝܬ ܠܗ ܦܓܪܘܟ، ܐܢ ܐܙܠܬ ܡܪܡܬ ܦܪܙܠܐ، ܐܢ ܐܙܠܬ ܫܩܠܬ ܕܪܡܢܢ̈ܐ، ܐܢ ܐܙܠܬ ܥܒܕܬ ܟܠ ܡܢܕܝ ܕܒܥܝܬ ܩܐ ܦܓܪܘܟ، ܐܝܬ ܠܗ ܩܐ ܚܕ ܡܬܚܐ، ܩܐ ܚܕ ܙܒܢܐ ܦܪܩܐ ܥܕܢܐ. ܗܝ ܥܕܢܐ ܒܬ ܐܙܠܐ. ܐܝܢܐ ܙܕܘܥܬܐ ܕܐܠܗܐ، ܙܐ ܡܘ؟ ܙܕܘܥܬܐ ܕܐܠܗܐ، ܗܡܙܡܢ ܕܐܠܗܐ، ܪܘܚܐ ܕܐܠܗܐ ܐܝܡܢ ܕܗܘܐ ܓܘܢ، ܗܝ ܥܕܢܬܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܝܬ ܠܗ ܡܘܕܝ؟ ܐܝܬ ܠܗ ܦܝܕܐ ܩܡܘ؟ ܩܐ ܕܐܢܐ ܚܝ̈ܐ ܘܩܐ ܚܝ̈ܐ ܕܐܬܝ. ܗܘ، so ܡܘܕܝ ܕܒܢܝܐ ܠܐܟܐ ܒܘܬ ܪܘܚܐ ܕܐܠܗܐ، ܐܝܬ ܠܗ ܦܘܪܥܢܐ ܩܐ ܕܐܢ ܚܝ̈ܐ ܐܚܪ̈ܢܐ. ܠܐ ܒܣ ܩܐ ܠܐܟܐ. ܙܐ؟ ܠܐܟܐ ܡܘ ܒܬ ܥܒܕ؟ ܒܐܡܪܐ ܝܠܗ، ܡܘ ܐܡܝܪܗ ܦܘܠܘܣ ܫܠܝܚܐ؟ ܐܡܝܪܗ ܐܢ ܐܚܢܢ ܐܝܬ ܠܢ ܪܥܝܢܐ ܕܡܫܝܚܐ، ܠܐ؟ ܩܡܘܕܝ؟ ܣܒܒ ܐܢܬ ܠܐܪܥܐ ܕܠܐܟܐ، ܠܐ؟ ܐܝܢܐ ܨܠܡܢ ܐܝܬ ܠܘܟ ܪܥܝܢܐ ܕܡܫܝܚܐ. ܩܡܘ؟ ܣܒܒ you know what's waiting for you up there. ܒܝܕܥܝܐ ܝܘܬ what's next. So ܩܐ ܒܘܬ ܗܕܟ ܒܪܢܫܐ ܕܐܪܥܐ ܕܝܠܗ ܡܢ ܥܠܡܐ، ܠܐ ܡܨܐ، ܡܘܕܝ؟ ܦܪܡܝ ܠܗ ܗܘ ܡܢܕܝ ܕܐܢܬ ܦܪܡܝ. ܩܐ ܒܘܬ ܗܕܟ ܙܐ ܡܘܢ ܐܝܐ ܚܠܨܝܬܘܢ ܚܪܬܐ ܩܐ ܕܝܘܟܘܢ. ܗܡܙܡ ܗܘܐ ܠܢ ܙܐ ܒܣ ܗܘ ܐܝܡܢ ܕܒܩܪܐ ܠܘܟ. ܐܢ ܐܙܠܚ ܐܠ، ܡܘܕܝ ܝܗܘܐ ܫܡܗ؟ 1 John 4:4، ܠܐ؟ ܠܐ، ܝܗܘܐ، ܚܣܬܝ، ܝܗܘܐ James 4:4. James 4:4. ܡܘܕܝ ܝܠܗ ܒܐܡܪܐ ܓܘ James 4:4؟ ܡܘܕܝ ܝܠܗ ܒܐܡܪܐ ܝܥܩܘܒ 4:4 ܕܠܝܐ؟ ܝܥܩܘܒ 4:4 ܡܘܕܝ ܝܠܗ ܒܐܡܪܐ؟ ܝܐ ܙܢܝ̈ܐ، ܠܐ ܝܬܘܢ ܒܝܕܥܝܐ ܐܢ ܥܒܕܝܬܘܢ ܪܚܡܘܬܐ ܥܡ ܐܗܐ ܥܠܡܐ، ܒܥܒܕܐ ܝܬܘܢ ܕܫܡܢܝܘܬܐ ܥܡ ܐܠܗܐ؟ ܟܠ ܡܢ ܓܒܐ ܪܚܡܘܬܐ ܕܐܗܐ ܥܠܡܐ، ܕܫܡܢ ܕܐܠܗܐ ܝܠܗ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܐ ܚܛܝ̈ܐ، ܩܡܘ ܠܐ ܝܬܘܢ ܒܝܕܥܝܐ ܐܢ ܥܒܕܝܬܘܢ ܪܚܡܘܬܐ ܡܢ ܕܐܘܐ ܥܠܡܐ، ܝܥܢܝ ܐܢ ܥܒܕܬ ܚܒܪܘܬܐ ܡܢ ܕܐܘܐ ܥܠܡܐ، ܟܕ ܐܢܬ ܐܝܬ ܠܘܟ ܪܘܚܐ ܕܐܠܗܐ. ܐܢ ܥܒܕܬ ܐܢܬ ܪܚܡܘܬܐ ܥܡ ܕܐܗܐ ܥܠܡܐ، ܚܒܪܘܬܐ ܡܢ ܕܐܗܐ ܥܠܡܐ، ܐܢ ܗܘܬ ܦܫܘܥܐ، ܐܢ ܐܬܘܬ ܓܘܗ as a simple man، ܘܗܘܬ ܚܒܪܐ ܡܢܗ، ܘܥܒܕܬ ܕܫܡܢܝܘܬܐ ܥܡ ܐܠܗܐ. Yep, yep. So ܠܐ ܗܘܝܐ. You can. You can. ܒܐܡܪܐ ܥܒܕܬ ܕܫܡܢܝܘܬܐ ܥܡ ܐܠܗܐ. ܩܡܘ؟ ܣܒܒ ܐܝܬ ܠܘܟ ܚܒܪܘܬܐ ܡܢ ܕܐܘܐ ܥܠܡܐ ܕܠܝܬ ܠܗ ܐܘܐ ܪܘܚܐ، ܕܠܝܬ ܠܗ ܐܝܐ ܦܪܡܝܬܐ. ܐܘܐ ܠܐ ܝܠܗ ܒܩܒܠܐ ܡܢܚܣܬܐ ܕܐܠܗܐ. ܐܝܢܐ ܐܢܬ ܒܩܒܠܐ ܝܘܬ ܡܢܚܣܬܐ ܕܐܠܗܐ، ܒܩܒܠܐ ܝܘܬ ܗܘ ܪܘܚܐ، ܒܩܒܠܐ ܝܘܬ ܗܡܙܡܢ ܕܐܠܗܐ. ܚܕ ܐܢܫܐ ܕܠܐ ܝܠܗ ܒܩܒܠܐ ܗܡܙܡܢ ܕܐܠܗܐ، ܠܐ ܬܘܩܘ ܡܢܗ ܐܡܪ ܩܐܠܗ ܗܐ ܕܘܙ ܝܘܬ. ܠܐ، ܠܐ ܐܡܪܢ ܕܘܙ ܝܘܬ، ܐܡܪ ܩܐܠܗ ܓܠܛܐ. ܣܒܒ ܒܐܡܪܐ ܐܢܬ ܡܨܬ ܥܒܕܬ ܠܗ judgment، ܐܝܢܐ ܐܘ ܠܐ ܡܨܐ ܥܒܕ ܠܘܟ judgment. ܚܙܝ؟ ܩܡܘ؟ ܣܒܒ ܐܢܬ ܐܝܬ ܠܘܟ ܥܩܠܕܪܘܬܐ ܕܕܝܘܢ، ܐܘ ܠܝܬ ܠܗ ܥܩܠܕܪܘܬܐ ܕܕܝܘܢ. ܐܘ ܥܩܠܕܪܘܬܐ ܝܠܗ ܕܒܪܢܫܐ. ܐܘ ܟܠ ܡܢܕܝ ܝܠܗ ܝܘܠܦܢܐ ܕܒܪܢܫܐ. ܠܐ ܝܠܗ ܚܕ ܡܢܕܝ ܡܢ ܐܠܗܐ ܐܬܝܐ ܩܐܠܗ. So ܐܘ ܠܝܬ ܠܗ ܗܘ ܡܢܕܝ ܕܐܝܬ ܠܘܟ. ܩܐ ܒܘܬ ܗܕܟ ܐܠܗܐ ܒܟܪܒܐ ܝܠܗ ܐܝܡܢ ܕܐܝܬ ܪܒܐ ܥܒܕܐ ܚܒܪܘܬܐ ܡܢܗ. ܗܡܫܐ ܓܡܥܬ ܡܪܙܢܢܘܟ ܐܢܫ̈ܐ ܕܝܢܐ ܓܘ ܟܬܒܐ ܩܕܝܫܐ، ܕܝܢܐ ܓܘ ܚܘܒܐ ܕܐܠܗܐ، ܓܘ ܝܕܥܬܐ ܕܐܠܗܐ، ܗܝ ܥܕܢܬܐ ܚܙܬ ܐܠܗܐ ܕܐܟܝ ܒܗܪܢܐ ܚܝܘܬܘܟ. ܘܒܬ ܡܕܥ ܠܘܟ ܟܠ ܡܢܕܝ ܡܐܟ ܕܝܠܗ. ܚܙܝ؟ ܡܚܙܐ ܠܗ ܩܐܠܘܟ ܐܘܪܚܐ، ܡܚܙܐ ܠܗ ܚܒܪܘܟ ܡܢ ܕܫܡܢܘܟ. ܡܕܥ ܠܘܟ ܡܢܝ ܝܠܗ ܕܘܙ، ܡܢܝ ܝܠܗ ܓܠܛܐ. ܡܕܥ ܠܗ ܩܐܠܘܟ ܫܪܪܐ، ܠܐ ܫܒܩ. ܗܝܟ ܠܐ ܫܒܩ ܠܢ ܐܠܗܐ. ܪܒܐ ܨܦܝܝ. ܛܘܪܚ ܠܗ ܙܟܪܝܐ، ܐܝܢܐ ܐܢ ܒܥܝܬܘܢ ܟܠ ܚܕ ܩܐ ܓܢܗ Zechariah 12:10 ܐܢ ܕܝܢܐ ܒܟܬܒܐ، ܩܕ ܟܬܒܝܬܘܢ ܟܣܠܘܟܘܢ Zechariah 12:10. ܐܝܢܐ ܐܚܢܢ ܒܬ ܐܙܠܚ ܠProverbs 1:24.